በስመ አብ ወወልድ ወመንፈስ ቅዱስ አሐዱ አምላክ። በቅድስት ሥላሴ እንዘ አምን ወእትማኅፀን ክህደከ ሰይጣን በቅድመ ዛቲ እምየ ቅድስት ቤተ ክርስቲያን እንተ ትትሰመይ ማርያም ጽዮን ለዓለም ወለዓለመ ዓለም። ነአኵተከ እግዚኦ ንሴብሐከ ንባርከከ እግዚኦ ንትአመነከ ንስእለከ እግዚኦ ናስተበቍዐከ ንገንነከ እግዚኦ ንትቀነይ ለስምከ ቅዱስ። እሰግድ ለከ ዘለከ ይሰገድ ኵሉ ብርክ ወለከ ይትቀነይ ኵሉ ልሳን። አንተ ውእቱ አምላከ አማልክት ወእግዚአ አጋእዝት ወንጉሠ ነገሥት አምላክ አንተ ለኵሉ ዘሥጋ ወለኵላ ዘነፍስ። ንጼውዐከ ንሕነ በከመ መሀረነ ቅዱስ ወልድከ እንዘ ይብል አንትሙሰ ሶበ ትጼልዩ ከመዝ በሉ። ቅዱስ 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 እግዚአብሔር አምላክነ ዝነበርካ ዘለኻ ንኵሉ ኣኅሊፍካ ድማ ንዘለዓለመ ዓለም እትነብር። ካብ ምሥራቅ ክሳብ ምዕራብ ካብ ሰሜን ክሳብ ደቡብ ስምካ ንዘለዓለመ ዓለም እተመስገነ ይኹን። ስለ ኣምላኽነትካ ስለ ፈጣሪነትካ ቅዱስ እግዚአብሔር ኣምላኽና ነኽብረካ፣ ነመስግነካ፣ ነገልግለካ፣ ንግዝኣካ፣ ፍግም ኢልና ድማ ንሰግደልካ። ሰዓት ለይቲ ዝባረኽካልና፣ ኣብዛ ግዜ ወጋሕታ ድማ እግዚኣብሔር ኣምላኽና ኣብ ቤትካ ክንርከብ ስለ ዘፍቀድካልና ነመስግነካ። ጸሎትና፣ ለመናና፣ ዕጣንና፣ መስዋዕትና ኵሉ ድማ ተቐበለልና። ተቐቢልካ ድማ መዓት ዘቑርር ምሕረት ዘውርድ መወዳእታ ኵልና ዘጸብቕ ግበረልና። ኣብ ዓለም ሰላም፣ ኣብ መንጎ ደቂ ሰባት ፍቕሪ ኣንግሠልና። ኣብ ሓዘን ዘለዉ ኣጸናንዓልና፣ ተጨኒቖም ዘለዉ ርህወሎም፣ ጠምዮም ጸሚኦም ዘለዉ ንስዓዮም፣ ብሥጋ ብነፍሲ ዝተኣስሩ ፍትሓዮም፣ ኣብ ሕማም ዘለዉ ድማ ፈውሶም፣ ዝወፈሩ ደሓን የእትወልና፣ ዝገሹ ድማ ደሓን ምለሰልና። ኵሎም ዝወለድናዮም ባሪኽካ ቀዲስካ ናትካ ጌርካ ኣዕብየልና። ነፍሳተ አግብርቲከ ወአእማቲከ በኵረ ጽዮን ናትናኤል ተስፋ ዮሐንስ፣ ነፍሲ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና። ብናይ ኣዴና ቅድስት ድንግል ማርያም ኣማላድነት፣ ናይ መላእክት ተራዳእነት፣ ናይ ነቢያትን ሐዋርያትን ጻድቃንን ሰማዕታትን ጸሎት ኣይትፈለየና። ካብ ቅዱስ ጊዮርጊስ ሰማዕት በረኸት ረድኤት ክፈለና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ። ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ይፍታሕ ወይስረይ እግዚእነ አምላክነ መድኃኒነ ኢየሱስ ክርስቶስ ሊቀ ካህናት ሰራዬ ኃጢአት ደምሳሴ አበሳ ወልዱ ለብሩክ ከሣቴ ብርሃን። አንትሙ አበው ካህናት ወአበው ዲያቆናት ኅቡራን አዕሩክ ወሕፃናት በበስምክሙ ኩኑ ፍቱሓነ ወንጹሓነ ረሲዓነ ውስተ ኵሉ ሰማያት። እግዚኦ መሐረነ ክርስቶስ ንበል 12። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። ከምኡውን በእንተ እግዝእትነ ማርያም መሐረነ ክርስቶስ ንበል 12። በእንተ እግዝእትነ ማርያም ክርስቶስ፣ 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 በእንተ እግዝእትነ ማርያም መሐረነ ክርስቶስ። ሰላም ለማርያም ዐጽፈ ወልድ ዋሕድ ወመጽርሐ ሕያው ዘነድ ድንግልናሃ ይደሉ ሰጊድ ለማርያም ዘኢይሰግድ መቅሠፍተ መብረቅ በሊ በርእሱ ለይረድ። ተፈሥሒ ማርያም ለአዳም ፋሲካሁ ወማዕዶታ ለሔዋን እንተ ኢተዐጽመ ገቦሁ። እስመ ግዕዛኖሙ ኮነ ለወልድኪ በትንሣኤሁ። በወርኃ ዕረፍትኪ እግዝእትየ ዘይትረከብ ከማሁ። መኑ ዘይቴክዝ ወመኑ ዘይላሁ። ተፈሥሒ ማርያም ወለተ አሮን ወሙሴ ዘትሴአኒ አብያዘ ወትሴአኒ ብናሴ። ኃይለ ተአምርኪ ዝንቱ ሶበ ናጨርሕ ውዳሴ ኅትም ፍጽመ ዚአነ በማኅተመ ቅድስት ሥላሴ። አርእስተ አቃርብት ንኪድ ወንቀጥቅጥ ከይሴ። ያስተፌሥሐኒ ጥቀ ዜና ተአምርኪ ለእለ አሐዱ። አይሁድሰ ሶበ መንክራትኪ ክሕዱ ሕያዋኒሆሙ ሲኦለ ወረዱ። ናአኵተኪ ማርያም ወንሴብሐኪ ወትረ ሠርከ ወነግሀ ኵለ አሚረ። ተአምርኪ ዝንቱ ሶበ ንሬኢ ኅቡረ ለልበ ጠቢባን መላእክት ዘያረስዩ ምክረ ወለሕፃናት ይክሥቱ ስውረ። አኵተኪ። አኵተኪ ማርያም ወሃቢተ ጸጋ በከንቱ እስመ አልዐልክኒ ሊተ እመሬተ ምድር ዘታሕቱ። አንሰ ተነዳይሰ ወአልደምክኒ ጊዜ ድቀቱ እወ እወ ለልብኪ እስመ ከማሁ ሥምረቱ ወለዝኒ ፈቀድኪ ታሠንዪ ሎቱ። ጽብሒ ማርያም እለ ይጸብኡኒ በተኃይሎ ወግፍዒ ካዕበ እለ ይገፍዑኒ ኵሎ። ተአምረኪ ታርኢ ወለወልድኪ በቀሎ ይብል አብ ዲያቆን እግዚአብሔር የሃሉ ሶበ ላዕሌሁ ፍጡነ ኢያርአየ ኃይሎ። ንዒ ማርያም ምስለ ወልድኪ መዋኢ ከመ ታውድቂ ፍጡነ ርእሰ ፀር ወጸላኢ። መፍትሒት አንቲ ማእከለ ግፉዕ ወገፋዒ ብፁዕ ብእሲ ድቀተ ፀሩ ዘይሬኢ ወብፁዕ ካዕበ ፍታሕኪ ሰማዒ። እስከ ማእዜኑ ይሄሉ ማእከለ ብካይ ወእንባዕ እግዚኦ ናዛዚ እንተ ወለድኪ ናዛዚ ኦ ንግሥት በቋዒት ብቍዕኒ ይእዜ። ሙሴ ነቢይ አመ ዘቢሁ ቍስሉ ተአምረ ገብረ ለአውሬ ምድር ምስሉ። እምዝኒ የዐቢ ኃይለ ተአምርኪ ንግሥተ ኵሉ ወሀብተ ተክለ ለዋሒድኪ መስቀሉ ሰራዊተ ደዌ ወሞት ቀሪበ ኢይክሉ። ፈሪሆተኪ ማርያም ቀዳሜ ኵሉ ታውቆ ወአፍቅሮትኪ ካዕበ መሠረተ ጥበብ አጠይቆ በቃለ መዝሙር ወመሰንቆ ውስተ ተአምርኪ ዝትየ ለዘአብአ ናፍቆ አፍተዎ መዊተ ወሲኦል አጽሐቆ። እንተ ርከቡ ካህናተ ሐሊባ ወሐላ መንክራተ አብናክ ዘርእዩ ምስለ ኪንዮን ሰገ። ካህናተ ቤትኪሰ ማርያም ርግበ ገሊላ እንዘ ይትአመኑ ለተአምርኪ ኃይላ ያፈልሱ ደብረ ወይመልሑ ሰግላ። ይትየክዝ አብድ ሶበ ልበ ጥበብ ውሒዶ በኢያእምሮቱ አብዝኀ ሕማመ ዘይፈደፍዶ ለፍቅርኪ ዘይጸመዶ በቅድመ ሥዕልኪ ዝትየ ለለ ጊዜ ያነሥእ ተስፋሁ ይረክብ ወይፈጽም መፍቅዶ። ዕቀብኒ በተአምርኪ ወአድኅንኒ እምማቴ ከመ አድኀኖ ወልድኪ ለዮናስ ወልደ መዋዕለ ዕረፍት አንቲ ማርያም ጴንጤቆስጤ እምኃይለ ድካም ያጸንዕ መዋቲ ኅብስተ ስብሐትኪ ወፍቅርኪ ስቴ። ሴስይኒ ማርያም ነጽፈ ማዕድኪ ሐሳብ ኅብስተ አእምሮ ሠናይ ወነይ ጥዑም። እመኒ ፈድፈደ ኃጢአትየ እምሕት ተዘከሪ እግዝእትየ በርኅራኄኪ ዕፁብ ከመ አስተይኪዮ ማየ ለጽሙእ ከል። አፍጣኒተ ረድኤት ማርያም በጊዜ ምንዳቤ ወአጽባእ ለዓይን እምቀራንባ ውእቱ ረድኤተ ያዕቆብ በቤተ ላባ በኵሉ ሕሊናሃ ወበኵሉ አልባባ ዘኢታፈቅረኪ ትሴሮ እምሕዝባ። ኦ ፍጡነ ረድኤት ለጽኑዕ ወለድኩም ወለነፍሰ ኵሉ። ጊዮርጊስ የዋህ እንበለ መስፈርት ወከመ እግዝእትከ ቡርክት ማርያም እስመ ርኅሩኀ ልብ አንተ እምበቀል ወቂም። ኦ ፍጡነ ረድኤት በብዙኅ ጾታ ከመ እግዝእትከ ርግበ ኤፍራታ በሰማይ በላዕሉ ወምድር በታሕታ አምሕለከ ጊዮርጊስ በስመ እምከ ቴዎብስታ ሞገሰ ስም ተሀበኒ ከመ ስምከ መንታ። ፍጡነ ረድኤት እምሩጸተ ነፋስ ወዐውሎ ለዘይጸውዐ ጊዮርጊስ ቅረብ ለምሕረት ወለተሣህሎ ተወከፍ ወትረ ጸሎተነ ወቃለ ጽራኅነ ኵሎ። እስመ ልበ አምላክ ርኅሩኅ በኀቤከ ሀሎ። በሰላመ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ምልእተ ጸጋ እግዚአብሔር ምስሌኪ። ወካዕበ ናስተበቍዕ ለአምላከ ምሕረት ዘረዳእኮ ለአብርሃም አመ ይቀትሎሙ ለነገሥት ዘአድኀንኮ ለይስሐቅ እምነ መጥባሕት ዘመራሕኮ ለያዕቆብ በውስተ መንገድ ወአስተርአይኮ በራእየ ሌሊት በኀበ አቆሞን ለሐወል ዘአዕበይኮ ለዮሴፍ በብሔረ ባዕድ እግዚአብሔር አምላክነ። ሰማያት ትነብር አቡነ፣ ስምከ ይትቀደስ፣ መንግሥትከ ትምጻእ፣ ፈቃድከ በከመ በሰማይ ከማሁ ድማ በምድር ይኩን። ናይ ዕለት እንጀራነ ሎሚ ሀበነ፣ ንሕናን ዝበደሉና በደሎም ከም ዝኃደግናሎም፣ በደልናን አበሳናን ኅድገልና፣ ካብ ክፉእ ኣድኅነና እምበር ኣብ ፈተና ኣይተእትወና፣ መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልአክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ኃጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ጐይታናን ኣምላኽና፣ ኦ ጐይታና መድሓኒና፣ እንሆ ኣብ መርከብ መራሒ ኴንካ ዘሳገርካዮ ንዳንኤል ካብ ኣፍ ኣናብስ፣ ንሶስና ካብ ድሪ በናት፣ ንሙሴ ምስ ዓቢይ ረድኤት ዝለኣኽካዮ፣ ንህዝብኻ ድማ መዓልቲ ብደመና ብምሉእ ለይቲ ኸዓ ብርሃን ሓዊ ዝመራሕካዮም፣ ኣብ ልዕሊ ነቢያት ተዛረብካ፣ ኣብ ልዕሊ ሓዋርያት ድማ ብሓደ ቤት ተኣኪቦም ከለዉ ጸጋኻ ዘርኣኻ መንፈስ ቅዱስ ከመ ሓዊ ኣብ ልዕሊኦም ወረደ። ብቋንቋ ኵሉ ኣህጉራት ከኣ ተዛረቡ። ኦ ሰማይን ምድርን ዝፈጠርካ፣ እቲ መንፈስ ስደደልና። ብኵሉ ግዜን ብኵሉ ሰዓትን ከኣ ንማሕበርና ባርኽ። ብሓደ ወድኻ ምስኡን ምስ መንፈስ ቅዱስን ይእዜኒ ወዘልፈኒ ወለዓለመ ዓለም። አሜን። ወካዕበ ናስተበቍዓ ለንግሥተ ኵልነ ማርያም እምነ ወእሙ ለእግዚእነ ወመድኃኒነ ኢየሱስ ክርስቶስ። ንስእል ወነሐሥሥ ናስተበቍዕ ወንወድስ ዕበየ ተአምሪሃ አብዝኀ። ለእመ ጽባሐት ንጉሥ ለትነብሩ ተንሥኡ ወለታረምሙ አውሥኡ። ማርያም በቃለ ስብሐት ጸውዑ ቁሙ ወአጽምዑ ተአምረ ድንግል ከመ ትስምዑ። እግዚኦ ቅድመ ሠናይ ለቅድስት ድንግል መዓዘ አብ ወእም በጊዑ። ቡርክት አንቲ ማርያም ቡርክት አንቲ ማርያም ሠናይት አንቲ ማርያም ወቡሩክ ፍሬ ከርሥኪ መድኃኔ ኵሉ ዓለም። ንዑ ንስግድ ወንግነይ ላቲ፣ ንዑ ንትፈሣሕ ወንትሐሠይ ባቲ፣ እስመ እመ አምላክ ይእቲ ድንግልና ቲሃ ክልኤቲ። ዛቲ ይእቲ ትንቢቶሙ ለነቢያት፣ ሞገስ ስብከቶሙ ለሐዋርያት፣ እሞሙ ለሰማዕት ወእኅቶሙ ለመላእክት። ላቲ ይደሉ ክብር ወስብሐት ወለወልዳ አምልኮ ወስግደት። በምድር ወበሰማያት በባሕር ወበቀላያት ለዓለመ ዓለም። አሜን። ሰላመ አብ ወወልድ ወመንፈስ ቅዱስ ወፍቅራ ለእግዝእትነ ማርያም ሞገሰ መስቀሉ ወሀብተ ረድኤቱ ለእግዚእነ ወመድኃኒነ ኢየሱስ ክርስቶስ የሀሉ ማእከሌነ ወማእከለ ኵልክሙ ሕዝበ ክርስቲያን። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ። መሐረነ ክርስቶስ። በእንተ ማርያም መሐረነ በእንተ ማርያም መሐረነ ክርስቶስ። በእንተ ማርያም መሐረነ ክርስቶስ ሰአሊ ለነ ማርያም ወልድኪ ሣህሎ ይክፍለነ ሰአሊ ለነ ማርያም ለለ ሰዓቱ ተግባረ እደዊሁ። ለወልድኪ ንጥፋእ በከንቱ ኵሎ መዓልተ ወኵሎ ሌሊተ። ብዙኀ ኃጢአተ ዘገበርነ በእንተ ማርያም እምከ እግዚኦ አውርድ ምሕረተከ በላዕሌነ። እግዚኦ አቍርር መዓተከ እምኔነ። እግዚኦ ዕቀቦሙ ለኵሎሙ ሕዝበ ክርስቲያን። እግዚኦ አዕርፍ ነፍሳተ ኵሎሙ ክርስቶሳውያን። እግዚኦ አዕርፍ ነፍሰ አቡነ እንጦንዮስ። እግዚኦ ዕቀቦሙ ለጳጳሳቲነ መቃርዮስ ወሲኖዳ። እግዚኦ ዕቀባ ለሀገሪትነ ኤርትራ። እግዚኦ ዕቀባ ለዛቲ ሀገር። እግዚኦ ዕቀባ ለመካንነ ደብረ ሰላም መድኃኔ ዓለም። ኣብ ምድሪ ዘሎ መዓት ኣቑርረልና። ኣብ ኣርያም ዘሎ ምሕረት ኣውርደልና። ከም ምሕረትካ እምበር ከም በደልና ኣይትኺደና። ወዲ ሰብ መወዳእትኡ እንተ ጸበቐ እዩ እሞ መወዳእታ ኩልና ጸብቐልና። ጸሎትና፣ ለመናና፣ ዕጣንና፣ መስዋዕትና፣ መዝሙርና ኩሉ ንስኻ እትሪኦ፣ ንስኻ እትቕበሎ ግበረልና። ካብ ቅዱስ ጊዮርጊስ ሰማዕት በረኸት ረድኤት ክፈለና። ብኢድ መላእኽትኻ ሓልወና። ካብ ኣዴና ቅድስት ድንግል ማርያም በረኸት ረድኤት ክፈለና። ነፍሳተ ኣግብርቲከ ወኣእማቲከ በኵረ ጽዮን፣ ናትናኤል፣ ተስፋ ዮሃንስ፣ ነፍሲ ኩሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና። ሕዙናን ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር፣ ኣብ ፈተና ኣይተእትወና። መንግስትን ሓይልን ክብርን ንዘለኣለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብስጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርስኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍስህቲ ደስ ይበልኪ። ሓጢኣትና ክሰርየልና ናብ ፍትው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ተሣሃልከ እግዚኦ ምድረከ ሐሊ ሃሌሉያ። ተሣሃልከ እግዚኦ ምድረከ ሐሊ። ሃሌሉያ። ሃሌሉያ። ሃሌሉያ፣ ሃሌሉያ። ይእቲ ማርያም እምነ ወእሙ ለእግዚእነ ሰአሊ በእንቲአነ ከመ ይምሐረነ ወይሣሃለነ ያስተርኢ ርእይቶ በላዕሌነ። ሠርዐ ለነ ሰንበተ ለዕረፍተ ዚአነ ፍሥሐ ወሰላም ለእለ ወሚጥ መዓተከ እምኔነ ሐሊ። ሃሌሉያ። እግዚኦ። ሣህልከ። ሃሌሉያ። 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 ይእቲ ማርያም እምነ ወእሙ ለእግዚእነ ሰአሊ በእንቲአነ ከመ ይምሐረነ ወይስአለነ ያስተርኢ ርእዮ በላዕሌነ። ሰንበተ ለዕረፍተ ዚአነ ፍሥሐ ወሰላም ለእለ አመነ። ሰላም አብ ወወልድ ወመንፈስ ቅዱስ፣ ፍቅራ ለእግዝእትነ ማርያም፣ ሞገሰ መስቀሉ ወሀብተ ረድኤቱ ለእግዚእነ አምላክነ ወመድኃኒነ ኢየሱስ ክርስቶስ ወትረ የሀሉ ማእከለ ወማእከለ ኩልክሙ ሕዝበ ክርስቲያን። እግዚኦ መሐረነ ክርስቶስ። እግዚኦ እግዚኦ መሐረነ ክርስቶስ። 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 እግዚኦ ኪዳን ዘነግህ መሥዋዕት ዘሠርክ ዘነገሮሙ እግዚእነ አምላክነ ወመድኃኒነ ኢየሱስ ክርስቶስ እምድኅረ ትንሣኤ ሙታን እምቅድመ ዕርገቱ ውስተ ሰማይ። በረከተ ጸጋሁ ወሀብተ ረድኤቱ የሀሉ ምስለ ኩልነ ሕዝበ ክርስቲያን፣ ምስለ ነፍሳተ አግብርቲከ ወአእማቲከ በኵረ ጽዮን ናትናኤል ተስፋ ዮሐንስ፣ ምስለ ኩሎም ሰማዕታተ ኤርትራ ለዓለመ ዓለም። ቅዱስ እግዚአብሔር። ቅዱስ ሕያው ዘኢይመውት ለማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ ዳግመ ይመጽእ በስብሐት ይኰንን ሕያዋነ ወሙታነ ተሣሃለነ እግዚኦ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን። ቅዱስ ሥሉስ እግዚአብሔር ሕያው ተሣሃለነ እግዚኦ። ስብሐት ዝፈጠርካን ዘይትረአ ኣምላኽ ብኹልንትናና ነምልኸካ ኣለና። ኦ ንኹሉ ጥበብ ሓያል ዝኾንካ ጐይታ፣ ናይ ንግሆ ምስጋና ንውፍየልካ ኣለና። በዓል ብዙኅ ምሕረት ናይ ነፍሲ ፈጣሪያ ዝኾንካ ኣምላኽ፣ ቅድሚ ምፍጣር ዓለም ካብ ኣብ እንተወለድካ ነመስግነካ ኣለና። ኣብ ቅዱሳን ዘዕርፍ ናይ ብሕቲ ቃል ኢኻ። ንስኻ ብዘየቋርጽ ምስጋናን ብዓርቢ ሶላዊት መላእኽትን ትምስገን ኢኻ። ብኢድ ዘይተፈጠርካ፣ ብኣብ ዝፈጠርካ ንጹሕን ቅዱስን ዘይትምርመር ኢኻ። ናይ ምስጋናኻ ስዉር ጥበብ ነገርካና መምህር ኢኻ። ዘይጠፍእ ብርሃን ኣስተስፈኻና፣ ንዓኻ ምስጋናን ክብርን ቅድስናን ነቕርብ ኣለና። ኦ ጐይታ፣ ንሕና ባሮትካ ንጹሕ ምስጋና ንውፊ ኣለና፣ ህዝቢ ኸኣ ንዓኻ የመስግኑ ኣለዉ። ኦ ኣምላኽ ብርሃን ህይወት ዝፈጠርካ፣ ካብ ፍጹም ጸጋ ወሃብ ጸጋ ዝኾንካ፣ ርእሰ ኣእምሮ ነፍሲ ዝፈጠረ መዝገብ ጥበብ ዳእመ መንፈስ ቅዱስ ሃብ ዘብትን መምህር ቅዱሳንን መሰረት ዓለምን ዝኾንካ፣ ጸሎት ንጹሓን ትቕበል ወልደ ዋሕድ ንዓኻ ነመስግን ኣለና። ቀዳማይ በኹሪ ናይ ኣብ ቃል ነዞም ንጽውዓካ ንዓና ንኹሉ ዝኸውን ናትካ ጸጋ ዝሃብካና ንስኻ ኢኻ። ኦ ነብሪ ዘይብሉ ንጹሕ ኣቦ፣ ጻጼን ቁንቁኔን ዘየበላሹ ሃብቲ ዘለዎ፣ ነቶም ብፍጹም ልቢ ዝኣምኑኻ እትህብ፣ ንመላእኽቲ ከመስግንዎ ዘፍጥሮም ዓለም ከይተፈጥረ ዝነበረ ዘይጠፍእ ሓላዊ ራምራር ኢኻ። ነቲ ኣባና ዝነበረ መዝገብ ጽልመት ኣርሒቕካ፣ ብፍቓድ ኣቦኻ ኣብራህካልና፣ ካብ መዓሙቕ ጸልማት ናብ ብርሃን ኣውጻእካና፣ ካብ ሞት ኣድሒንካ ህይወት ሃብካና፣ ካብ ባርነት ሓራ ኣውጻእካና፣ ብመስቀልካ ናብቲ ኣብ ሰማያት ዘሎ ኣቦኻ ኣቕረብካና፣ ብወንጌል መራሕካና፣ ብነቢያት እውን ኣዘዝካና። ኦ ኣምላኽ ባዕልኻ ኢኻ ዘቕረብካና። ስለዚ ኦ ጐይታ ንሕና ባሮትካ ንኣኻ ንኣምላኽና ክንውድስን ብዘይ ምቁራጽ ኩሉ ሳዕ ከነመስግን ብርሃን ሃበና። ህዝቢ እውን ንዓኻ ይውድሱ ኣለዉ። ምስ ኣቦ ልዕሊ ኩሉ ንዝኾንካ ኢየሱስ ወዲ እግዚኣብሔር ምስ ናይ ዘለኣለም መንግስትኻ እዚ ምስጋና እዚ ንሳልሳይ ግዜ ካብ ኣፍና ነቕርብ ኣለና። ኩሉ ፍጥረት ድማ ብምርዓድን መንፈስ ፍርሃትን የመስግነካ ኣሎ። ኦ ኩሉ ነፍሲ ሩሕ፣ ኩሎም ነፍሳት ጻድቃን ብኣኻ ጸኒዖም ነበሩ። መናፍስትን ውጽኡ መሓስም ኣባላት ካባና ዘዳኻ ካብ ጥፍኣት ወደብ ህይወት ዝኾንካና ንስኻ ኢኻ። ናብቲ ናይ ዘለኣለም ተስፋ ምድሓን ዘለዎ ጸጉ መግበይ ዝኾንካና ንስኻ ኢኻ። ነቶም ኣብ ባሕሪ ዝጭነቑ እተድሕን፣ ነቶም ኣብ ምድረ በዳ ዘለዉ ኸኣ ኣብ ጸጋኻ እተሕዊ፣ ነቶም ኣብ ጽኑዕ ማእሰርቲ ዘለዉ ኸኣ ምሳቶም እትነብር፣ ካብ ማእሰርቲ ዝፈታሕካና፣ ንመሳኪን ንዝበኽዩ ንዝናዘዙ፣ ነቶም ዝጻመዉ ድማ ብመስቀሉ ዝብጀው እምነቶም ተወከልና ኩሉ መዓት ካባና ዝመልስን ዘርሕቕን ንስኻ ኢኻ። ኦ ጐይታ፣ ነቢያትን ሃዋርያትን በእውነት ዘመስገኑኻ ንዓኻ ንውድስን ነመስግነካን ኣለና። ኣብ ማሕደር ህይወት ምእንቲ ከነዕርፍ ብኣኻ ኣሚንና ፍቓድካ እናገበርና ብትእዛዝካ ከም እንመላለስ ግበረና። ኦ ጐይታ፣ ንኹሉ ንኣሽቱን ንዓበይትን መመሓደሪ ንህዝቡ ንጓሳ ንመጓሲኦም ብምሕረትካ ሓሉ። ኦ ጐይታናን ኣምላኽናን ብሩኽ መንግስቲ ናትካ እዩ እሞ ካብ ቅድሚ ዓለም ምስጋና ንኣብን ንወልድን መንፈስ ቅዱስን ይግባእ፣ ሎምን ኩሉ ሳዕን ንውሉድ ወለዶን ዘይውዳእን ዘለዓለም ዓለም ለዓለም። ወለትውልደ ትውልድ ዘኢየኀልቅ ለዓለመ ዓለም። ጸጋ ዘእግዚአብሔር የሀሉ ምስለ ኩልክሙ። ምስለ መንፈስከ። ሰብሖ ለአምላክነ። አጽንዑ ህሊና ልብክሙ። እግዚአብሔር አቡነ ዘበሰማያት አቡነ ዘበሰማያት አቡነ ዘበሰማያት ኢታብአነ ውስተ መንሱት። እግዚኣብሔር አብ ወሃቢ ብርሃን እዩ፣ ንኹሉ ዝኸውን ሓይሊ ዘለዎ፣ ንኹሉ ነፍሲ እውን ዝሕሉ፣ ካብ ጥንቲ ጀሚሩ ዝነበረ ብርሃን ንዓለም ዝፈጠረ እዩ። ናብ ህይወት ዝመርሕ ዘይሓልፍ ሓጎስ ዝህብ፣ ካብ መዓንቀፍቲ ጸልማት ዘውጻእካና ዘይርከብ ብርሃን ከኣ ጸገኻና። ነቶም ብኣኻ እንኣምን ካብ ማእሰርቲ ፈቲሕካ ብእምነት ከለልካና። ኩሉ ሳዕ ካብ ባሮት ዘይርሕቕ ምስኣቶም ዝነብር፣ ነታ ብምፍራህን ብምርዓድን እትልምኖ ነፍሲ ዘይጽነን፣ ቅድሚ ሓሳብ ኩሉ ዝፈልጥ፣ ቅድሚ ሕልና ከኣ ዝምርምር፣ ከይለመንናዮ ዘድልየና ፈሊጡ ፍቓዱ ሂበና። ብዘይ ምጥርጣር ክንጽውዖ ከለና ዝሰምዓና ዘይምርመር ብርሃን ንጉስ ሰራዊት ሰማያት እዩ። ናይቶም ሓዲርዎም ዝነብር ሊቃነ መላእክቲ ምስጋና ማህሌት ሰማዒ። ኦ ጐይታ ንልምነካ ኣለና፣ ስምዓና፣ ንዓኻ ነመስግንን ንዓኻ ንውድስን ንዓኻ ንባርኽን ኣለና። ብኣኻ ድማ ክንጸንዕ ብእምነት ዘየቋርጽ ቃል ሃበና። ኦ ጐይታ፣ ንሕና ባሮትካ ነመስግነካ ኣሎና። ኪያከ ኦ ጐይታ ኢየሱስ ክርስቶስ፣ ልመናና ስምዓና። ንዓባሳት ቃል፣ ንስቡራት ምርኩስ፣ ንዕዉራት ብርሃን፣ ንሓንካሳት እግሪ፣ ንለምጻማት መንጽሂ፣ ብሕማም ተታሕዙ መሕወዪ፣ ንጸማማት ፈውሲ ኾንካዮም፣ ንሞት ዘለፎ፣ ንጸልማት ከኣ ኣሳቐዮ፣ ብርሃን ዝፈጠረ፣ ዘኢየዐርብ ፀሐይ ዘኢይጠፍእ መብራህቲሁ ኵሉ ሳዕ ሉለ ቅዱሳን ዘብርህ ፀሐይ ብምድፍታው ንኵሉ ስልማት ዓለም ዝፈጠረ እዩ። ሰብ ንምድኃን ተወሊድካ ንኵሉ ተገለጽካ፣ ንነፍሲ ዝመለስካ ንስኻ ኢኻ። ንኵሉ ድማ በብዘለዎ ኣቐዲምካ ሓለኻ። ንመላእክቲ ዝፈጠርካ ኣቦ ኵሉ ገጽ ዓለምን ምድሪ ዝፈጠርካ ንስኻ ኢኻ። ካብ ጥንቲ ጥበብን ኣእምሮን ካብ ኣብ ናብዛ ዓለም ተላእከ። እዚ ህላዌ ዘይበርስን ዘይምርመርን እዩ፣ ዘይረአ መንፈስ ነዚ ዘበሰርካና ንስኻ ምስጉን ኢኻ። ስምካ እውን መስተንክር እዩ ጐይታ። ምእንትዚ ንሕና ባሮትካ ንውድሰካ ኣሎና። ኪያከ ንዌድስ እግዚኦ። ኦ ጐይታ፣ ነዚ ቅዱስ ምስጋና ንሣልሳይ ጊዜ ካብ ኣፍና ነቕርብ ኣለና። ኵሉ ኦ ጐይታ፣ ኦ ጐይታ፣ ነዛ ቅዱስ ምስጋና ንሣልሳይ ጊዜ ናባኻ ነቕርብ ኣለና። ዘይልወጥ ናትካ እምነት ሃብካና፣ ብኡኻ ማእሰርቲ ሞት ክንስዕር ገበርካና። ካብ ሰብ መራሕቲ ክኾኑ ነቶም ብኣኻ ዝኣምኑ ቅኑዕ ሕልና ዝሃብካ ንስኻ ኢኻ። ንኵሉ ሓይሊ ጸላኢ ብመንፈስ ክንረግጽ ሃብካና፣ ዘይፍታሕ ክንፈትሕ ድማ ምስ ኣቦኻ ፍቕሪ ገበርካልና፣ ኣማኸልና ኾንካ ድማ ዓረቅካና። ኦ ጐይታ፣ ነዞም ዝልምኑኻ ስምዓዮም። ኦ ጐይታ፣ እዞም እንልምነካ እውን ኣይንከሰስ፣ ኣብ ጊዜ ክስስ ኣብ ልዕሊ ጸላኢና ዓወት ሃበና። ካብ ምትላል ጸላኢ ክንሕሎ ዘየቋርጽ ጸሎት ሃበና። ኦ ዘለዓለማዊ ስማዕ፣ ንመበለት ኣጸናንዕ፣ ዘኽታማት ከኣ ተቐበል፣ ብኃጢኣት ንርኹስ ንብረትካ ኣንጽህ፣ ንዓይ ሻለብን ጥፋኣት ምለስ፣ ኣብ ቤት ማእሰርቲ ንዘለዉ ኣድሕን። ኦ ጐይታናን ኣምላኽናን ብሩኽ መንግሥቲ ናትካ እዩ እሞ፣ ንኵልና ጸግዒ ኩነና። እስመ ለከ እግዚኦ አምላክነ መንግሥት ቡሩክ። አሜን። ጸጋሁ ለእግዚአብሔር የሀሉ ምስሌክሙ። ምስለ መንፈስከ። አእኵትዎ ለአምላክነ። መድኃኒ ነፍስናን ዝኾንካን ዘይትልወጥ ንዓኻ ንኣብ መሠረት ጥበባትን ዓቃቢ ኣልባብናን ዓይኒ ልብናን ዘብራህካልና፣ ጸልማት ሕሊናና ኣርሒቕካ ብናትካ ኣእምሮ ዝኸለልካና ንስኻ ኢኻ። ነቲ ንጥፍኣት ተወፈየ ናይ ጥስነ መስቀል ወድኻ ኣድሓንካዮ። ብዘይጠፍእ ከኣ ሓደስካዮ፣ ብትእዛዝካ ድማ ስሕተት ጠፍአ። ነቲ ዝጠፍአ ደለኻዮ እሞ ነቲ ወድኻ ተበጀኻዮ። ኦ ጐይታ፣ ምእንትዚ ንሕና ባሮትካ ነመስግነካ ኣሎና። ኦ ጐይታ፣ ንውድሰካ ኣሎና። ሊቃነ መላእክት ብዘየቋርጽ ምስጋና ማኅሌት ኵሉ ሳዕ ዘመስግኑኻ ኢኻ። ጐይታ ዘአጋእዝት ብኣኰቴትን ብማኅሌትን ኵሉ ሳዕ ዘመስግኑኻ ናይ ክብሪ ምስጋና እዩ። ቅድም ምሳኻ ዝነበረ ናትካ ቃልን ናትካ ምኽርን ናትካ ጥበብን ናትካ ምብጻሕን ዝለኣኽካ ኢኻ። ዓለም ከይተፈጥረ ምሳኻ ህልው ዝኾነ ሕይወተ ባሕርይ ሰብ ንምድሓን ብሥጋ ዝተገልጸ ቃል ካብ ኣርዑት ኃጢኣት ሓራ ዘውፅኣና ወድኻን ፍቁርካን ጐይታና ኢየሱስ ክርስቶስ እዩ። ስለዚ ጐይታ ንሕና ባሮትካ ንውድሰካ ኣሎና። እግዚኦ። ኦ ወሃቢ ሕይወት ጐይታ፣ ንዓኻ ካብ ማዕሙቕ ልብና ንሳልሳይ ጊዜ ውዳሴ ነቕርበልካ ኣለና። ነፍሲ ትሑታት ዝርኢ፣ ንጭኑቕ መንፈስ ሸለል ዘይበለ፣ ነቶም ዝተሰዱ ዝቕበሎምን ዝረድኦምን፣ ነቶም ኣብ ረግረግ ሓጢኣት ተዋሒጦም ዝሳቐዩ መድሓኒ፣ ንጥሙያት ዝሓሊ፣ ንግፉዓት ዝብቀለሎም፣ ዓርኪ ምእመናን፣ ንጻድቃን ዝምስክረሎም፣ ንንጹሓን መሕደሪኦም፣ ብጽድቂ ንዝጽውዕዎ ሰማዒ፣ ንመበለት ከዳኒ፣ ዘኽታማት ዝኣሊ፣ ነታ ምራብ ምስጋና እምነትን ጉባኤ መንፈስን ሃብ ጸጋን ኃይልን ክትከውን ተኸላ ቤተ ክርስቲያን ቁን መርሃ ዘኅብአ ጐይታ። ከየዕረፍና ኵሉ ሳዕ ኣማኻ እናወደስና ብእኡ ኣምሳል መንግሥትኻ ብልባትና ንፈልጥ ኣለና። ብኣኻን ብፍቁር ወድኻን ጐይታና ኢየሱስን ብእኡ ምስጋናን ጽንዓትን ዘለካ ንዘለዓለም ዓለም። በእንቲአከ ወበእንተ ፍቁር ወልድከ እግዚእነ ኢየሱስ ዘቦቱ ለከ ስብሐት ወእኂዝ ለዓለመ ዓለም። አሜን። ስብሐት ለአብ ለዘአንቅሀነ እምክቡድ ንዋም። ስብሐት ለወልድ ፈወሰነ እምጽኑዕ ሕማም። ስብሐት ለመንፈስ ቅዱስ ለዘሐወጸነ እምአርያም። አሜን ይበሉ መላእክተ ሰማይ በኪዳነ ቃሉ ሥሉስ በአካሉ በአማኑኤል ስሙ ብማርያም ወላዲቱ ይለመነና። መሓሪ ኣምላኽ መሓረና፣ ይቕረ በሃሊ ኣምላኽ ይቕረ በለልና፣ ጸሎትና ለመናና ተቐበለልና፣ ከም ምሕረትካ እምበር ከም በደልና ኣይትኺደና። ወዲ ሰብ መወዳእትኡ እንተ ጸበቐ እዩ እሞ፣ መወዳእታ ኩልና ጸብቐልና፣ ንዓለም ሰላም፣ ነዛ ዘለናያ ሃገር ሰላም፣ ንሃገርና፣ ንህዝብና፣ ንጎረባብትና፣ ኣብ መንጎና ሰላም ሃበና፣ ብሃገርናን ጎረባብቲ ከባቢናን። እዚ ወርሓት፣ እዚ ወርሓት ክረምቲ እሞ ሰማያትካ ከፊትካ ዝናም ጠሊ፣ ዝናም ሽሻይ፣ ዝናም በረኸታን ዝመልና፣ ሩባታትና ብወሓዚ፣ ምድርና ድማ ብጠሊ ምልኣልና፣ ነፍሳተ ኣግብርቲከ ወኣእማቲከ በኩረ ጽዮን፣ ናትናኤል፣ ተስፋ ዮሃንስ፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ሕዙናን ኣጸናንዓልና። ካብ ቅዱስ ጊዮርጊስ ሰማዕት በረኸት ረድኤት ክፈለና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። ካብ ኩሉ ክፉእ ኣድሕነና እምበር ክብርን ንዘለኣለም ናትካ እዩ። ኣሜን። መንግስትን ሓይልን ክብርን ንዘለኣለም ናትካ እዩ እሞ ኣሜን። ናይ ቅዱስ ገብርኤል መልኣኽ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብስጋኺ እውን ድንግል ኢኺ። ኣደ እግዚኣብሔር ጎይታ ሰራዊት ሰላም ቡርኽቲ ኢኺ፣ ፍረ ከርስኺ እውን ቡሩኽ እዩ። ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክሰርየልና ፍቁር ወድኺ ኢየሱስ ምእንታና ምሕረት ለምንልና። ኣሜን። እግዚኦ እግዚኦ። ጸወነ ኮንከነ። ጸወነ ኮንከነ። ለትውልደ ትውልድ። ለትውልደ ትውልድ። እግዚኦ። ጸወነ ኮንከነ። እደዊነ ለይኩን ለይኩን ብርሃኑ ብርሃኑ ለእግዚአብሔር። ለእግዚአብሔር። አምላክነ ላዕሌነ። አምላክነ ላዕሌነ። ስብሐት ለአብ ወወልድ ወመንፈስ ቅዱስ። ለዓለም። ወለዓለመ ዓለም። ለይኩን ብርሃኑ። ለእግዚአብሔር። አምላክነ ላዕሌነ። እግዚኦ ኩነኔከ ሀቦ። ኩነኔከ ሀቦ። ለንጉሥ። ለንጉሥ። እግዚኦ። ኩነኔከ ሀቦ። ለንጉሥ። ወይምላእ ስብሐቲሁ። ኩሎ ምድረ። ለይኩን ለይኩን። ወይኴንን ባሕር። ወይኴንን ባሕር። እስከ ባሕር። እስከ ባሕር። ወእምአፍላግ። ወእምአፍላግ። እስከ አጽናፈ ዓለም። ዓለም። እስከ አጽናፈ ዓለም። ስብሐት ለአብ ወወልድ ወመንፈስ ቅዱስ። ለዓለም። ወለዓለመ ዓለም። ወይኴንን ባሕር እስከ ባሕር። ወእምአፍላግ እስከ አጽናፈ ዓለም። ለእግዚአብሔር። ግነዩ ለእግዚአብሔር። እስመ ኄር እስመ ኄር ግነዩ ለእግዚአብሔር እስመ ኄር እስመ ለዓለም። ምሕረቱ። ዘይሁብ ሲሳየ። ዘይሁብ ሲሳየ። ለኵሉ። ለኵሉ። ዘሥጋ። ዘሥጋ። እስመ ለዓለም ምሕረቱ። እስመ ለዓለም ምሕረቱ። ግነዩ። ለአምላከ ሰማይ። ለአምላከ ሰማይ። ስብሐት ለአብ ወወልድ ወመንፈስ ቅዱስ። ዓለም። ሲሳየ ለኵሉ ዘሥጋ። እስመ ለዓለም ምሕረቱ። ግነዩ ለአምላክነ ሰማይ። ከም ብሓድሽ ኵሉን ዝሕዝ እግዚኣብሔር ኣብ በጐይታናን መድሓኒናን ኢየሱስ ክርስቶስ ንልምን ኣለና። ንውሓት ለይቲ ስለ ዝሓለወና ነመስግኖ ኣለና። ካብ ጸልማት ናብ ብርሃን፣ ካብ ጥፍኣት ናብ ህይወት፣ ካብ ድንቁርና ናብ ፍጹም ፍልጠት ኣብጺሑና እዩ። ምሉእ መዓልቲ ድማ ብኵሉ ሰላምን ጥዕናን ክሕልወና፣ ንህዝቡ ኸኣ ብሓይሊ መላእኽቲ ሓጽር ንልምኖ ኣሎና። ዘለኵሉ ግብረ በረከት ሥልጣን ቦቱ እግዚአብሔር አምላክነ። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና፣ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለኣለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ፣ ፍረ ከርሥኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ፍሥሕቲ ደስ ይበልኪ፣ ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ንኵሉ እትሕዝ ጐይታ፣ ንውሓት ለይቲ ዝሓለኻና ንስኻ ኢኻ እሞ፣ ምሉእ መዓልቲ ድማ ብኵሉ ሰላምን ብደሓንን ከም እንውዕል ግበረና። ኦ ንኵሉ እትሕዝ ጐይታ፣ ርኅሩኅ መራሒ መልኣክካ ስደደልና፣ ከም ዕቤት ፍቕርኻ ቅረበልና፣ ከም ብዝኂ ምሕረትካ ድማ ኣበሳና ደምስስ፣ ካባና ንሓደ እኳ ካብ ጸጋኻ ውጹእን ፍሉይን ኣይትግበር። ምእንቲ እቲ ኣብ ልዕሌና ዝተሰምየ ዓብዪ ስምካ ኢልካ ይቕረ በለልና፣ ኣይትሕደገና፣ ናብ ቅድሜኻ ናብ ቅድሚ ክርስቶስ ወድኻን ሞገስ ክንረክብ ሃበና። ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘሎካ ሎምን ኵሉ ሳዕን ንዘለዓለም ዓለም። ይእዜኒ ወዘልፈኒ ወለዓለመ ዓለም። ኣሜን። እግዚኦ። ለከ ይደሉ እግዚኦ። ስብሐት። ስብሐት። በጽዮን። በጽዮን። ለከ ይደሉ እግዚኦ ስብሐት በጽዮን። ይጸርሑ። አርውዮ ለትለሚሃ። አርውዮ ለትለሚሃ። ወአሥምሮ ለማእረራ። ወአሥምሮ ለማእረራ። ወበነጠብጣብከ። ወበነጠብጣብከ። ትበቍል ተፈሢሐ። ትበቍል ተፈሢሐ። ስብሐት ለአብ ወወልድ ወመንፈስ ቅዱስ። ለዓለም። ወለዓለመ ዓለም። አርውዮ ለትለሚሃ ወአሥምሮ ለማእረራ። ወበነጠብጣብከ ትበቍል ተፈሢሐ። ስምከ ዘይመውት ሕያው ዘይድቅስ ትጉህ ዘይደክም ፈጣሪ ኣብ ልዕሊ ኵሉ ሥልጣን ዘሎካ ዘይትስወር ኣምላክ ኢኻ። ንስምካ ከመስግኑን ክውድሱን ዝፈጠርካዮም ኣብ ሰማያትን ኣብ ምድርን ዘለዉ ኵሎም ናባኻ የንቃዕርሩ ኣለዉ። ኣንተ ኣኃዜ ዓለም እግዚአብሔር ኣምላክነ። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ንዕለት እንጀራና ሎሚ ሀበና፣ ንሕና ንዝበደሉና በደሎም ከም ዝኃደግና ካብ ክፉእ ኣድሕነና፣ በደልና ኣበሳና ኅደገልና፣ ካብ ኵሉ ክፉእ ኣድኅነና እምበር፣ ናብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም፣ ናይ ቅዱስ ገብርኤል መልአክ ሰላምታ ሰላም እብለኪ። ብኅሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ምልእተ ጸጋ እግዚኣብሔር ምሳኺ። ኦ ፍሥሕቲ ደስ ይበልኪ፣ ኃጢኣትና ክሰርየልና ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ኣምላኽና፣ ኣምላኽ ሓጐስን ኣምላኽ ደስታን ኢኻ እሞ ነዞም ሓይሊ ምስጋናኻ ኣብ ዝሓድሮ ቤተ መቕደስካ ካባኻ ስርየትን ህይወትን ክልምኑ ጻሚኦም ዝመጹ ሰብኡትና ንስም ባሮትካ ጸሎቶም ተቐበል፣ ኣበሳኦም ሕደገሎም፣ ኣብ ግብሪ ሓጢኣቶም ኣይትጠምት፣ ንስሓኦም ተቐበል፣ ጸሎቶም ከም ጥዑም መኣዛ ኣብ ቅድሜኻ ይብጻሕዎ። ጐይታና ኣምላኽናን ትርኢ እምበር ኣይትረኣን ኢኻ፣ መሓሪ ጠምተና፣ ተመለሰና ኸኣ። ኣብ ዘሎ ዓለምን ኣብ ዝመጽእን ክንሰግደልካን ስምካ ብሕብረት ከነኽብርን ከነመስግንን ክንውድስን ብሓደ ወድኻ ብኡ ዘለካ ምስጋናን ጽንዓቱን ሎምን ኵሉ ሳዕ ንዘለዓለም ዓለም። ይእዜኒ። ወዘልፈኒ ወለዓለመ ዓለም። ለዓለመ ዓለም። አሜን። በቀዳሚ ገብረ እግዚአብሔር ሰማየ ወምድረ ወኵሎ ፈጺሞ አዕረፈ በሰንበት ወይቤሎ ለኖኅ አማኅ ግበር ታቦተ በዘ ትድኅን። አነ አቀውም ኪዳንየ ዘምስሌከ ለዓለም ከመ ዳግመ ለምድር ኢየማስና ባሕር ከመ አሀባ ለምድር ሣዕረ ሐመልማለ ክረምተ ወሐጋየ ዘርአ ወማእረረ። ዝኬ ውእቱ ጸጋሁ ለእግዚአብሔር በአማን ይሔሱ ቃሎ ዘነበበ። በቀዳሚ ገብረ እግዚአብሔር ሰማየ ወምድረ ወኵሎ ፈጺሞ አዕረፈ በሰንበት ወይቤሎ ለኖኅ አማኅ ግበር ታቦተ ዘትድኅን። አነ አቀውም ኪዳንየ ዘምስሌከ ለዓለም ከመ ዳግመ ለምድር ኢያማስና ባሕር ከመ አሀባ ለምድር ሣዕረ ሐመልማለ ክረምተ ወሐጋየ ዘርአ ወማእረረ። ዝኬ ውእቱ ጸጋሁ ለእግዚአብሔር በአማን ይሔሱ ቃሎ ዘነበበ። ሃሌ ሉያ። ሃሌ ሉያ። ሃሌ ሉያ። ሃሌ። በቀዳሚ ገብረ እግዚአብሔር። በቀዳሚ ገብረ እግዚአብሔር። ሃሌ ሉያ። ሃሌ ሉያ። በቀዳሚ ገብረ እግዚአብሔር ሰማየ ወምድረ ወኵሎ ፈጺሞ በሰንበት። ወይቤሎ ለኖኅ አመ አይኅ ግበር ታቦተ በዘትድኅን። አነ አቀውም። ኪዳንየ ዘምስሌከ ለዓለም። ከመ ዳግመ ለምድር ኢያማስና ባሕር ከመ አሀባ ለምድር። ሣዕራ መልማለ ክረምተ ወሐጋየ ዘርአ ወማእረረ ዝኬ ውእቱ ጸጋሁ ለእግዚአብሔር። በአማን ይሔሱ ቃሎ። ዝኬ ሴም። ጸጋሁ በአማን። ኄሱ። ቃሎ። ዝኬ። ውእቱ። ጸጋሁ። ጸጋሁ። ለእግዚአብሔር። ቃሉ። አማን። ቃሎ። ጸጋሁ። ጸጋሁ ለእግዚአብሔር። አማን። ኢየሱስ ቃሉ። ዘነበበ። ሃሌሉያ። ሃሌሉያ። በቀዳሚ ገብረ እግዚአብሔር። ሰማየ ወምድረ። ወኵሎ ፈጺሞ አዕረፈ። በሰንበት። ወይቤሎ ለኖኅ አይኅ ግበር ታቦተ። በዘትድኅን። ኢያማስና በአይኅ ከመ ሐመልማል ክረምተ ወሐጋይ። ዘርአ። ወማየ እረረ ዝኬ ውእቱ ጸጋሁ ለእግዚአብሔር በአማን ኢይሔሱ ቃሎ ዘነበበ። ዝኬ ውእቱ ጸጋሁ ለእግዚአብሔር። ዝኬ ውእቱ ጸጋሁ ለእግዚአብሔር። በአማን ኢይሔሱ ቃሎ ዘነበበ። በአማን ኢይሔሱ ቃሎ ዘነበበ። ዝኬ ውእቱ ጸጋሁ ለእግዚአብሔር። ዝኬ ውእቱ። ውእቱ ጸጋሁ ለእግዚአብሔር። በአማን ኢይሔሱ ቃሎ ዘነበበ በአማን ኢይሔሱ ቃሎ ዘነበበ። በአማን ኢይሔሱ ቃሎ ዘነበበ በአማን ኢይሔሱ ቃሎ ዘነበበ። በአማን ኢይሔሱ ቃሎ ዘነበበ በአማን ኢይሔሱ ቃሎ ዝኬ ውእቱ ጸጋሁ ለእግዚአብሔር። ዝኬ ውእቱ ጸጋሁ ለእግዚአብሔር። በአማን ኢይሔሱ ቃሎ ዘነበበ። በአማን ኢይሔሱ ቃሎ ዘነበበ። በአማን ኢይሔሱ ቃሎ ዘነበበ። በአማን ኢየሱስ ቃሉ ዘነበ። ዝኬ ውእቱ ጸጋሁ ለእግዚአብሔር። ዝኬ ውእቱ ጸጋሁ ለእግዚአብሔር። በአማን ኢየሱስ ቃሉ ዘነበበ። በአማን ኢየሱስ ቃሉ በአማን ኢየሱስ ቃሉ ዘነበበ። በአማን ኢየሱስ ቃሉ ዘነበበ። ዝኬ ውእቱ ጸጋሁ ለእግዚአብሔር። ዝኬ ውእቱ ጸጋሁ ለእግዚአብሔር። በአማን ኢየሱስ ቃሉ ዘነበበ። በአማን ኢየሱስ ቃሉ ዘነበበ። በአማን ኢየሱስ ቃሉ ዘነበበ። ቃሉ ዘንብብ። ዝኬ ውእቱ ጸጋሁ ለእግዚአብሔር። ዝኬ ውእቱ ጸጋሁ ለእግዚአብሔር በአማን ይሔሱ ቃሎ ዘነበበ። በአማን ይሔሱ ቃሎ ዘነበበ። በአማን ይሔሱ ቃሎ ዘነበበ። በአማን ይሔሱ ቃሎ ዘነበበ። ዝኬ ውእቱ ጸጋሁ ለእግዚአብሔር። ዝኬ ውእቱ ጸጋሁ ለእግዚአብሔር በአማን ይሔሱ ቃሎ ዘነበበ። በአማን ይሔሱ ቃሎ ዘነበበ። በአማን ይሔሱ ቃሎ ዘነበበ። በአማን ይሔሱ ቃሎ ዘነበበ። ዝኬ ውእቱ ጸጋሁ ለእግዚአብሔር። ዝኬ ውእቱ ጸጋሁ ለእግዚአብሔር በአማን ይሔሱ ቃሎ ዘነበበ። በአማን ይሔሱ ቃሎ ዘነበበ። በአማን ይሔሱ ቃሎ ዘነበበ። በአማን ይሔሱ ቃሎ። ሃሌሉያ፣ ሃሌሉያ። በቀዳሚ ገብረ እግዚአብሔር ሰማየ ወምድረ ወኵሎ ፈጺሞ አዕረፈ። በሰንበት ወይቤሎ ለኖኅ አማይህ ግበር ታቦተ በዘትድኅን። አነ አቀውም ኪዳንየ ዘምስሌከ ለዓለም ከመ ዳግመ ለምድር ኢያማስና። በአይኅ ከመ አባ ለምድር ሣዕራሃ መልማለ ክረምተ ወሐጋየ ዘርአ ወማእረረ ዝኬ ውእቱ ጸጋሁ ለእግዚአብሔር በአማን ኢይሔሱ ቃሎ ዘነበበ። መዝሙርና መዝሙረ መላእክት ከም ተቐበልካ ተቐበለልና። ኣሜን። ነፍሳተ አግብርቲከ ወአእማቲከ በኵረ ጽዮን ናትናኤል ተስፋ ዮሐንስ፣ ነፍሲ ኵሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ኣጸናንዓልና፣ ካብ ቅዱስ ጊዮርጊስ ሰማዕት በረኸት ረድኤት ክፈለና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ክፉእ ኣድሕነና እምበር ኣብ ፈተና ኣይተእትወና፣ መንግሥትን ሓይልን ክብርን ንዘለኣለም ናትካ እዩ እሞ፣ ኣሜን። ሃሌሉያ። ተሣሃለኒ እግዚኦ፣ ተሣሃለኒ እስመ ኪያከ ተወከለት ነፍስየ። ሃሌሉያ። ተሣሃለኒ እግዚኦ፣ ተሣሃለኒ እስመ ኪያከ ተወከለት። ሃሌሉያ። ተሣሃለኒ እግዚኦ፣ ተሣሃለኒ እስመ ኪያከ ተወከለት ነፍስየ። ስብሐት ወውዳሴ ለአምላከ ነቢይ። ስብሐት ወውዳሴ ለአምላከ ነቢይ። ስብሐት ወውዳሴ እግዚኦ አዕርፍ ነፍሳተ አግብርቲከ ወአእማቲከ። እግዚኦ አዕርፍ ነፍሳተ አግብርቲከ። እግዚኦ አዕርፍ ነፍሳተ አግብርቲከ ወአእማቲከ በኵረ ጽዮን ናትናኤል ተስፋ ዮሐንስ፣ ነፍሲ ኵሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ኵሎም ድማ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና። ካብ ክፉእ አድኅነና። ካብ ኵሉ ክፉእ ኣድኅነና እምበር፣ ናብ ፈተና ኣይተእትወና፣ መንግሥትን ኃይልን ክብርን ዘለዓለም ናትካ እዩ እሞ፣ አሜን። ኦ እግዝእትየ ማርያም። ብናይ ቅዱስ ገብርኤል መልአክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚአብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ኃጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ሃሌሉያ ወስረይ ላቲ ለነፍስየ እስመ አበስኩ ለከ እግዚኦ። ሃሌሉያ ወስረይ ላቲ ለነፍስየ እስመ አበስኩ። ሃሌሉያ ወስረይ ላቲ ለነፍስየ እስመ አበስኩ ለከ እግዚኦ። ስብሐት ወውዳሴ ለአምላከ ነቢዩ ሙሴ። ስብሐት ወውዳሴ ለአምላከ ነቢይ ሙሴ። ስብሐት ወውዳሴ። እግዚኦ አዕርፍ ነፍሳተ አግብርቲከ ወአእማቲከ ኵሎሙ ክርስቶሳውያን። እግዚኦ አዕርፍ ነፍሳተ አግብርቲከ ወአእማቲከ ኵሎሙ ክርስቶሳውያን። አዕርፍ ነፍሳተ አግብርቲከ ወአእማቲከ በኵረ ጽዮን ናትናኤል ተስፋ ዮሐንስ፣ ነፍሲ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ኵሎም ድማ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድኅነና እምበር ኣብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ፣ ብናይ ቅዱስ ገብርኤል መልአክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ። ኦ ፍሥሕቲ ደስ ይበልኪ፣ ኃጢኣትና ክሓድገልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምኒ። ሃሌሉያ፣ ሃሌሉያ። ኣርእየኒ ገጸከ፣ ኣርእየኒ ገጸከ ወአስምዓኒ ቃለከ፣ ነፍስየ ኀሠሠትከ። ሃሌሉያ፣ ሃሌሉያ። ኣርእየኒ ገጸከ፣ ኣርእየኒ ገጸከ ወአስምዓኒ ቃለከ፣ ነፍስየ ኀሠሠት ኪያከ። ሃሌሉያ፣ ሃሌሉያ። ኣርእየኒ ገጸከ፣ ኣርእየኒ ገጸከ ወአስምዓኒ ቃለከ፣ ነፍስየ ኀሠሠትከ። ሃሌሉያ፣ ሃሌሉያ። አርእየኒ ገጸከ፣ አርእየኒ ገጸከ ወአስምዐኒ ቃለከ፣ ነፍስየ ኀሠሠት ጥቀ። ሃሌሉያ፣ ሃሌሉያ። አርእየኒ ገጸከ፣ አርእየኒ ገጸከ ወአስምዐኒ ቃለከ፣ ነፍስየ ኀሠሠት ኪያከ። ስብሐት ወውዳሴ አምላከ ስብሐት ወውዳሴ ለአምላከ ነቢይ ሙሴ። ስብሐት ወውዳሴ ለአምላከ ነቢይ ሙሴ። እግዚኦ አዕርፍ ነፍሳተ አግብርቲከ። እግዚኦ አዕርፍ ነፍሳተ አግብርቲከ ወአእማቲከ ኵሎሙ ክርስቶስ። እግዚኦ አዕርፍ ነፍሳተ አግብርቲከ ወአእማቲከ በኵረ ጽዮን ናትናኤል ተስፋ ዮሐንስ፣ ነፍሲ ኵሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ኵሎም ድማ ምጽንናዕ ካባኻ እዩ እሞ ንስኻ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይትቀደስ፣ መንግሥትካ ትምጻእ፣ ፍቃድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ። ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍሥሕቲ፣ ደስ ይበልኪ። ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ወካዕበ ናስተበቍዕ ዘኵሎ ይእዜ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ እለ ኖሙ አግብርቲከ ወአእማቲከ ከመ ነፍሶሙ ያግዕዝ ውስተ መካን ስዑር ወኀበ ማየ ዕረፍት ወያኅብር አንሥኦ ሥጋሆሙ በዘባቲ ይሠራዕ ዕለት በዘይትዔጸው ተስፋሁ ዘበሰማያት መንግሥተ ክፍል ሎሙ። በእንተ ነፍሰ ገብርከ በኵረ ጽዮን፣ በእንተ ነፍሰ ገብርከ ናትናኤል፣ በእንተ ነፍሰ ገብርከ ተስፋ ዮሐንስ ዘለዕረፍት ሥልጣን ቦቱ እግዚአብሔር አምላክነ። ጸልዩ በእንተ እሎኖሙ። እግዚኦ ለነፍሰ ገብርከ በኵረ ጽዮን መሐራ። እግዚኦ ለነፍሰ ገብርከ ናትናኤል መሐራ ወተሠሃላ ለነፍሰ ገብርከ ተስፋ ዮሐንስ። ኩሉ ተሐሰብ። እግዚአብሔር አምላክነ ዘኵሎ ትእኅዝ ንስእለከ ወናስተበቍዐከ በእንተ እሎኖሙ አበዊነ ከመ ነፍሶሙ ታግዕዝ ውስተ መካን ሥሩዕ ወውኃ ማየ ዕረፍት ወታኅብር አንሥኦ ሥጋሆሙ በዛቲ ሠራዕከ ዕለተ በዘኢይትሔሰው ተስፋከ ዘበሰማያት መንግሥተ። በእንተ ነፍሰ ገብርከ በኵረ ጽዮን፣ በእንተ ነፍሰ ገብርከ ናትናኤል፣ በእንተ ነፍሰ ገብርከ ተስፋ ዮሐንስ። መሐራ እግዚኦ ለነፍሰ ገብርከ በኵረ ጽዮን መሐራ እግዚኦ ለነፍሰ ገብርከ ናትናኤል መሐራ ወተሠሃላ ለነፍሰ ገብርከ ተስፋ ሥላሴ። ማኅለቅታተ ነፍሶሙ ግዑዘ ዘእንበለ ክልአት ወዘእንበለ ሕመም ጸጉ በጊዜ መፍትው ሥጋ አኅቢረከ አንሥእ ዘበሰማያት። በእንተ ነፍሰ ገብርከ በኵረ ጽዮን፣ በእንተ ነፍሰ ገብርከ ናትናኤል፣ በእንተ ነፍሰ ገብርከ ተስፋ ዮሐንስ። መሐራ እግዚኦ ለነፍሰ ገብርከ በኵረ ጽዮን መሐራ እግዚኦ ለነፍሰ ገብርከ ናትናኤል መሐራ ወተሠሃላ ለነፍሰ ገብርከ ተስፋ ዮሐንስ። ወእንዘ ትትዐሲ ዕሴተ ሠናይ ዘዓይንየ ኢርእየ ወእዝን ኢሰምዐ ውስተ ልበ ሰብእ ዘኢተኀለየ ወኢዐርገ መጠነ አስተዳሎከ አንተ እግዚአብሔር ለእለ ያፈቅሩከ መናህየ ወመናዝዘ ለሰብኦሙ ፈኑ። መናህየ ወመናዝዘ ለሰብኦሙ። መናህየ ወመናዝዘ ለሰብኦሙ ፈኑ። መናህየ ወመናዝዘ ለሰብኦሙ። መናህየ ወመናዝዘ ለሰብኦሙ ፈኑ። መናህየ ወመናዝዘ ለሰብኦሙ። ለሰብሖሙ ፈኑ። ከዊነከ ክፍል በክርስቶስ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወእሄዝ ይእዜኒ ወዘልፈኒ ወለዓለመ ዓለም። ሰላመ አብ ወወልድ ወመንፈስ ቅዱስ፣ ፍቅራ ለእግዝእትነ ማርያም፣ ሞገሰ መስቀሉ ወሀብተ ረድኤቱ ለእግዚእነ አምላክነ ወመድኃኒነ ኢየሱስ ክርስቶስ ወትረ የሀሉ ማእከሌየ ወማእከለ ኩልክሙ ሕዝበ ክርስቲያን። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ እግዚኦ መሐረነ ክርስቶስ። እግዚኦ መሐረነ ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ኪርያላይሶን። እግዚኦ መሐረነ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ። እግዚኦ መሐራ ወረስያ ድልውተ ለመንግሥተ ሰማያት። ሥሉስ ቅዱስ መሐረነ። ሥሉስ ቅዱስ መሐከነ። ሥሉስ ስእም ተሣሃለ። ጸጋ ዘተመላእኪ ኦ ድንግል ማርያም ደስ ይበልኪ። ደስ ደስ ይበልኪ። ደስ ይበልኪ። እግዚአብሔር ምሳኺ። ንስኺ ካብ ኣንስቲ ብርኽቲ ኢኺ። ፍረ ከርሥኺ እውን ብሩኽ እዩ። ናብ ክርስቶስ ወድኺ ለምንልና። ኃጢአትና ክሓድገልና። ንኣብ ንወልድን መንፈስ ቅዱስ ክብርን ምስጋናን ይኹን ሎምን ኩሉ ሳዕን ንዘለዓለም ዓለም። አሜን። ተንሥኡ ለጸሎት። እግዚኦ ተሣሃለነ። ሰላም ለኩልክሙ። መንፈስከ። ኦ ጐይታና እግዚኣብሔር ኢየሱስ ክርስቶስ ኣምላኽና፣ ንቅዱሳን ደቀ መዛሙርትኻን ንጹሓን ሐዋርያትካን ነዚ ንስኻትኩም ትርእይዎ ዘለኹም ክርእዩ ብዙሓት ነቢያትን ጻድቃንን ደለዩ፣ ግና ኸኣ ኣይረኣዩን። ነዚ ንስኻትኩም ትሰምዕዎ ዘለኹም ክሰምዑ ደለዩ፣ ግና ኸኣ ኣይሰምዑን። ናታትኩም ግና ዝርእያ ዘለዋ ኣዒንትኹምን ዝሰምዓ ዘለዋ ኣእዛንኩም ዝጻትዮን ዘርካም ንዓና እውን ከማታቶም ቃል ቅዱስ ወንጌልካ ክንሰምዕን ክንሰርሕን ብጸሎት ቅዱሳን ብቑዓት ግበረና። ጸልዩ በእንተ ወንጌል ቅዱስ። ድልዋነ ለሰሚዐ ወንጌል ቅዱስ። ላዕለ ተኩላ ወከይሲ ትጼዐን ወትከይድ አንበሳ ወከይሴ እስመ ብየ ተወከለ ወአድኅኖ። ላዕለ ተኩላ ወከይሲ ትጼዐን ወትከይድ አንበሳ ወከይሴ እስመ ብየ ተወከለ ወአድኅኖ። ላዕለ ተኩላ ወከይሲ ትጼዐን ወትከይድ አንበሳ ወከይሴ እስመ ብየ ተወከለ ወአድኅኖ። ወከይሲ ትጼዐን ወትከይድ አንበሳ ወከይሴ እስመ ብየ ተወከለ ወአድኅኖ። ላዕለ ተኩላ ወከይሲ ትጼዐን ወትከይድ አንበሳ ወከይሴ። ወትቀይል አንበሳ ወከይሲ እስመ ብየ ተወከለ ወአድኅኖ ላዕለ ተኵላ ወከይሲ። ትጼዐን ወትከይድ አንበሳ ወከይሲ እስመ ብየ ተወከለ ወአድኅኖ። ሃሌሉያ። ቁሙ ወአጽምዑ ወንጌለ ቅዱሰ ዜናሁ ለእግዚእነ ወመድኃኒነ ኢየሱስ ክርስቶስ። ቅዱስ ዘሰብአ ዮሐንስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ ወአምላኪየ ኵሎ ጊዜ። ኵሉ ጊዜ ይምሓረና፣ ኵሉ ጊዜ ይቕረ በለልና። እግዚኣብሔር ኣምላክ ወንጌሉ ሰሚዕና ክንገብር፣ ፍረ ክንፈሪ እግዚኣብሔር ይዓድለና። ነፍሳት ኣግብርቲሁ ኣእማቲሁ በኵረ ጽዮን ናትናኤል ተስፋ ዮሐንስ ገነት መንግሥተ ሰማያት የዕርፈልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሀበና፣ ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለኣለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ፣ ፍረ ከርሥኺ እውን ቡሩኽ እዩ። ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ። ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ነዓ ወንጌለ መንግሥት። መንግሥቶ ወጽድቆ ዘአወፈየኒ አወፈይኩከ። ሆየ ዲያቆን። መንግሥተ ሰማያት ቀሪባ ኣላ እሞ እመኑ ተነስሑ። እዚ ቃል እዚ ናይ ጐይታናን መድሓኒናን ኢየሱስ ክርስቶስ እዩ። ንክብረ መንግሥቱ ንዝንገር፣ ናይ ጐይታናን መድሓኒናን ኢየሱስ ክርስቶስ እዩ። ንክብረ መንግሥቱ ንገር ንዘለዓለም ዓለም። ወንጌል ዮሐንስ ምዕራፍ 12 ካብ ቁጽሪ 23 ክሳብ 30። ኢየሱስ ድማ መሊሱ በሎም፣ ወዲ ሰብ ክኸብር ግዚኡ በጺሓ እያ። ፍረ ስርናይ ናብ ምድሪ እንተ ዘይወደቐትን ዘይሞተትን በይና እያ እትነብር። እንተ ሞተት ግና ብዙሕ ፍረ ከም እትፈሪ ብሓቂ ብሓቂ እብለኩም ኣለኹ። ንህይወቱ ዝፈትዋ ኸጥፍኣ እዩ። እቲ ንህይወቱ ኣብዛ ዓለም እዚኣ ዝጸልኣ ግና ንዘለኣለም ህይወት ክህልዋ እዩ። ዘገልግለኒ እንተሎስ ንዓይ ይስዓበኒ። እቲ ዘገልግለኒ ድማ ኣብቲ ኣነ ዘለኽዎ ኣብኡ ክኸውን እዩ። ዘገልግለኒ እንተሎ ንዕኡ እውን ኣቦይ ከኽብሮ እዩ። ሕጅስ ነፍሰይ ጕህያ ኣላ። እንታይ እሞ ክብል እየ? ኣቦ፣ ካብዛ ሰዓት እዚኣ ኣድሕነኒ። ግናኸ ምእንቲ እዚ ናብዛ ሰዓት እዚኣ መጻኹ። ኣቦ፣ ንስምካ ኣኽብሮ። ሽዑ ካብ ሰማይ ኣነ ኣኽቢረዮ ኣለኹ፣ ከም ብሓድሽ እውን ከኽብሮ እየ ዝብል ድምጺ መጸ። ሽዑ እቶም ደው ኢሎም ዘለዉ ህዝቢ እዚ ሰሚዖም ነጕዲ እዩ በሉ። ገሊኦም መልኣኽ እባ ደኣ ተዛረቦ በሉ። ኢየሱስ መሊሱ በሎም፣ እዚ ድምጺ እዚ ምእንታኹም እዩ ዝመጸ እምበር ምእንታይ ኣይኮነን። ብወዲ ዝኣምን ናይ ዘለኣለም ህይወት ኣለዎ። ንኣምን ቃለ ቅዱስ ወንጌል። ሃሌሉያ። ሃሌሉያ። መኑ የአምር ግዕዞ ለሰማይ። መኑ የአምር ግዕዞ ለሰማይ። ዘያዐቍሮ በደመና ለማይ። ዘያዐቍሮ በደመና ለማይ። ፈጠሮ ለሰማይ። ፈጠሮ ለሰማይ። ያወርድ ዝናመ። ያወርድ ዝናመ። ዲበ ቀላይ። ዲበ ቀላይ። ውእቱ እግዚአ ለሰንበት። ውእቱ እግዚአ ለሰንበት። ሃሌሉያ። መኑ የአምር ግዕዞ ለሰማይ ዘያዐቍሮ በደመና ለማይ። ፈጠሮ ለሰማይ። ያወርድ ዝናመ ዲበ ቀላይ። ውእቱ እግዚአ። ሃሌሉያ። ሉያ። እግዚአብሔርሰ። እግዚአብሔርሰ። ልበ ይሬኢ። ልበ ይሬኢ። ወሰብእሰ ወሰብእሰ። ገጸ ይሬኢ። ገጸ ይሬኢ። ይሬኢ እግዚአብሔር። ይሬኢ እግዚአብሔር። ዘውስተ ልበ። ዘውስተ ልበ። ሰብእ። ሰብእ። ሠርዐ ሰንበተ ለዕረፍት። ሠርዐ ሰንበተ ለዕረፍት። ያርኁ ክረምተ በበዓመት። ያርኁ ክረምተ በበዓመት። ሃሌሉያ። እግዚአብሔርሰ ልበ ይሬኢ ወሰብእሰ ገጸ ይሬኢ። ይሬኢ እግዚአብሔር ዘውስተ ልበ ሰብእ። ሥርዐ ሰንበተ ለዕረፍት ያርኁ ክረምተ በበዓመት። ተሣሃልከ እግዚኦ ምድረከ ሃሌሉያ። ተሣሃልከ እግዚኦ ምድረከ ሃሌሉያ። እምሰማይ አውረደ። እምሰማይ አውረደ። ምድረ ገነት። ምድረ ገነት። ዘይሰቅያ። ዘይሰቅያ። ለምድር በቃለ ሰላም። ለምድር በቃለ ሰላም። እስመ ውእቱ። እስመ ውእቱ። እግዚአ ለሰንበት። እግዚአ ለሰንበት። ወይቤሎ ለኖኅ። ወይቤሎ ለኖኅ። አመ አይኅ። አመ አይኅ። እምዝ ዳግመ። እምዝ ዳግመ። ለምድር። ለምድር። ኢያማስና በአይኅ። ኢያማስና በአይኅ። ተሣሃልከ እግዚኦ ምድረከ ሃሌሉያ። እምሰማይ አውረደ ምድረ ገነት ዘይሰቅያ ለምድር በቃለ ሰላም እስመ ውእቱ እግዚአ ለሰንበት። ወይቤሎ ለኖኅ አመ አይኅ እምዝ ዳግመ ለምድር ኢያማስና። ሃሌሉያ። መኑ የአምር ግዕዞ ለዘሰማይ ዘያዐቍሮ በደመና ለማይ ፈጠሮ ለሰማይ ያወርድ ዝናመ ዲበ ቀላይ ውእቱ እግዚአ ለሰንበት። ሃሌሉያ። እግዚአብሔርሰ ልበ ይሬኢ ወሰብእሰ ገቦ። ይሬኢ እግዚአብሔር ዘውስተ ልበ ሰብእ። ሠርዐ ሰንበተ ለዕረፍት ያርኆ ክረምተ በበዓመት። ተሣሃልከ እግዚኦ ምድርከ ሃሌሉያ። እምሰማይ አውረደ ምድረ ገነት ዘይሰቀያ ለምድር በቃለ ሰላም እስመ ውእቱ እግዚአ ለሰንበት። ወይቤሎ ለኖኅ አመ አይኅ እምዝ ዳግመ ኢያማስና በአይኅ። አርእየነ እግዚኦ ሣህለከ። ሃሌሉያ። ሰላመ አብ ሰላመ ወልድ ወሰላመ መንፈስ ቅዱስ። የሀሉ ማእከሌክሙ አብ። መዝሙርናን ዕጣንናን ጸሎትናን ኩሉ ተቐበለልና። ኣሜን። ሕጂ ድማ እነዕርጎ መስዋእቲ ንዓኻ ንኽብሪ፣ ንዓና ድማ ገጽካ ንምርኣይ ይግበረልና። ኣሜን። ናይ ኣብ፣ ናይ ወልድ፣ ናይ መንፈስ ቅዱስ ሰላም ክፈለና። ኣሜን። ነፍሳተ አግብርቲከ ወአእማቲከ በኵረ ጽዮን ናትናኤል ተስፋ ዮሐንስ፣ ነፍሲ ኩሎም ሰማእታት ኤርትራ ናይ ነፍሲ ዕረፍቲ ሃበልና፣ ኣብ ሓዘን ዘለዉ ኩሎም ድማ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ንዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ኃይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣኽ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ። ፍረ ከርሥኺ እውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ፍሥሕቲ ደስ ይበልኪ። ኃጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ሰላም፣ ሰላም። ወመልከ ቀኒኻ፣ ኣንተ ቀኒኻ፣ ወመልከ ቀኒኻ። ተመስገን። ገጽካ ዘርኣየና ተመስገን። ሰላም፣ ሰላም ዝሓወይ፣ ሰላም። ከመይ ኢልካ ቀኒኻ? በርቲዕካ ዶ ቀኒኻ? ደሃይከ ከመይ እዩ? ስድራ ደሓን እዮም? ኣምላኽ ይመስገን። ኣምላኽ ይመስገን። በስመ አብ ወወልድ ወመንፈስ ቅዱስ አሐዱ አምላክ። ኣታ ሓወይ፣ ኣብዚ ልቦና እዚ ኹን፣ ምእንቲ ገዛእ ርእሶምን ምእንታኻን ንጹህ መስዋዕቲ ኣብ ዘቕርቡሉን ዘዕርጉሉን ግዜ ካብ ቤተ ክርስቲያን ከይወጻእካ ምሕረት ምእንቲ ክትረክብ ስርየት ሓጢኣት ለምን። ነቲ ምእንታኻ ዝጽልን ዘቕርብን ካህን ኣይትሕደጎ ደኣ፣ ከመይ ከምቲ ነቲ ዘይተጠምቀ ዘውጽእዎ ሓቢርካ ከይትወጽእ ኣብ ውሽጢ ቤተ ክርስቲያን ኮይንካ ደኣ ነቲ ካህን ጽን በሎ። ነቲ ምእንታኻ ዝልምኖ ስርየት ምእንቲ ኩሎም ሓጥኣን ኣምላኾም ከናሕስየሎም ዝልምኖ ስማዕ። ኣታ ሰብ፣ ስርየት ሓጢኣትካ ክትቅበል እንተ ደኣ ትደሊ ኮይንካ፣ ስለምንታይ ካብ ቤተ ክርስቲያን ትወጽእ? ስለምንታይከ ካልእ ምእንታኻ ደኒኑ ምሕረት ዝልምን? ንስኻ ብማሕተም ሰማያዊ መርዓዊ ክርስቶስ ሕቱም ክንስኻ ደኣ ስለምንታይ ከንቱ ኮይንካ በቲ ግዜ እቲ ካብ ሃገር ናብ ሃገር ብልብኻ ትዘውር? እምበኣር ቤተ ክርስቲያን ንደገ ክተውጽኣካ እያ፣ ባዕዲ ኣብ ማእከላ ስለ ዘይርከብ ንዘለኣለም ናብኣ ምእንቲ ከይትኣቱ ኣፍ ደጊኣ ክትዓጽወልካ እያ። መርዓዊኣ ኣብ ዝመጾ ግዜ ሕጽይቱ ንመርዓዊኣ ማዕጾኣ ትኸፍተሉ፣ ትምግቦ እውን። ባዕዲ ግና ኣይተዋህቦን እሞ ካብኡ ኣይጥዕምን እዩ። ኣብ ግዜ ከብካቡ ስግኡ ክብላዕ ፍጹም መግቢ ገይሩ ዝስውእ መርዓዊ ዝረኣየ መን ኣሎ? ወዲ እግዚኣብሔር ኣብዚ ዓለም ሓዲሽ ግብሪ ገበረ። ዓለም ካብ ዝፍጠር ከኣ ብዘይካኡ ከምኡ ዝገበረ የልቦን። ኣብ ግዜ መርዕኡ ካብኡ ክበልዑን ብእኡ ዝኣመነ ከኣ ክሳብ ዘለኣለም ህያው ኮይኑ ክነብር ኣብ ቅድሚ ሃዋርያት ቅዱስ ስግኡን ክቡር ደሙን ሰርዐ። ኣብ ግዜ መርዕኡ መብልዕን መስተን ዝኾነ ድማ ባዕሉ ኢየሱስ ክርስቶስ ቅዱስ ስግኡን ክቡር ደሙን ክሳብ ዘለኣለም ንስርየት ሓጢኣት ብእኡ ህያዋን ክንከውን ዝሃበና ኣምላኽ ብሩኽ እዩ። ንዕኡ ክሳብ ዘለኣለም ምስጋና ይኹን፣ ኣሜን። ናይ ንስሓ ጸሎት። ኦ ጐይታ ኵሉ ዓለም ዝሓዝካ እግዚኣብሔር ኣብ፣ ቁስሊ ነፍስናን ስጋናን መንፈስናን ትፍውስ ንስኻ ኢኻ። ብኣፍ ሓደ ወድኻ ብጐይታናን መድሓኒናን ኢየሱስ ክርስቶስ ነቦና ጴጥሮስ ንስኻ ከውሒ ኢኻ። ኣብ ርእሲ እዛ ከውሒ እዚኣ ንቤተ ክርስቲያነይ ክሃንጻ እየ፣ ናይ ሲኦል ኣፍ ደጌታት ከጥፍእዋን ከናውጽዋን ኣይክእሉን እዮም። መፍትሕ መንግሥተ ሰማያት ንዓኻ ክህበካ እየ። ኣብ ምድሪ ዝኣሰርካዮ ኣብ ሰማይ ዝተኣስረ ክኸውን እዩ፣ ኣብ ምድሪ ዝፈታሕካዮ ድማ ኣብ ሰማይ ዝተፈትሐ ክኸውን እዩ። ዝበልካዮ ንስኻ ኢኻ። ሰብኡትን ኣንስትን ባሮትካ ኩሎም በብስሞም ብቓል መንፈስ ቅዱስ ዝተፈትሑን ነጻ ዝወጹን ይኹኑ። ሓጥእን በደለኛን ብዝኾንኩ ብኣይ ብቓል ባርያኻ ብፍልጠትን ብዘይፍልጠትን እንተበደሉ፣ ኦ ጐይታ፣ ነዞም ኣገልገልትኻ ኣቦታተይን ኣሕዋተይን ኣሓተይን ኣጽኒዕካ ሓልዎምን ተማሕጸኖምን። ከምኡ ኸኣ ሓጢኣተኛን በደለኛን ዝኾንኩ ንዓይ ንትሑት ባርያኻ ፍትሓኒ። ብኣብ ሥሉስ ቅዱስ ኣብን ወልድን መንፈስ ቅዱስን ናጻ ዝወጹ ይኹኑ። ሓጥእን በደለኛን ብዝኾንኩ ብኣይ ብቓል ባርያኻ ዝተፈትሑ ይኹኑ። ኦ መሓሪ በዓል ብዙሕ ምሕረት፣ ኦ መፍቀሪ ሰብ ዝኾንካ እግዚኣብሔር ኣምላኽና፣ ናይ ዘለኣለም ሓጢኣት እተርሕቕ፣ ናይ ሰብኡትን ኣንስትን ባሮትካ ንስሓኦም ተቐበል። ናይ ዘለኣለም ህይወት ኣብርሃሎም። ኦ ጐይታ፣ ኩሉ ሓጢኣቶም እውን ሕደገሎም። ንስኻ ለዋህ መፍቀሪ ሰብ ኢኻ እሞ፣ ኦ እግዚኣብሔር ኣምላኽና፣ በዓል ብዙሕ ምሕረት፣ መዓትካ ዝረሓቐ፣ ምሕረትካ ዝበዝሐ ጻድቕ፣ ንዓይ ንባርያኻ ሓጢኣተይ ስረየለይ። ንኹሎም ሰብኡትን ኣንስትን ባሮትካ ካብ በደልን ካብ መርገምን ኣድሕኖም። ኦ ጐይታ፣ ብእንዛረቦን እንሰርሖን እንሓስቦን ኩሉ ንዓኻ እንተበደልናካ፣ ሕደገልና፣ ስረየልና፣ ናሕስየልና፣ ይቕረ በለልና። እግዚኣብሔር ኣምላኽና፣ ንስኻ ለዋህ መፍቀሪ ሰብ ኢኻ እሞ፣ ኦ ጐይታ፣ ዝተፈታሕናን ናጻ ዝወጻናን ግበረና። ንኹሉ ህዝብኻ እውን ፍትሓዮም፣ ሓጢኣተኛ ንዝኾንኩ ንዓይ ንኣገልጋሊኻ እውን ፍትሓኒ። ኦ ጐይታ፣ ንርእሰ ሊቃነ ጳጳስና ኣባ እንጦንዮስ ነፍሱ የዕርፍ፣ ንጳጳሳትና ኣባ መቃርዮስን ኣባ ሽኖዳን ንብዙሕ ዓመታትን ነዊሕ ዘመናትን ብጽድቅን ብሰላምን ሓልወልና። ኦ ጐይታ፣ ንመፍቀሪ ሰብ መራሕ ሃገርና፣ መፍቀሪ እግዚኣብሔር መራሕ ሃገርና ዘክሮ። ኦ ጐይታ፣ ንሊቃነ ጳጳሳትን ኤጲስቆጶሳትን ቀሳውስትን ዲያቆናትን ኣናጉንስጢስን መዘምራንን ደናግልን መነኮሳትን ረዳእን ጠዋርን ዘይብለን ዘኽታማትን ሰብኡትን ኣንስትን ኣረገውትን ህፃናትን ኣብዛ ቅድስት ቤተ ክርስቲያን ቆይሞም ንዘለዉ ህዝብኻ ኩሎም ዘክር፣ ብእምነት ክርስቶስ ኣጽንዓዮም። ነፍሳት ኣግበርቲከ ወኣእማቲከ በኩረ ጽዮን ናትናኤል ተስፋ ዮሃንስ፣ ኦ ጐይታ፣ ብቕኑዕ ሃይማኖት ጸኒዖም ዝሞቱ ኣቦታትናን ኣሕዋትናን ኣሓትናን ዘክሮም። ነፍሶም ምስ ኣብርሃምን ይስሐቅን ያዕቆብን ኣንብር። ንዓና እውን ካብ ኩሉ በደልን መርገምን፣ ካብ ኩሉ ክሕደትን፣ ካብ ሓሲኻ ምሓልን ምውጋዝን ኣድሕነና። ብክሕደትን ብርኽሰትን፣ ምስ ከሓድትን ለወጥቲ ሃይማኖትን፣ ምስ ኣረማውያንን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮን ሃበና። ኩሉ ሳዕ ካብ ዝፍትነና ኩሉ ግብሪ ሰይጣን ካብ ሕጂ ክሳብ ንዘለኣለም ፈጺምና ከም ንርሕቅ ግበረና። ኦ ጐይታ፣ ፍቓድካን ድሌትካን ኩሉ ሳዕ ክንፍጽም ሃበና። ስምና እውን ምስ ኩሎም ቅዱሳን ሰማዕታት ኣብ መንግስተ ሰማያት ኣብ መጽሓፍ ህይወት ጸሓፈልና። ብጐይታና ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ስልጣንን ብኡ ዘለካ ሎምን ኩሉ ሳዕን ንዘለኣለም ዓለም ኣሜን። በስመ አብን ወልድን መንፈስ ቅዱስን ሓደ ኣምላክ። መንፈስ ቅዱስ በኣብ ካብ ሰማየ ሰማያት ወሪዱ ነዚ መሥዋዕቲ ዘጽልለላን ዝቕድሰላን እዛ ዕለት እዚኣ ክንደይ ተፍርህ እያ። እዛ ሰዓት እዚኣ ክንደይ ተስደምም እያ። ሰላም እግዚኣብሔር ምሳይ ምስ ኩልኻትኩምን ይኹን። ብጽሞናን ብፍርሃትን ቁሙን ጸልዩ። ኵሉ ዘገብራ ለጽድቅ ጻድቅ ውእቱ፣ ወዘያከብር ሰንበተ ኢይበል ፈላሲ ዘገብራ ኀበ እግዚአብሔር ይፈልጠኑ ሕዝቦ። ኵሉ ዘገብራ ለጽድቅ ጻድቅ ውእቱ፣ ወዘያከብር ሰንበተ። ሃሌሉያ። እመቦ ብእሲ እምእመናን ዞባ ቤተ ክርስቲያን በጊዜ ቅዳሴ ወኢሰምዐ መጻሕፍተ ቅዱሳት ወኢተዐገሠ እስከ ይፈጽሞ ጸሎተ ቅዳሴ ወኢተመጠወ እምቍርባን ይሰደድ እምቤተ ክርስቲያን። እስመ አማሰነ ሕገ እግዚአብሔር ወአስተሐቀረ ቁመተ ቅድመ ንጉሠ ንጉሠ ሥጋ ወመንፈስ ከመ ዘመሀሩነ ሐዋርያት በአጵኒሶሙ። አንቲ ውእቱ መሶበ ወርቅ ንጹሕ ዘውስቴታ መና ኅቡእ ኅብስት ዘወረደ እምሰማያት ወሀቤ ሕይወት ለኵሉ ዓለም። ኦ ጐይታ፣ ገጽካ ደለኹ፣ ናትካ ገጽ እደሊ ኣለኹ እሞ፣ ገጽካ ካባይ ኣይትምለስ፣ ተቖጢዕካ ድማ ካብ ባርያኻ ኣይትፈለ። ረዳኢ ኩነኒ፣ ኣይትግደፈኒ፣ ኣምላኸይን መድሓኒየን ኢኻ እሞ፣ ሸለል ኣይትበለኒ። ኣውሎጊዮስ፣ ኪሪዮስ፣ ኢየሱስ፣ ወዲ ሕያው እግዚኣብሔር፣ ኣጊዮስ፣ ማንጦስ፣ ፓልማዋጦን፣ ኣላቲኖን እዩ። ኣሜን። ክርስቶስ ኣምላኽና፣ እዚ ኅብስቲ እዚ ንስርየት ሓጢኣት ሕዝብኻ ምእንቲ ኪኸውን፣ ብሓቂ ብየማንካ ዕተብ፣ ብኢድካ እውን ባርኽ፣ ብሓይልኻ ቀድስ፣ ብመንፈስካ ኣጽንዕ። ነዚ ኅብስቲ ንስርየት ሓጢኣት ሕዝብኻ ይኹን። ኣሜን። ኣሜን። ኦ ኢየሱስ ክርስቶስ ሊቀ ካህናት። ኦ ኢየሱስ ክርስቶስ ሊቀ ካህናት፣ ዮሴፍን ኒቆዲሞስን ብልብሰ በፍታን ብሽቱን ከም ዝገነዙኻ እሞ ከም ዝሰመርካሎም ከምኡ ስመረልና። ኣሜን። ካብ እግዚኣብሔር ኣብ ስርየት ሓጢኣት ንምርካብ እዚ ምስጋና እዚ፣ እዚ ዕቤት እዚ ቅቡል ይኹን። ኣሜን። ሓይልን በረኸትን ብርሃንን ቅዳሴን ነዛ ቤተ ክርስቲያን እዚኣ ይኹን። ኣሜን። ኦ እግዚኣብሔር ኣምላኽና፣ ኣብ በረኻ ቁርባን ኣቤል ዝተቐበልካ፣ እንሆ እውን ኣብ ውሽጢ መርከብ ንኣብርሃም፣ ኣብ ርእሲ እምባ ንኤልያስ፣ ኣብ እምባ ቀርሜሎስ ንዳዊት፣ ኣብ ዓውዲ ኦሪና ኢያቡሳዊ ቤተ መቕደስ 2 ሳንቲም ካብ መበለት ዝተቐበልካ፣ ከምኡ ንቅዱስ ስምካ ዘቕረቦ ናይ ሓጥእ ባርያኻ መባኡን ቁርባኑን ተቐበል። በጃ ሓጢኣቱ ይኹን፣ በዚ ዓለም እዝን ብዝመጽእን ሰናይ ዋጋ ፍደዮ፣ ሎምን ኩሉ ሳዕን ንዘለዓለመ ዓለም። ኣሜን። እግዚኣብሔር ጓሳይ እዩ፣ ዚጐድለኒ የለን። ኣብ ልሙዕ ሽሓ የውዕለኒ፣ ናብ ዘዕርፈሉ ማይ ይመርሐኒ። ንሱ ንነፍሰይ የህድኣ፣ ምእንቲ ስሙ ኢሉ ብመንገዲ ጽድቂ ይመርሐኒ። በትርኻን ምርኩስካን የጸናንዓኒ እዩ። በርባር ደኖ ሞት እኳ እንተ ኸድኩ ንስኻ ምሳይ ኢኻ እሞ ክፉእ ኣይፈርህን እየ። ንስኻ ኣብ ቅድሚ ገጽ ጸላእተይ ማእዲ ትሠርዓለይ፣ ጽዋዐየ መሊኡ ይዘርብብ ኣሎ። ብሓቂ ሣህልን ምሕረትን ብኵሉ ዕድመይ ኪስዕባኒ እየን። ኣብ ቤተ እግዚኣብሔር ከኣ ንዘለዓለም ክነብር እየ። ሃሌ ሉያ። ምስጋና ንኣብ ንወልድ ለመንፈስ ቅዱስ ሎምን ኵሉ ሳዕን ንዘለዓለመ ዓለም ኣሜን። ኣሜን። ኦ ኢየሱስ ክርስቶስ ኣምላኽና፣ ብሓቂ ጐይታና ኣብ ቃና ናይ ገሊላ ምስ ጸውዑኻ ናብ መርዓ ዝኸድካ እሞ ዝባረኽካሎም፣ ነቲ ማይ እውን ናብ ወይኒ ዝለወጥካዮ፣ ነዚ ኣብ ቅድሜኻ ዝቐረበ ወይኒ ከምኡ ግበሮ። ኣሜን። ሕጂ እውን ባርኮ፣ ኣንጽሃዮ፣ ኵሉ ሳዕ ንህይወት ነፍስናን ሥጋናን ንመንፈስናን ይኹን። ኦ ኣብን ወድን መንፈስ ቅዱስን ምስጋና ምሳና ኩን እሞ፣ ወይኒ ደስታን ሓጐስን ምላእ፣ ንሠናይ ነገርን ንህይወትን ንመድኃኒትን ንስርየት ሓጢኣትን ንልቦናን ንፈውስን ንመድኃን ንምኽሪ መንፈስ ቅዱስን እውን ይኹን፣ ሎምን ኵሉ ሳዕን ንዘለዓለመ ዓለም። ብሓቂ ሰብ ዝኾንካ ኣምላኽ፣ ካብ ክቡር ደምካ ንዝሰትዩ ንጹህን ጥዑምን በረኸትን ይኹን። ኣሜን። ኵሉ ዝሓዘ እግዚኣብሔር ኣምላኽና ብሩኽ እዩ። ኣሜን። ወልድ ዋሕድ ጐይታናን መድሓኒናን ኢየሱስ ክርስቶስ እውን ብሩኽ እዩ። ኣሜን። ንኵልና መጽንዕን መንጽህን ዝኾነ መንፈስ ቅዱስ ጰራቅሊጦስ እውን ብሩኽ እዩ። ኣሜን። ኵሉ ዝሓዘ እግዚኣብሔር ኣምላኽና ብሩኽ እዩ። ኣሜን። ወልድ ዋሕድ ጐይታናን መድሓኒናን ኢየሱስ ክርስቶስ እውን ብሩኽ እዩ። ኣሜን። ንኵልና መጽንዕን መንጽህን ዝኾነ መንፈስ ቅዱስ ጰራቅሊጦስ እውን ብሩኽ እዩ። ኣሜን። ዘለዓለም ማዕረ ንዝኾኑ ንሥሉስ ቅዱስ ኣብን ወልድን መንፈስ ቅዱስን ክብርን ምስጋናን ይግባእ፣ ሎምን ኵሉ ሳዕን ንዘለዓለመ ዓለም። ኣቦታተይን ኣሕዋተይን፣ ምእንታይን ምእንቲ እዚ መስዋዕቲ እዝን ጸልዩ። እግዚኣብሔር ዝለመንካዮ ኵሉ ይስማዕኻ። ናይቲ በኵሪ ክርስቶስ ዝኾኑ ናይ መልከ ጼዴቅን ኣሮንን ዘካርያስን መስዋዕቲ ከም ተቐበለ፣ መስዋዕትኻን ቍርባንካን ይቀበለልካ። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርሥኺ እውን ብሩኽ እዩ። ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ኣቦይ ቀሲስ፣ ብቅድስቲ ጸሎትካ ዘክረኒ። እግዚኣብሔር ንክህነትካ ይሓልዋ፣ መስዋዕትኻን ቍርባንካን ብብሩህ ገጹ ይቀበለልካ። ኦ ጐይታ ከተድሕነኒ ሥመር ንበል ሠለስተ ግዜ። ኦ ጐይታ ከተድሕነኒ ሥመር። ኦ ጐይታ ከተድሕነኒ ሥመር። ኦ ጐይታ ከተድሕነኒ ሥመር። ኣሐዱ ኣብ ቅዱስ ኣሐዱ ወልድ ቅዱስ ኣሐዱ ውእቱ መንፈስ ቅዱስ። ቅዱስ ኣማኑኤል። ለእግዚአብሔር ኵልክሙ አሕዛብ። ወይሴብሕዎ ኵሎሙ ሕዝብ። እስመ ጸንዐት ምሕረቱ ላዕሌነ። ለእግዚአብሔር ይሄሉ ለዓለም። ስብሐት ለአብ ወወልድ ወመንፈስ ቅዱስ። ስብሐት ለአብ ወወልድ ወመንፈስ ቅዱስ። ይእዜኒ ወዘልፈኒ። ይእዜኒ ወዘልፈኒ። ወለዓለመ ዓለም አሜን። ሃሌ ወለዓለመ ዓለም አሜን። ሃሌሉያ። ለጸሎት። እግዚኦ ተሣሃለነ። ሰላም ለኵልክሙ። ሰላም ለመንፈስከ። ነአኵቶ ለገባሬ ሠናያት ላዕሌነ እግዚአብሔር መሐሪ። አቡሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ። ሠናይ ነገር ዝገበረልና ይቕረ በሃሊ እግዚኣብሔር ኣቦኡ ንጐይታናን ኣምላኽና መድሓኒናን ኢየሱስ ክርስቶስ ነመስግኖ ኣለና። ሰዊሩና ረዲኡናን እዩ፣ ሓልዩናን ኣቕሪቡናን ተቐቢሉናን እዩ። ተማዕቂቡናን ኣጽኒዑና፣ ክሳብ ሰዓት እዚኣ እውን ኣጽኒሑና እዩ። ሕጂ እውን በዛ ቅድስቲ ዕለት እዚኣ ብኹሉ ዘመን ህይወትና ብፍጹም ሰላም ክሕልወና ኩሉ ኣኃዜ ኵሉ እግዚአብሔር አምላክነ። ልዩ። ጎይታና፣ እግዚኣብሔር ኩሉ ትሕዝ፣ ኣቦኡ ንጎይታናን ኣምላኽናን መድሓኒናን ኢየሱስ ክርስቶስ፣ ልዕሊ ኩሉ ግብርን ምእንቲ ኩሉ ግብርን ኣብ ውሽጢ ኩሉ ግብርን ነመስግነካ ኣሎና፣ ስለ ዝሰወርካናን ዝረዳእካናን ዝሓሎኻናን፣ ናባኻ ስለ ዘቕረብካናን ዝተቐበልካናን ስለ ዘዕቆብካናን ዘጽናዕካናን ነመስግነካ ኣሎና። ንሡ አስተብቍዑ ከመ ይምሐረነ እግዚአብሔር ወይሠሀል ላዕሌነ ወይትወከፍ ጸሎተ ወስእለተ እምነ ቅዱሳኒሁ በእንቲአነ በዘይሤኒ ኩሎ ጊዜ ይረስየነ ድልዋነ ከመ ንንሣእ እምሱታፌ ምስጢር ብሩክ ወይስረይ ለነ ኃጣውኢነ። ኪርያ ላይሶን። ኦ መፍቀሪ ሰብእ፣ ስለዚ ንልምነካ ኣሎና፣ ካብ ምሕረትካ ንደሊ ኣሎና። ነዛ ቅድስቲ ዕለት እዚኣ ብኹሉ ዘመን ህይወትና ንዓኻ ብምፍራህን ፍጹም ሰላም ክንፍጽማ ሃበና። ኩሉ ቅንኣትን ኩሉ መከራን ሕቡእን ግሁድን ዝኾነ ኩሉ ግብሪ ሰይጣንን ምኽሪ ክፉኣት ሰባትን ምልዓል ጸላእን፣ ኦ ጎይታ፣ ካባይ ኣርሕቕ። ኣሜን። ካብ ኩሉ ህዝብኻ እውን ኣርሕቕ። ኣሜን። ካብዚ ቅዱስ ቦታ እዚ እውን ኣርሕቕ። ዝሓይሽን ዝጥዕምን ኩሉ ነገር ኣዝዘልና። ተመንን ዕንቅርቢትን ኩሉ ሓይሊ ጸላእን ክንረግጽ ስልጣን ዝሃብካና ንስኻ ኢኻ እሞ፣ ካብ ኩሉ ክፉእ ኣድሕነና፣ ባልሃና እምበር ናብ ፈተና ኣይተእትወና። ሓደ ወድኻ ጎይታናን መድሓኒናን ኢየሱስ ክርስቶስ ምእንቲ ፍቕሪ ሰብ ኢሉ ብዝገበሮ ምሕረትን ይቕሬታን ምሳኻ ማዕረ ምስ ዝኾነ መሕወዪ መንፈስ ቅዱስን ምስጋናን ክብርን ጽንዓትን ብኡ ዘለካ ሎምን ኩሉ ሳዕን ዘለዓለመ ዓለም። ተንሥእ ለጸሎት። እግዚኦ። ተሣሃለነ። ሰላም ለኩልክሙ። ከም ብሓድሽ ኩሉን ዝሓዘ እግዚኣብሔር ኣቦን ጎይታና ኣምላኽናን መድሓኒናን ኢየሱስ ክርስቶስን ንልምን ኣለና። ልዕሊ ኩሉ ብዝኾነት ሓንቲ ቅድስት ቤተ ክርስቲያን ምእንቲ እቶም መባእን መስዋዕትን ቀዳምያትን ኣስራትን ናይ መዘከርታ ምስጋናን ብዙሕን ውሑድን ሕቡእን ግሁድን ዘቕርቡ ክህቡ እናደለዩ ዝህብዎን ዘይብሎም ድሌቱ ኣብ መንግሥተ ሰማይ ይቀበለሎም። ዘለኩሉ ግብረ በረከት ሥልጣን ቦቱ እግዚአብሔር አምላክነ። ጸልዩ። በእንተ እለ ያበውኡ መባእ። ወተወክፍ መባኦን ለአሐት ለነኒ ተወክፍ መባኦን። ተሣሃለነ። ሰላም ለኵልክሙ። ምስለ መንፈስከ። ኦ ጐይታ ኢየሱስ ክርስቶስ፣ ምስ ቀዳማይ ኣብ ሓደ ዝኾንካ፣ ንጹሕ ናይ ኣብ ቃል፣ ናይ መሕወዪ መንፈስ ቅዱስ እውን ቃል፣ ካብ ሰማያት ዝወረድካ ናይ ሕይወት ኅብስቲ ንስኻ ኢኻ። ምእንቲ ድኅነት ዓለም ነውሪ ዘይብሉ መሥዋዕቲ ከም እትኸውን እውን ኣቐዲምካ ነጊርካ ኢኻ። ሕጂ ኸኣ ካብ ሕያውነትካ ሠናያት ንልምን ንምሕጸንን ኣሎና። ኦ መፍቀሪ ሰብ፣ እዚ ናትካ መንፈሳዊ ታቦት ኣንቢርናዮ ዘለና ኅብስቲ እዚ ናብዚ ጽዋዕ እዚ ናትካ ገጽ ኣርኢ። እዚ ኅብስቲ እዚ ባርኮ፣ ነዚ ጽዋዕ እዚ እውን ቀድሶ፣ ንኽልቲኦም ኣንጽሃዮም። ነዚ ኅብስቲ እዚ ንጹሕ ሥጋኻ ክኸውን ለውጦ፣ ነዚ ጽዋዕ እዚ እውን ዝተቐደሰ ወይኒ እውን ክቡር ደምካ ይኹን። ንኹላትና ንምድሓንን ነፍስናን ሥጋናን መንፈስናን ዕሩግን ፈውስን ይኹን። ኦ ክርስቶስ ኣምላኽና ንጉሥና ንጉሥ ኩልና ንስኻ ኢኻ እሞ፣ ልዑል ምስጋናን ክብርን ስግደትን ንዓኻ ነቕርብ ኣሎና። ርኅሩኅ ምስ ዝኾነ ሰማያዊ ኣቦኻ ምሳኻ ማዕረ መሕወዪ ምስ ዝኾነ መንፈስ ቅዱስን ሎሚ ኩሉ ሳዕን ዘለዓለመ ዓለም ኣሜን። በኣምሳለ እቲ 3 መዓልትን 3 ለይትን ዝነበርካሉ መቓብር ኣብዚ ብሩኽ ጻዕሪ እዚ እውን ነንብር ኣሎና። ኣእዳውና ኣእዳው ሥጋ ከም ዝገነዙ ኣእዳው ዮሴፍን ኒቆዲሞስን ግበረን። ከምኡ እውን ቅሳነትን ዕረፍትን ክብርን ካብ ኣብን ወልድን መንፈስ ቅዱስን ረኺቦም እሞ ሎምን ኩሉ ሳዕን ዘለዓለመ ዓለም ኣሜን። ትእዛዝ ኣቦታትና ሐዋርያት፣ ሰብ ኣብ ልዕሊ ብጻዩ፣ ኣብ ልዕሊ ዝኾነ ይኹን ኣብ ልቡ ቂምን በቀልን ቅንኣትን ጽልእን ኣየሕድር። ስግዱ ለእግዚአብሔር በፍርሃት። ቅድሜከ እግዚኦ ንሰግድ ወንሴብሐከ። ናይ ኑዛዜ ጸሎት። ኦ ጐይታ ኢየሱስ ክርስቶስ፣ ናይ እግዚኣብሔር ኣብ ቃል መሕወይትን መድሓኒትን ብዝኾነት መከራ መስቀልካ ካባና ንዝኾኑ ኣገልገልትኻን ኡፍ ኢልካ መንፈስ ቅዱስ ዘሕደርካሎም መንፈስ ቅዱስ ዝተቐበሉን ዝሓደግኩምሎም ሓጢኣቶም ክሕደገሎም እዩ፣ ንዘይሓደግኩምሎም ግን ሓጢኣቶም ኣይክሕደገሎምን እዩ ዝበልካዮም፣ ሕጂ እውን ኣብዛ ቅድስት ቤተ ክርስቲያንካ ኩሉ ግዜ ናይ ክህነት ስራሕ ንዝሰርሑ ንጹሃን ኣገልገልትኻ ኣብዚ ዓለም እዚ ሓጢኣት ከስተስርዩን ኩሉ ማእሰርቲ ዓመፃን ክፈትሑን ክኣስሩን፣ ኦ ጐይታ፣ ንስኻ ስልጣን ክህነት ሂብካ ኢኻ። ሕጂ ኸኣ መፍቀሪ ሰብ ካብ ምሕረትካ ንልምን ንደልን ኣሎና። ምእንቲ እዞም ባሮትካ ሰብኡትን ኣንስትን ኣቦታተይን ኣዴታተይን ኣሕዋተይን ኣሓተይን ምእንታይ ምእንቲ ድኹም ዝኾንኩ ኣገልጋሊኻ እውን ኣብ ቅድመ መሰውኢኻ ርእሶም ኣድኒኖም ዘለዉ ኩሎም ምእመናንን ኣመንትን ንልምነካ ኣለና። መገዲ ምሕረትካ ጽረገልና፣ ኩሉ ማእሰር ሓጢኣትና ቁረጸልና። ኦ ጐይታ፣ ፈሊጥና ብድፍረት፣ ከይፈለጥና ብስሕተት፣ ብተንኮል ኮነ ብኽፍኣት ልቢ፣ ብግብሪ ኮነ ብምዝራብ ወይ ከኣ ፍልጠት ምስኣን ተበደልናካ ናይ ሰብ ድኻም ትፈልጥ ኢኻ እሞ፣ ኦ ለዋህ መፍቀሪ ሰብ ጐይታ ኩሉ ፍጥረት ናይ ሓጢኣትና ስርየት ሃበና፣ ባርኸና፣ ቀድሰና፣ ናጻ ግበረና፣ ንኹሉ ዝኻን ፍትሓዮም። ኦ ጐይታ፣ ነፍሳተ ኣግብርቲከ ወኣእማቲከ በኵረ ጽዮን፣ ናትናኤል ተስፋጽዮን፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና፣ ንዓና ድማ ፍርሃት ስምካ ምልኣና፣ ቅዱስ ፍቓድካ ምፍጻም ኣጽንዓና። ኦ ለዋህ ጐይታና ኣምላኽናን መድሓኒናን ኢየሱስ ክርስቶስ፣ ንስኻ ኢኻ እሞ ምስጋናን ክብርን ንዓኻ ነቕርብ ኣለና። ሰማያዊ ምስ ዝኾነ ኄር ኣቦኻን ምሳኻ ማዕረ መሕዊ ምስ ዝኾነ መንፈስ ቅዱስን ሎምን ኩሉ ሳዕን ዘለዓለም ዓለም። እግዚኣብሔር ምሕረቱ ሓደ ከብረና ምእንቲ ዝሓደነ ዝህብ ሥጋኡን ደሙን ሰላም ንልምን ኣሎና። ኣሜን። ኦ ጐይታ ይቕረ በለና። ናቱ እምነት ብንጹሕ ክንሕሉ ክህበና ምእንቲ ሃይማኖትና ንልምን ኣሎና። ኣሜን። ኦ ጐይታ ይቕረ በለና። ክሳብ መፈጸምታና ምሕደሮተ መንፈስ ቅዱስ ክሕልወና ምእንቲ ማኅበርና ንልምን ኣሎና። ኣሜን። ኦ ጐይታ ምሕረትካ ኣቕርበልና። እግዚኣብሔር ኣብ ኩሉ መከራና ፍጹም ትዕግስትን ጽንዓትን ክህበና ምእንቲ ትዕግስቲ ነፍሳትና ንልምን ኣሎና። ኣሜን። አሜን። ኦ ጐይታ ምሕረትካ ይቅር በለና። እግዚአብሔር ምስኦም ይቍጸረና፣ ምእንቲ ቅዱሳን ነቢያት ለምኑ ሎና። አሜን። ኦ ጐይታ በምሕረትካ ይቅር በለና። ንሳቶም ከም ዘሥመርዎ ንሕና እውን ክነሥምሮ እግዚኣብሔር ምእንቲ ክህበና፣ ዕድሎም እውን ክኸፍለና፣ ምእንቲ ልኡካን ሐዋርያት ለምኑ ሎና። አሜን። ኦ ጐይታ በምሕረትካ ይቅር በለና። ንስሓት ክንፍጽም እግዚኣብሔር ክህበና፣ ምእንቲ ቅዱሳን ሰማዕታት ለምኑ ሎና። አሜን። ኦ ጐይታ በምሕረትካ ይቅር በለና። ሃይማኖት ካብ ብዘይ ጕድለት ኬቃንዑ ንቤተ ክርስቲያን ኣገልገልታ ንሳቶም እዮም እሞ፣ እግዚኣብሔር ንኣባ እንጦንዮስ ዘለዓለም ዕረፍተ ነፍሲ ክህቦም፣ ንኣባ መቃርዮስ ወኣባ ሽኖዳ ከኣ ነዊኅ ዘመን ክህቦም ለምኑ ሎና። አሜን። ኦ ጐይታ በምሕረትካ ይቅር በለና። እግዚኣብሔር ናይ ክህነት ሥልጣን ካባቶም ከይረሓቐ ትግሃትን ፍርሃቱን ክሳብ መፈጸምታ ክህቦም፣ ጻማኦም ድማ ክቕበል ምእንቲ ቀሳውስቲ ለምኑ ሎና። አሜን። ኦ ጐይታ ይቅር በለና። እግዚኣብሔር ፍጹም ቅልጥፍና ክህቦምን ብንጽሕና ክቐርቡን ጻማኦምን ፍቅሮምን ክዝክርን ምእንቲ ዲያቆናት ለምኑ ሎና። አሜን። ኦ ጐይታ ይቅር በለና። እግዚኣብሔር ድልየት እምነቶም ክፍጽሙ ትግሃት ክህቦም ምእንቲ ተራዳእቲ ዲያቆናትን ኣንበብቲ መጻሕፍትን መዘምራንን ለምኑ ሎና። አሜን። ኦ ጐይታ ይቅር በለና። እግዚኣብሔር ልማንኣን ክሰምዕን ዝዓዘዘ ጸጋ መንፈስ ቅዱስ ኣብ ልበን ከየሕድርን ጻምኣን ክቕበልን ምእንቲ መበለታትን ረዳኢ ዘይብለንን ለምኑ ሎና። አሜን። ኦ ጐይታ ይቅረ በለልና። እግዚኣብሔር ኣክሊል ድንግልና ክህቦም ንእግዚኣብሔር ውሉድን ኣዋልድን ክኾኑ ጻማኦም ድማ ክቕበል ምእንቲ ደናግል ለምኑ ሎና። አሜን። ኦ ጐይታ ይቅረ በለና። እግዚኣብሔር ዓስቢ ትዕግሥቶም ክህቦም ምእንቲ ዕጉሳት ሰባት ለምኑ ሎና። አሜን። ኦ ጐይታ ይቅረ በለና። ኮይኖም ክሕልዉ እግዚኣብሔር ፍጹም ሃይማኖት ክህቦም ምእንቲ ሕዝባውያንን ምእመናንን ለምኑ ሎና። አሜን። ኦ ጐይታ ይቅረ በለልና። እግዚኣብሔር ሠናይ ዕድልን ኃጢአቶም ንምስራይ ናይ ካልኣይ ልደት ጥምቀት ክህቦምን ብማኅተም ቅድስት ሥላሴ ክሓትሞምን ምእንቲ ሓደስቲ ኣመንቲ ለምኑ ሎና። አሜን። ኦ ጐይታ ይቅረ በለልና። እግዚኣብሔር ኣብ መዋዕሉ ብዙኅ ሰላም ክህቦ ምእንቲ መፍቀሬ ኣምላክ መራሒ ሃገርና ለምኑ ሎና። አሜን። ኦ ጐይታ ይቅረ በለና። እግዚኣብሔር ፍርሃቱን ጥበቡን ክህቦም ምእንቲ መኳንንትን ሰበ ሥልጣንን ለምኑ ሎና። አሜን። ኦ ጐይታ ይቅረ በለና። እግዚኣብሔር ንነፍሲ ወከፍ ዝጥዕሞን ዝሕሾን ድልየቱን ኣቐዲሙ ክሓስበሉን ክሓልየሉን ምእንቲ ኵሉ ዓለም ለምኑ ሎና። አሜን። ኦ ጐይታ ይቅረ በለልና። እግዚኣብሔር መገዲ የማን ክመርሖምን ናብ ማኅደሪኡ ከኣ በሰላም ክመልሶምን ምእንቲ ባሕርን ብየብስን ዝነግዱ ሰባት ለምኑ ሎና። አሜን። ኦ ጐይታ ይቅረ በለና። እግዚኣብሔር ምእንቲ ነናይ ዕለቱ ሲሳዮም ክህቦም ምእንቲ ጥሙያትን ጽሙኣትን ለምኑ ሎና። አሜን። ኦ ጐይታ ይቅረ በለልና። እግዚኣብሔር ፈጺሙ ከይረጋግኦም ምእንቲ ኅዙናትን ጕሁያትን ለምኑ ሎና። አሜን። ኦ ጐይታ ይቅረ በለልና። እግዚኣብሔር ካብ ማእሰርቶም ክፈትሖም ምእንቲ እሱራት ለምኑ ሎና። አሜን። ኦ ጐይታ ይቅረ በለልና። እግዚኣብሔር ነናብ ሃገሮም ክመልሶም ምእንቲ ምሩኻት ለምኑ ሎና። አሜን። ኦ ጐይታ ይቅረ በለልና። እግዚኣብሔር ትዕግሥትን ቅኑዕ ትምህርትን ክህቦ ፍጹም ዋጋ ጻምኦምን ክኸፍሎም ምእንቲ ዝተሰዱ ሰባት ለምኑ ሎና። አሜን። ኦ ጐይታ ይቅረ በለና። እግዚኣብሔር ብቕልጡፍ ክፍውሶም ምሕረቱን ጸጋኡን ክልእከሎም ምእንቲ ሕሙማትን ድውያትን ለምኑ ሎና። አሜን። ኦ ጐይታ ይቅረ በለና። እግዚኣብሔር ናይ ዕረፍቲ ቦታ ክህቦም ምእንቲ እቶም ካብ ቅድስት ቤተ ክርስቲያን ዝሞቱ ሰባት ለምኑ ሎና። አሜን። ኦ ጐይታ ይቅረ በለና። እግዚኣብሔር በደሎም ከይሓሰበ ካብ ቍጥዓኡ ናብ ምሕረት ተመሊሱ ፍጹም ዕረፍቲ ክህቦም አሜን። ጎይታ ይቅረ በለልና። ኣሎና። እግዚኣብሔር ዝናም ኣብ ዜድልዮ ስፍራ ክየዝንም ምእንቲ ዝናም ንልምን ኣሎና። አሜን። ጎይታ ይቅረ በለና። እግዚኣብሔር ንኣፍላግ ክሳብ ወሰኖምን ዓቕሞምን ክመልእ ምእንቲ ማያት ኣፍላግ ንልምን ኣሎና። አሜን። ጎይታ ይቅረ በለና። እግዚኣብሔር ንምድሪ ዝዝራእን ዝዕጸድን ፍሬ ክህባ ምእንቲ መፍሬ ምድርን ንኹልና ብጸሎት ንልምንን በመንፈስ ሰላም ክሕድነና ንልምን ኣሎና። አሜን። ጎይታ ይቅረ በለልና። እምበኣር ብመንፈስ ቅዱስ ንተንሥእ፣ ለቢውና ብጸግኡ ክንዓቢ፣ ብስሙ ክንምካሕ፣ ኣብ መሠረት ነቢያትን ሐዋርያትን ክንነጽ፣ ጸሎትና ሰሚዑ ክቕበል ንእግዚኣብሔር ኣምላኽና ቀሪብና ንለምኖ። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ንስግድ ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ንስግድ ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ንስግድ ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ሰላም ለኪ። ቅድስት ቤተ ክርስቲያን ማኅደረ መለኮት። ሰአሊ ለነ። ድንግል ማርያም ወላዲተ አምላክ። አሐቲ ውእቱ። ፍሕመ እሳት ብሩክ ዘነሥአ መቅደስ ዘይሰሪ ኃጢአተ ወይደመስስ ጌጋየ ዝውእቱ ዘእግዚአብሔር ቃል ዘተሰብአ እምኔኪ ዘአዕረገ ለአቡሁ ርእሶ ዕጣነ ወመሥዋዕተ ሥሙረ ንሰግድ ለከ ክርስቶስ ምስለ አቡከ ኄር ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። ኦ እግዚኣብሔር ኣምላክና፣ ቀደም ብኢድ ባርያኻ ኢያሱ ወዲ ነዌ ቀጽሪ ኢያሪኮ ከም ዘፍረስካ፣ ከምኡ ብቃል ባርያኻ ቀጽሪ ኃጢአተይን ኃጢአት ኩሉ ሕዝብኻን ኣፍርስ። መልኣኽ ናብኣ ኣትዩ ኣብ ቅድሚኣ ደው ኢሉ፣ ኦ ምልእተ ጸጋ ተሓጐሲ፣ ተሓጐሲ፣ ባህ ይበልኪ በላ። ንስኺ ካብ ኣንስቲ ብርኽቲ ኢኺ። ፍረ ከርሥኺ እውን ብሩኽ እዩ። ናብ ክርስቶስ ወድኺ ለምንልና። ኃጢአትና ምእንቲ ክሓድገልና። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ሥሉስ ዕሩይ ኩሎ ጊዜ ይእዜኒ ወዘልፈኒ ለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ሥሉስ ዕሩይ ኩሎ ጊዜ ይእዜኒ ወዘልፈኒ ለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ሥሉስ ዕሩይ ኩሎ ጊዜ ይእዜኒ ወዘልፈኒ ለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ሥሉስ ዕሩይ ኩሎ ጊዜ ይእዜኒ ወዘልፈኒ ለዓለመ ዓለም። አሜን። ኦ ኣቦይ ቀሲስ፣ በታ ቅድስቲ ጸሎትካ ዘክረኒ። እግዚአብሔር መሥዋዕትኻ የምዕዝ፣ መዓዛ ኃጥኣን ክህነትካ ኸዓ ብጽድቂ ይሓሉ። ናይቶም ኣብ በኹሪ ቤተ ክርስቲያን ክርስቶስ ዘለዉ መሥዋዕቲ መልከ ጼዴቅን ዕጣን ኣሮንን ዘካርያስን ከም ተቐበለ ይቀበለልካ። ይፍቲ፣ ይፍቲ። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ሥሉስ ዕሩይ ኩሎ ጊዜ ይእዜኒ ወዘልፈኒ ለዓለመ ዓለም። አሜን። ስብሐት ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ሥሉስ ዕሩይ ኵሎ ጊዜ ይእዜኒ ወዘልፈኒ ለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ሥሉስ ዕሩይ ኵሎ ጊዜ ይእዜኒ ወዘልፈኒ ለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ሥሉስ ዕሩይ ኵሎ ጊዜ ይእዜኒ ወዘልፈኒ ለዓለመ ዓለም። አሜን። ኵሉ ንጐይታናን መድኃኒናን ኢየሱስ ክርስቶስ ዘየፍቅሮን መፍትሕ ወገን ድንግል ማኅደረ መንፈስ ቅዱስ ካብ ዝኮነት ቅድስት ማርያም ወላዲቱ ዘየአምን ዘበለን ጳውሎስ ከም ዘበሎ ክሳየት የሐድስ ምጽአት ጐይታና ፍሉይ ይኹን። መልእክተ ጳውሎስ ናብ ሰብ ዕብራውያን ምዕራፍ 11 ካብ 1 ክሳዕ 10። እምነት ነቲ ብተስፋ እንጽበዮ ነገር ከም ንረኽቦ ዜረጋግጽ፣ ነቲ ዘይርአ ነገር ከኣ ከም ዘሎ ዜረድእ እዩ። ነቶም ናይ ቀደም ሰብ እውን ብእምነቶም እዩ ዝተመስከረሎም። ኵሉ ዓለማት ብቓል ኣምላኽ ከም ዝተፈጥረ፣ እቲ ዝርአ ድማ ካብ ዘይርአ ከም ዝተፈጥረ ብእምነት ኢና እነስተውዕሎ። ኣቤል ከም መስዋዕቲ ቃየል ዚበልጽ መስዋዕቲ ንኣምላኽ ብእምነት ኣቕረበ። ኣምላኽ ንመባኡ ብጽቡቕ ምስ ተቐበሎ ከኣ፣ ጻድቕ ሰብ ከም ዝኾነ ብእምነት መስከረሉ። ሞይቱ ኸሎ ኸኣ ገና ብእምነቱ ገይሩ ይዛረብ ኣሎ። ሄኖክ ስለ ዝኣመነ ንሰማይ ደኣ ተወስደ እምበር ኣይሞተን። ኣምላኽ ንሰማይ ስለ ዝወሰዶ ኸኣ ኣይተረኽበን። ከመይ ቅድሚ ምውሳዱ ብእኡ ከም ዝተሓጐሰ ኣምላኽ መስኪሩሉ እዩ። ብዘይ እምነት ግና ንኣምላኽ ኬስምርዎ ኣይከኣልን እዩ። እቲ ናብኡ ዚመጽእ ኵሉ ኣምላኽ ከም ዘሎ፣ ነቶም ዜናድይዎ ኸኣ ዓስቢ ከም ዚህቦም ኪኣምን ይግብኦ። ኖህ ብዛዕባ እቲ ገና ዘይተራእየ ነገራት እግዚኣብሔር ምስ ገለጸሉ፣ ብፍርሃት እግዚኣብሔር ተደሪኹ፣ ስድራኡ እትድሕነላ መርከብ ብእምነት ሰርሐ። በዚ ኸኣ ንዓለም ኰነና፣ ነታ ብእምነት እትርከብ ጽድቂ ኸኣ ወረሳ። ኣብርሃም ምስ ተጸውዐ ብእምነት ተኣዘዘ፣ ናበይ ከም ኪኸይድ ከይፈለጠ እውን ናብቲ ርስቲ ኪቕበለሉ ዝበሎ ሃገር ከደ። ነታ ኣምላኽ ዝሃናጺኣን ዝሰራሒኣን መሰረት ዘለዋ ኸተማ ይጽበ ስለ ዝነበረ ድማ፣ ብእምነት ኣብታ ምድሪ ተስፋ ከም ኣብ ምድሪ ጓና ኾይኑ ተቐመጠ። ከምቶም ናይዛ ተስፋ እዚኣ መዋርስቱ ዝኾኑ ይስሐቅን ያዕቆብን ከኣ ኣብ ድንኳን ይነብር ነበረ። Hebrews 11, verse 1 to 10. Now faith is being sure of what we hope for and certain of what we do not see. This is what the ancients were commended for. By faith we understand that the universe was formed at God's command, so that what is seen was not made out of what was visible. By faith Abel offered God a better sacrifice than Cain did. By faith he was commended as a righteous man, when God spoke well of his offerings, and by faith he still speaks, even though he is dead. By faith Enoch was taken from this life, so that he did not experience death. He could not be found because God had taken him away. For before he was taken, he was condemned as one who pleased God. And without faith it is impossible to please God, because anyone who comes to him must believe that he exists and that he rewards those who earnestly seek him. By faith, Noah, when warned about things not yet seen, in holy fear built an ark to save his family. By his faith, he condemned the world and became heir of the righteousness that comes by faith. By faith, Abraham, when called to go to a place he would later receive as an inheritance, obeyed and went, even though he did not know where he was going. By faith, he made his home in the promised land like a stranger in a foreign country. He lived in tents, as did Isaac and Jacob, who were heirs with him of the same promise. For he was looking forward to the city with foundations, whose architect and builder is God. ናይ ኣብ በረኸት ኣዶናይ ወልድ ፍቅርና መንፈስ ቅዱስ ኣብቲ ኣብ ቅድስት ጽርሐ ጽዮን ኣብ ልዕሊ ሐዋርያት ከም ዝወረደ ኣብ ኩላትኩም ይውረድ። ሐዋርያ ጳውሎስ ሠናየ መልእክት ፈዋሴ ደዌ ዘነሣእከ አክሊለ ሰአል ወጸሊ በእንቲአነ ያድኅን ነፍሳተነ። ወምሕረቱ በእንተ ስሙ። ተንሥኡ ለጸሎት። እግዚኦ ተሣሃለነ። ምስለ መንፈስከ። ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ሓዋርዩን ኣገልጋሊኡን ዝኾነ ሓዋርያ ቅዱስ ጴጥሮስ ዝንገር ቃል እዚ እዩ። ጸግኡን በረኸቱን ምስ ኩላና ህዝበ ክርስቲያን ይኹን። 2 ጴጥሮስ ምዕራፍ 2 ካብ 1 ክሳብ 9። ግናኸ ከምቲ ሓሰውቲ ነቢያት ኣብ ማእከል ህዝቢ እግዚኣብሔር ተንሲኦም ዝነበሩ፣ ኣብ ማእከልኩም እውን ሓሰውቲ መምሃራት ክትስኡ እዮም። ንሳቶም ብሕቡእ ጥፍኣት ዝስዕቦ መናፍቕነት ከምጽኡ እዮም። ነቲ ዝተበጀዎም ጐይታ ብምኽሓድ ኣብ ልዕሊኦም ቅልጡፍ ጥፍኣት ከምጽኡ እዮም። ብዙሓት ድማ በቲ መገዲ ርኽሰቶም ክስዕብዎም እዮም። ብሰሮም እውን እታ መገዲ ሓቂ ክትጽረፍ እያ። ንሳቶም ስሱዓት ስለ ዝኾኑ ብዘረባ እናጠበሩ መናገዲ ክገብሩኹም እዮም። ካብ ቀደም ፍርዶም ኣብ ልዕሊኦም ኣንጠልጢሉ ኣሎ። እቲ ዘጥፍኦም ከኣ ነቒሑ ይጽበ ኣሎ። ኣምላኽ ነቶም ሓጢኣት ዝገብሩ መላእኽቲ ብሙቁሕ ጸልማት ተኣሲሮም ፍርዶም ክጽበዩ ኣብ ገሃነም እሳት ደርብዮም እምበር ኣይነሓፎምን። ነታ ቀዳመይቲ ዓለም እውን ኣይነሓፋን፣ እኳ ደኣ ናብታ ናይ ጥፍኣት ዓለም ማይ ኣይሂ ኣውረደ። ነቲ ሰባኺ ጽድቂ ዝኾነ ኖህ ግና ሻምናይ ርእሱ ጥራይ ኣድሓኖ። ነቶም ፍርሃት እግዚኣብሔር ዘይብሎም መሰክሒ ምእንቲ ክኾና ንሶዶምን ንጎሞራን ሓሙኽሽቲ ክሳዕ ዝኾና ከቃጽላ ፈረደን። ነቲ ብኣበሳኦም ብርኹስ ንብረቶምን ዘስካሕክሕ ዝነበረ ጻድቕ ሎጥ ግና ኣድሓኖ። እቲ ጻድቕ መዓልቲ ኣብ ማእከሎም ክነብር ከሎ በቲ ዝርእዮን ዝሰምዖን ዝነበረ ግብሪ ዓመጾም እታ ጻድቕ ነፍሱ ትሳቐ ነበረት። ጐይታ ኸኣ ነቶም ፍርሃት እግዚኣብሔር ዘለዎም ካብ ፈተና ከመይ ገይሩ ከም ዘድሕኖም፣ ንገበርቲ ዓመጻ ድማ እናቐጽዐ ከመይ ገይሩ ክሳብ መዓልቲ ፍርዲ ከም ዘጽንሖም ይፈልጥ እዩ። 2 Peter chapter 2, verse 1 through 9. But there were also false prophets among the people, just as there were false teachers among you. They will secretly introduce destructive heresies, even denying the sovereign Lord who bought them, bringing swift destructions on themselves. Many will follow their shameful ways and will bring the way of truth into disrepute. In their greed, these teachers will exploit you with stories they have made up. Their condemnation has long been hanging over them, and their destruction has not been sleeping. For if God did not spare angels when they sinned, but sent them to hell, putting them into gloomy dungeons to be held in judgment, if he did not spare the ancient world when he brought the flood on its ungodly people, but protected Noah, a preacher of righteousness, and seven others, if he commended the cities of Sodom and Gomorrah by burning them to ashes and made them an example of what is going to happen to the ungodly, and if he rescued Lot, a righteous man who was distressed by the filthy lives of lawless men, if this If this is so, then the Lord knows how to rescue godly men from trials and to hold the unrighteous for the day of judgment while continuing their punishment. ኣቱም ኣሕዋተየ፣ ዓለምን ፍትወቱን ኵሉ ኃላፊ እዩ እሞ፣ ነዛ ዓለም እዚኣን ኣብዛ ዓለም ንዘሎን ኣይትፍተውዎ። ቅዱስ ሥሉስ ቅዱስ አንተ። ጾረ ህላዌከ ማኅበረ በእንተ ኅሩያን ብዙኃን አርዳኢከ ናዝዘነ በሣህልከ በእንተ ቅዱስ እግዚኦ ተሣሃለነ። ምስለ መን? ምስለ ኵሎም ሰማዕታተ ኤርትራ ለዓለመ ዓለም። ግብረ ሐዋርያት ምዕራፍ 17 ካብ ቍጽሪ 22 ክሳዕ ፍጻሜ። ጳውሎስ ግና ኣብ ማእከል ኣርዮስፋጎስ ደው ኢሉ በለ፣ ኣቱም ሰብ ኣቴና፣ ብዅሉ ነገር ምምላኽ ኣማልኽቲ ከም እተብዝሑ እርእየኩም ኣለኹ። እናዞርኩ መቓድስኩም ክርኢ ኸለኹ፣ ንዘይተፈልጠ ኣምላኽ ዝብል እተጻሕፈ መሰውኢ ረኸብኩ። እምበኣርሲ፣ እዚ ኸይፈለጥኩም እተምልኽዎ ዘለኹም ንዕኡ ኣነ እነግረኩም ኣለኹ። እቲ ዓለምን ኣብኣ ዘሎን ዝገበረ ኣምላኽ ንሱ ጐይታ ሰማይን ምድርን እዩ እሞ፣ ብኢድ ኣብ እተሃንጸ መቓድስ ኣይሓድርን እዩ። ንሱ ህይወትን ትንፋስን ኵሉ ነገርን ንዅሉ ዝህብ እዩ። ገለ ከም ዝጨንቆ ኢድ ሰብ ኣየገልግሎን እዩ። ካብቶም ተቐነይትኹም ድማ ሓያሎ ንሕና ካብ ዓሌት ኣምላኽ ኢና ኢሎም ከም ዘለዉ ብእኡ ኢና እንነብርን እንዋሳወስን፣ ብእኡ ኸኣ ኢና ዘሎና እሞ፣ ንሱ ካብ ሓደ ሰብ ኣብ ርእሲ ኵላ ምድሪ ክነብሩ ኵላ ዓሌት ሰብ ፈጠረ። ንሱ ካብ ነፍሲ ወከፍና ዘይረሓቐ ክነሱ፣ ምናልባሽ ሃሰስ ኢሎም እንተረኸብዎ፣ ንኣምላኽ ምእንቲ ክደልዩ፣ ንመናበሪኦም ድማ ውሱን ዘመናትን ድዉብ ደረትን ሓገገሎም። እምበኣርሲ ኸኣ ዓሌት ኣምላኽ ካብ ኮናስ፣ ኣምላኽ ነቲ ብናይ ሰብ ብልሃትን ሓሳብን እተገብረ ቅርጺ ወርቂ ወይ ብሩር ወይ እምኒ ከም ዝመስል ክንሓስቦ ኣይግብኣናን እዩ። ኣምላኽ ነቲ ዘመን ድንቁርና ኣሕሊፉ፣ በቲ ካብ ምዉታት ዘተንስኦ እሞ፣ ብኡ ንዕኡ እምነት እናሃበ ዝመደቦ ሰብኣይ ንዓለም ብጽድቂ ዝፈርደላ መዓልቲ ወሲኑ ስለ ዘሎ፣ ሕጂ ኸኣ ኣብ ኵሉ ቦታ ንብዘሎ ሰብ ክንስሑ ይነግር ኣሎ። ብዛዕባ ትንሳኤ ምዉታት ምስ ሰምዑ ግና፣ ገሊኦም ኣላገጹሉ፣ ገሊኦም ከኣ፣ እዝስ ከም ብሓድሽ ድማ ክንሰምዓካ ንደሊ ኢና በልዎ። ከምኡ ድማ ጳውሎስ ካብ ማእከሎም ወጸ። ሓያሎ ሰብኡት ከኣ ሰዓብዎ እሞ ኣመኑ። ካባታቶም ድማ እቲ ናይ ኣርዮስፋጎስ መኰንን ዲዮንስዮስን ደማሪስ እትበሃል ሰበይትን ከምኡውን ካልኦት ምሳታቶም ነበሩ። ናይ እግዚኣብሔር ቃል መልአ፣ ዓበየ፣ ተለዓለ ድማ፣ ኣብ ቅድስት ቤተ ክርስቲያን በዚሑ ተወሰኸ። ብጐይታና ኢየሱስ ክርስቶስ ከኣ ዝኣምኑ በዝሑ። ቅዱስ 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 አንተ አምላክ አኃዜ ኵሉ። ቅዱስ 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 አንተ ወልድ ዋሕድ ዘአንተ ቃል። ቅዱስ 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 አንተ። ቅዱስ አንተ መንፈስ ቅዱስ ዘተአምር። እግዚኣብሔር ኣምላኽና፣ መሥዋዕቲ ኣቦና ኣብርሃም ዝተቐበልካ፣ ኣብ ክንዲ ይስሐቅ ወዱ በጃ ክኸውን በጊዕ ኣዳሊኻ ዘውረድካሉ፣ ኦ ጐይታ፣ ከምኡ መሥዋዕትናን እዚ መዓዛ ዕጣንናን ተቐበል። ኣብ ክንድኡ ድማ ብዙኅ ሣህልኻ ምሕረትካን ኣብ ልዕሌና ለኣኸልና፣ ካብ ኩሉ ጽዩቕ ጨና ኃጢኣትና ንጹሓን ክንከውን ግበረና። ኦ መፍቀሪ ሰብ፣ ኣብ ቅድሚ ናይ ንጽሕናኻ ምስጋና ከነገልግል ዝበቓዕና ግበረና። ብኹሉ ዘመን ሕይወትና ብሓቅን ብንጽሕናን ኮይንና ብደስታን ብሓጐስን ከነገልግል ኣብቅዓና። ተንሥኡ ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ኦ ጐይታ፣ ካብ ወሰን ክሳብ ወሰን ዓለም ናይ ሐዋርያት ጉባኤ ዝኾነት ሓንቲ ቅድስቲ ቤተ ክርስቲያን ክትዝክራ ንልምነካ ኣሎና። ምእንቲ ናይ ሐዋርያት ጉባኤ ዝኾነ ሰላም ሓንቲ ቤተ ክርስቲያን በእግዚአብሔር እውን ቅንዕቲ ዝኾነት ጸልዩ። ኣሜን። ኣሜን። ኦ ጐይታ፣ ኦ ጐይታ፣ ነፍሲ ኣቦና ኣቡነ ኣንጦንዮስ ኣዕርፍ፣ ኣብ መንግሥተ ሰማያት ድማ ምስ ጻድቃን ኣሕድሮ። ሓላዊ ከም ዘይብለን ኣባጊዕ ከይንኸውን መንጣሊ ተኹላ ከይበታትነና፣ ካባና ዝተፈለዩ መናፍቃን ድማ ከይሳለቁልና፣ ኣብ ክንድኡ ርኅሩኅ ሓላዊ ኣብ መንበሩ ኣንብረልና። ኣሜን። ጸልዩ በእንተ ቅዱስ ኣባ ኣንጦንዮስ ሰማዕት ከመ ያዕርፍ እግዚእ ነፍሶ በሰላም ወይሢም ለነ ህየንቴሁ ኖላዌ ኄር ወዐቃቤ ዲበ መንበሩ። ኣሜን። ኦ ጐይታ ይቕረ በለልና። ኦ ጐይታ፣ ንማሕበርና ዘክሮምን ባርኮምን፣ ቅድስትን ብፅዕትን ብዝኾነ ብዘይ ምስንኻልን ብዘይ ምቁራጽን ፍቓድካ ክገብሩ ጸጋ ዓድሎም። ብቕንዕቲ ሃይማኖት ዘዕረፉ ኣቦታትናን ኣዴታትናን ኣሕዋትናን ኣሓትናን ዘክር። ቤት ጸሎትን ቤት ንጽህናን ቤት በረኸትን ድማ ግበሮም። ኦ ጐይታ፣ ንዓና ንኣገልገልትኻን ብድሕሬና ንዝመጽእ ትውልዲ ጸጋ ሃብ፣ ክሳብ መወዳእታ ዓለም እውን መዋእል ሃብ። ምእንቲ ማሕበርናን ሃለዋ ኩልና ጸልዩ። ኣሜን። ኦ ጐይታ ይቕረ በለልና። ኦ ጐይታ ኣምላኸይ፣ ተንሥእ እሞ ጸላእትኻ ይበተኑ፣ ቅዱስን ብሩኽን ስምካ ዝጸልኡ ሰባት ካብ ቅድሚ ገጽካ ይርሓቑ። ህዝብኻ ግና ኩሉ ግዜ ፍቓድካ ብዝገብሩ ብበረኸት ኣእላፋት ኣእላፋትን ትእልፊተ ኣእላፋትን ብሩኻት ይኹኑ። ብሓደ ወድኻ ምስጋናን ስልጣንን ምስኡን ምስ መንፈስ ቅዱስን ብኡ ዘለካ ሎምን ኩሉ ሳዕን ንዘለዓለመ ዓለም። ኣሜን። ድሕነት ንልምነልኪ ክብሪ ዝተመላእኺ ቅድስቲ ኩሉ ግዜ ድንግል ዝኾንኪ ወላዲተ ኣምላኽ ኣደ ክርስቶስ ደስ ይበልኪ። ደስ ይበልኪ። ሓጢኣትና ክሓድገልና ጸሎትና ናብ ላዕሊ ናብ ፍቁር ወድኻ ኣዕርግልና። ኣሜን። ብሓቂ ናይ ጽድቂ ብርሃን ዝኾነ ክርስቶስ ኣምላኽና ዝወለድክልና ደስ ይበልኪ። ደስ ይበልኪ። ኦ ንጽሕት ድንግል ነፍሳትና ምሕረት ክገብረልና ሓጢኣትና ክሓድገልና ናብ ወድኺ ለምንልና። ኣሜን። ኦ ድንግል ማርያም ቅድስትን ንጽሕትን ወላዲተ ኣምላኽ ደስ ይበልኪ። ደስ ይበልኪ። ብሓቂ ምእንቲ ሰብ እትልምኒ ሓጢኣትና ክሓድገልና ናብ ክርስቶስ ወድኺ ለምንልና። ኣሜን። ብሓቂ ንግስቲ ዝኾንኪ ኦ ንጽሕቲ ድንግል ደስ ይበልኪ። ደስ ይበልኪ። ናይ ባህሪና ትምክሕቲ ዝኾንኪ ደስ ይበልኪ። ደስ ይበልኪ። ንኣማኑኤል ኣምላኽና ዝወለድክልና ደስ ይበልኪ። ደስ ይበልኪ። ኣብ ቅድሚ ጐይታና ኢየሱስ ክርስቶስ ናይ ብሓቂ መተዓረቒት ዝኾንኪ ምሕረት ገይሩ ሓጢኣትና ምእንቲ ክሓድገልና ክትዝክርልና ንልምነኪ ኣሎና። ኣሜን። ውእቱ ጊዜ ባርኮት ወዝውእቱ ጊዜ ታንሆ ጊዜ ሰብሖቱ ለመድኃኒነ መፍቀሬ ሰብእ ክርስቶስ። ዕጣን ይእቲ ማርያም እስመ ዘውስተ ዕጣን ውእቱ እስመ ዘውስተ ከርሣ ዘይትሜዐዝ እምኵሉ ዕጣን ዘወለደቶ መጽአት ሙዝ ኢየሱስ ክርስቶስ ንስግድ ሎቱ ወንዕቀብ ትእዛዛ። ኃጢአቲሁ ከመ ይስረይ ለነ ኃጣውኢነ። ምሕረት ለሚካኤል ወብስራት ለገብርኤል ወሀብተ ሰማያት ለማርያም። ልቡና ለዳዊት ወጥበብ ለሰሎሞን ወቀርነ ቅብዕ ለሳሙኤል ውእቱ ዘይቀብእ ነገሥት። ውሁበ መርዓውት ለአቡነ ጴጥሮስ ወድንግልና ለዮሐንስ ወመልእክት ለአቡነ ጳውሎስ እስመ ውእቱ ብርሃና ለቤተ ክርስቲያን። ማርያም እስመ ዘውስተ ከርሣ ዘይትቤሀዝ እምኵሉ ዕጣን መጽአ ወተዘክረ እምኔሃ። ለማርያም ድንግል ንጽሕት ሠምራ አብ ወአሰርገዋ ደብተራ ለማኅደረ ፍቁር። ሕግ ለሙሴ ወክህነት ለአሮን ተውህቦ ዕጣን ለዘካርያስ። በከመ ነገረ እግዚእ። ወአሮን ካህን በማእከላ ያዐርግ ዕጣነ። ሱራፌል ይሰግዱ ወኪሩቤል ይሴብሕዎ ይጸርሑ ዘይብሉ። ቅዱስ ቅዱስ እግዚአብሔር በኃይለ አብ ወክቡር በውስተ ለመድኃኒነ እስመ መጻእከ ወአድኀንከነ ተሣሃለነ። ቅዱስ እግዚአብሔር። ቅዱስ ኃያል ቅዱስ ሕያው ዘይመውት። ካብ ቅድስት ድንግል ማርያም ዝተወልደ ወጎይታ ይቕረ በለልና። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘይመውት፣ ኣብ ዮርዳኖስ ዝተጠምቀ፣ ኣብ ዕንፀይቲ መስቀል ዝተሰቕለ ወጎይታ ይቕረ በለልና። ቅዱስ እግዚአብሔር፣ ቅዱስ ኃያል፣ ቅዱስ ሕያው ዘይመውት፣ ኣብ ሳልሳይ መዓልቲ ካብ ሙታን ተፈልዩ ዝተንስአ፣ ብምስጋና ናብ ሰማያት ዝዓረገ፣ ኣብ የማነ ኣቦኡ ዝተቐመጠ፣ ሕያዋንን ሙታንን ክፈርድ ከም ብሓድሽ ክመጽእ እዩ። ምስጋና ንኣብ፣ ምስጋና ንወልድ፣ ምስጋና ንመንፈስ ቅዱስ፣ ሎምን ኩሉ ሳዕን ንዘለዓለመ ዓለም። ኣሜን፣ ኣሜን። ይኩን ይኩንና። ቅዱስ ሥሉስ እግዚአብሔር ሕያው ተሣሃለነ። ጸጋ ዘእግዚአብሔር የሀሉ ምስሌክሙ። ምስለ መንፈስከ። ንሴብሖ ለአምላክነ። ይደሉ። አጽንዑ ሕሊና ልብክሙ። እነ ኀበ እግዚአብሔር። አቡነ ዘበሰማያት። አቡነ ዘበሰማያት። አቡነ ዘበሰማያት። ኢታብአነ እግዚኦ ውስተ መንሱት። እግዚአብሔር አብ ወሃቢ ብርሃን እዩ። ንኵሉ ዝኸውን ሓይሊ ዘለዎ፣ ንኵሉ ነፍሲ ዝሕሉ፣ ካብ ጥንቲ ጀሚሩ ዝነበረ ብርሃን ንዓለም ዝፈጠረ እዩ። ናብ ሕይወት ዝመርሕ ዘይሓልፍ ሓጐስ ዝህብ፣ ካብ መዓንቀፊ ጸልማት ዘውጻእካና፣ ዘይርከብ ብርሃንካ ዘጸገውካና፣ ነቶም ንዓኻ እንኣምን ካብ ማእሰርቲ ፈቲሕካ ብእምነት ከለልካና፣ ኵሉ ሳዕ ካብ ባሮቱ ዘይርሕቕ ምስኣቶም ዝነብር፣ ነታ ብፍርሃትን ብምርዓድን እትልምኖ ነፍሲ ዘይጽነን፣ ቅድሚ ሓሳብ ኵሉ ዝፈልጥ፣ ቅድሚ ሕልና ኵሉ ዝምርምር፣ ከይለመንናዮ ዘድልየና ፈሊጡ ብፍቓዱ ይህበና፣ ብዘይ ምጥርጣር ክንጽውዖ ከለና ዝሰምዓና ዘይምርመር ብርሃን ንጉሥ ሰራዊት ሰማያት እዩ። ናይቶም ሓዲርዎም ዝነብር ሊቃነ መላእክቲ ምስጋና ማህሌት ሰማዒ እዩ። ኦ ጐይታ ንልምነካ ኣሎና፣ ስምዓና፣ ንዓኻ ነመስግን፣ ንዓኻ ንውድስን ንዓኻ ንባርኽን ኣሎና። ብኣኻ ድማ ክንጸንዕ ብእምነት ዘየቋርጽ ቃል ሃበና። ኦ ጐይታ ንሕና ባሮትካ ነመስግነካ ኣሎና። ዚአከ ኦ ጐይታ ኢየሱስ ክርስቶስ ለመናና ስምዓና፣ ንዓባሳት ቃል፣ ንስቡራት ምርኩስ፣ ንዕዉራት ብርሃን፣ ንሓንካሳት እግሪ፣ ንለምጻማት መንጽሂ፣ ብሕማም ዝተታሕዙ መሕወዪ፣ ንጸማማት ፈውሲ ዝኾንካዮም፣ ንሞት ዘለፎ፣ ንጸልማት ከኣ ሰቓዮ ብርሃን ዝፈጠረ ዘይዓርብ ፀሓይ፣ ዘይጠፍእ መብራህቲ፣ ኵሉ ሳዕ ኣብ ልዕሊ ቅዱሳኑ ዘብርህ ፀሓይ እዩ። ብምድፍታው ንኵሉ ስልማት ዓለም ዝፈጠረ እዩ። ሰብ ንምድሓን ተወሊድካ፣ ንኵሉ ተገለጽካ፣ ንነፍሲ ዝመለስካ ንስኻ ኢኻ። ንኵሉ ድማ በብዘድልዮ ኣቐዲምካ ሓለኻ። ንመላእክቲ ዝፈጠርካ ኣቦ ኵሉ ጌጽ ዓለም፣ ንምድሪ ዝፈጠርካ ንስኻ ኢኻ። ካብ ጥንቲ ጥበብን ኣእምሮን ካብ ኣብ ናብዛ ዓለም ተላእከ። እዚ ህላዌ ዘይብርስን ዘይምርመርን እዩ፣ ዘይረአ መንፈስ እዩ። ነዚ ዘበሰርካና ንስኻ ምስጉን ኢኻ፣ ስምካ እውን መስተንክር እዩ። ኦ ጐይታ፣ ምእንቲ እዚ ንሕና ባሮትካ ንውድሰካ ኣሎና። ንዌድስ እግዚኦ። ኦ ጐይታ፣ ነዚ ቅዱስ ምስጋና ንሳልሳይ ግዜ ናባኻ ነቕርብ ኣሎና። ዘይልወጥ ናትካ እምነት ሃብካና፣ ብእኡ ኸኣ ማእሰር ሞት ክንስዕር ገበርካና። ካብ ሰብ መራሕቲ ክኾኑ ነቶም ብኣኻ ዝኣምኑ ቅኑዕ ሕሊና ዝሃብካ ንስኻ ኢኻ። ንኵሉ ሓይሊ ጸላኢ መንፈስ ክንረግጽ ሃብካና። ዘይፍታሕ ክንፈትሕ ድማ ምስ ኣቦኻ ፍቕሪ ገበርካልና፣ ኣብ ማእከልና ኮይንካ ድማ ዓረቅካና። ኦ ጐይታ፣ ነቶም ዝልምኑኻ ስምዓዮም። ኦ ጐይታ፣ እዞም እንልምነካ እውን ኣይንከሰስ። ኣብ ግዜ ክሲ ኣብ ልዕሊ ጸላኢና ደኣ ዓወት ሃበና። ካብ ምትላል ጸላኢ ክንሕሎ ዘየቋርጽ ጸሎት ሃበና። ኦ ዘለዓለማዊ ንጉሥ ስማዕ፣ ንመበለት ኣጽንዕ፣ ንዘኽታማት ከኣ ተቐበል። ብኃጢኣት ንዝረኸሱ ብምሕረትካ ኣንጽህ፣ ንዓያሹ ኣለብም፣ ንጥፉኣት ምለስ፣ ኣብ ቤት ማእሰርቲ ንዘለዉ ኣድሕን። ኦ ጐይታናን ኣምላኽናን፣ ብሩኽ መንግሥቲ ናትካ እዩ እሞ፣ ንኵልና ጸግዒ ኩነና። እስመ ለከ እግዚኦ አምላክነ መንግሥት። ብሩክ። አሜን። አሜን ይበሉ መላእክተ ሰማይ በኪዳነ ቃሉ ሥሉስ በአካሉ በአማኑኤል ስሙ በማርያም ወላዲቱ ይለመነና። መሓሪ ኣምላክ መሓረና፣ ይቕረ በሃሊ ኣምላክ ይቕረ በለልና። ጸሎትና፣ መስዋዕትና፣ ዕጣንና ኩሉ ድማ ተቐበለልና። ንዓኻ ንኽብሪ፣ ንዓና ድማ ሓጢኣትና ደምሲሱ ገጽካ መርኣዪ፣ መወዳእታና መጸበቒ፣ ኣብ መጽሓፍካ መጽሓፍ ህይወት ኣስማትና መጽሓፍ ይግበረልና። ቅዱስ እግዚኣብሔር ኣምላኽና፣ ወዲ ሰብ መወዳእትኡ እንተጸበቐ እዩ እሞ ናይ ኩልና መወዳእታ ሰናይ ይግበረልና። ንዓለም ሰላም፣ ነዛ ዘለናያ ሃገር ሰላም፣ ንሃገርና፣ ንህዝብና፣ ንጎረባብትና፣ ኣብ መንጎና ሰላም ሃበና። ኣብ ሃገርናን ከባቢናን እዚ ወርሓት ክረምቲ እሞ ሰማያትካ ከፊትካ ዝናም ጠሊ፣ ዝናም ሲሳይን ዝናም በረኸታን ኣዝንመልና። ሩባታትና ብወሓዚ፣ ምድርና ድማ ብጠሊ ምልኣልና። ኣብ ሕማም ዘለዉ ፈውሰልና፣ ኣብ ሓዘን ዘለዉ ኣጸናንዓልና። ተጨኒቖም ዘለዉ ርህወሎም፣ ጠምዮም ጸሚኦም ዘለዉ ንስዓዮም፣ ብስጋ ብነፍሲ ዝተኣስሩ ፍትሓዮም፣ ፋሕ ዝበለ ኣክቦም፣ ዝወፈሩ ደሓን የእትወልና፣ ዝገሹ ኩሎም ድማ ደሓን ምለሰልና። ኩሎም ወሊድና እነዕብዮም ዘለና ኣወዳቶም፣ ኣዋልዶም፣ ዓበይቶም፣ ንኣሽቶም ባርኸልና፣ ንዓኻ ዝኾኑ ግበረልና። ነፍሳተ ኣግብርቲከ ወኣእማቲከ በኩረ ጽዮን፣ ናትናኤል፣ ተስፋ ዮሃንስ፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ኩሎም ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እናበልና ንጽውዓካ ኣለና። ስምካ ይቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግስትን ሓይልን ክብርን ንዘለኣለም ናትካ እዩ። ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም ለኪ። ብሕሊናኺ ድንግል ኢኺ፣ ብስጋኺውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም ለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርስኺውን ቡሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍስሕቲ፣ ደስ ይበልኪ፣ ሓጢኣትና ኣስተስርይልና፣ ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ሥሉስ ቅዱስ መሐረነ። ኦ ሥሉስ ቅዱስ መሐረነ። ኦ ሥሉስ ቅዱስ ተሣሃለነ። ጸጋ ዝተመላእኪ ድንግል ማርያም ደስ ይበልኪ። ደስ ይበልኪ። ደስ ይበልኪ። ደስ ይበልኪ። ደስ ይበልኪ። እግዚኣብሔር ምሳኺ እዩ። ጸልይልናን ለምንልና። ናብ ፍቁር ወድኺ ኢየሱስ ክርስቶስ ሓጢኣትና ምእንቲ ክሓድገልና። ንሥሉስ ቅዱስ ኣብን ወልድን መንፈስ ቅዱስን ክብርን ምስጋናን ይኹን ሎምን ኩሉ ሳዕን ዘለዓለመ ዓለም። ኣሜን። ለጸሎት። እግዚኦ። ተሣሃለነ። ሰላም ለኩልክሙ። ሰላም ለመንፈስከ። ኦ ጐይታና እግዚኣብሔር ኣምላኽና፣ ንቅዱሳን ደቀ መዛሙርትኻን ንጹሓን ሐዋርያትካን ነዚ ንስኻትኩም ትርእይዎ ዘለኹም ክርእዩ ብዙሓት ነቢያትን ጻድቃንን ደለዩ፣ ግናኸ ኣይረኣዩን። ነዚ ንስኻትኩም ክትሰምዕዎ ዘለኹም ክሰምዑውን ደለዩ፣ ግናኸ ኣይሰምዑን። ንስኻትኩም ግና ዝርእያ ኣዒንትኹምን ዝሰምዓ ኣእዛንኩምን ብፁዓን እየን ዝበልካዮም፣ ንዓና እውን ከምኣቶም ቃል ቅዱስ ወንጌልካ ክንሰምዕን ክንሰርሕን ብጸሎት ቅዱሳን ብቑዓት ግበረና። ጸልዩ በእንተ ወንጌል ቅዱስ። ረሰየነ ድልዋነ ለሰሚዐ ወንጌል ቅዱስ። ሐወጽካ ለምድር ወአርወይካ ወአብዛኅኮ ለበላሕ። ፈለገ እግዚአብሔር ምሉእ ማያተ። ሐወጽካ ለምድር ወአርወይካ ወአብዛኅኮ ለበላሕ። ፈለገ እግዚአብሔር ምሉእ ማያተ። ሐወጽካ ለምድር ወአርወይካ ወአብዛኅኮ ለበላሕ። ፈለገ እግዚአብሔር ምሉእ ማያተ። ሐወጽካ ለምድር ወአርወይካ ወአብዛኅኮ ለበላሕ። ፈለገ እግዚአብሔር ምሉእ ማያተ። ሐወጽካ ለምድር ወአርወይካ ወአብዛኅኮ ለበላሕ። ፈለገ እግዚአብሔር ምሉእ ማያተ። ሐወጽካ ለምድር ወአርወይካ ወአብዛኅኮ ለበላሕ። ፈለገ እግዚአብሔር ምሉእ ማያተ። ልዑል እግዚአብሔር ብኹሉ መንፈሳዊ በረኸት ንኹልና ይባርኸናን ይቀድሰናን። ኣብ ቅድስት ቤተ ክርስቲያን ምእታውና ኩሉ ሳዕ ብምፍራህን ብምንቅጥቃጥን ዘገልግልዎ በብጊዜኡን በብሰዓቱን ዘመስግንዎ መላእኽቲ ኅብረት ዘለዎም ይግበረልና ሎምን ኩሉ ሳዕን ዘለዓለመ ዓለም። ኦ እግዚኣብሔር ኣምላኽና መድሓኒና መፍቀሪ ሰብእ፣ ንቅዱሳን ደቀ መዛሙርትኻ ኣገልገልትኻ ንጹሓን ሃዋርያትካ ክሳዕ ወሰን ዓለም ዝሰደድካዮም ንስኻ ኢኻ። ናይ መንግሥትኻ ወንጌል ክምህሩን ክሰብኩን ኣብ ውሽጢ ሕዝብኻ ዘሎ ኵሉ ደዌን ኵሉ ሕማምን ከሕውዩን ካብ ዓለም ኣቐዲሙ ዝነበረ ኅቡእ ምስጢርካ ክምህሩ ዝለኣኽካዮም ንስኻ ኢኻ። ሕጂ ኸኣ ጐይታ ኣምላኽና ብርሃንካ፣ ብርሃን ጽድቅኻ ለኣኸልና፣ ናይ ልብና ናይ ሕልናናን ኣዒንቲ ኣብርሃልና፣ ቃል ቅዱስ ወንጌልካ ብጥብኣት ክንሰምዕ ዝበቓዕና ግበረና። ከም ዝሰማዕናዮ ክንሰርሕ እምበር ክንሰምዕ ጥራሕ ኣይኹን። ኣብ ክንዲ ሓደ 30፣ 60፣ 100 ሠናይ ፍረ ኣብ ሕይወትና ክፈሪ ባርኸና። ናይ ሕዝብኻ ኣበሳ ክትሓድግ ንመንግሥተ ሰማያት እውን ዝተዳለና ክንከውን። ቡሩክ ኵሉ ዝሓዘ እግዚኣብሔር ኣብ ቡሩክ እዩ። ንኣብ ኣመስግንዎ። ወልድ ዋሕድ ጐይታና ኢየሱስ ክርስቶስ እውን ቡሩክ እዩ። ንወልድ ኣመስግንዎ። ጰራቅሊጦስ መንፈስ ቅዱስ እውን ቡሩክ እዩ። ንመንፈስ ቅዱስ ኣመስግንዎ። ሃሌሉያ። ቁሙ ወአጽምዑ ወንጌለ ቅዱስ ዜናሁ። ለእግዚእነ ወመድኃኒነ ኢየሱስ ክርስቶስ። እግዚአብሔር ምስለ ኵልክሙ። ምስለ መንፈስከ። ቅዱስ በአማን ቅዱስ ዘዜነወ ማቴዎስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ ወአምላክየ ኵሎ ጊዜ። ወበነቢያት አዘዝከነ ዘለሊከ አቅረብከ ስብሐት ለከ። ኵሉ ጊዜ መሓረና፣ ኵሉ ጊዜ ድማ ኣቕርበለልና። መንፈስካ ምርሓና፣ ብሓይልኻ ደግፈና፣ ግብርና ሓዲግካ ተዓረቐና። ከም ምሕረትካ እምበር ከም በደልና ኣይትኺደና። ወዲ ሰብ መወዳእትኡ እንተጸበቐ እዩ እሞ መወዳእታ ኵልና ጸብቐልና። እዚ ሕጂ ዝንበብ ቃልካ ድማ ንዓና እዩ እሞ ንዓና ምዃኑ ፈሊጥና ተኣዘዝናዮ ክንፍጽመሉ፣ ብመንፈስ ክንዓብየሉ፣ ናብ ሰማይ ገጽና ክንጥምተሉ እስኻ ሓግዘና። ነፍሳተ አግብርቲከ ወአእማቲከ በኵረ ጽዮን ናትናኤል ተስፋ ዮሐንስ፣ ነፍሲ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና። ብሓዘን ዘለዉ ድማ ኵሎም ኣጸናንዓልና። ነቦና ኢዮብ ደበስካ ደብሰልና። ህፃናት የዕብየልና፣ ወለዲ ዓቅበልና፣ ብሩኻትን ቅዱሳትን ግበረልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ፣ ፍቓድካ ኣብ ሰማይ ከምኡ ድማ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልናን ዓሣናን ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክሰርየልና ናብ ፍቱው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ነዋ ወንጌለ መንግሥት። መንግሥቶ ወጽድቆ ዘአወፈየኒ አወፈይኩከ። ወንጌል ማቴዎስ ምዕራፍ 24 ካብ ፍቕዲ 36 ክሳብ ፍጻሜ። ስለታ መዓልቲ እቲኣ፣ ስለታ ሰዓት እቲኣ ግና ብዘይካ ኣቦ በይኑ መላእኽቲ ሰማይ እንተኾኑ እኳ ወይስ ወዲ ዝፈልጣ የልቦን። ከምቲ ብዘመን ኖህ ዝኾነ ምጽኣት ወዲ ሰብ ከኣ ከምኡ ክኸውን እዩ። ከምቲ ብቕድሚ ማይ ኣይሂ ዝነበረ፣ ክሳዕ እታ ኖህ ናብ መርከብ ዝኣተወላ መዓልቲ፣ ይበልዑን ይሰትዩን የእትዉን የተኣታትዉን ነበሩ እሞ፣ ማይ ኣይሂ መጺኡ ንኹሉ ክሳብ ዝጠፍእ ኣይፈለጡን። ምጽኣት ወዲ ሰብ ድማ ከምኡ ክኸውን እዩ። ሽዑ ክልተ ኣብ ግራት ክኾኑ እዮም። እቲ ሓደ ክውሰድ፣ እቲ ሓደ ኸኣ ክሕደግ እዩ። ክልተ ኣንስቲ ኣብ መጥሓን ክጥሕና እየን። ሓንቲ ክትውሰድ፣ ሓንቲ ድማ ክትሕደግ እያ። ስለዚ ጐይታኹም በየነይቲ ሰዓት ከም ዝመጽእ ኣይትፈልጡን ኢኹም እሞ ንቕሑ። ግናኸ ፍለጡ፣ በዓል ቤት ነታ ሰራቒ ዝመጸላ ግዜ እንተ ዝፈልጣስ ምነቕሐ፣ ቤቱ ክትኰዓት ከላ እውን ስቕ ኣይምበለን። ስለዚ ወዲ ሰብ ብዘይሓሰብኩምዎ ግዜ ክመጽእ እዩ እሞ፣ ንስኻትኩም ድማ እተዳለኹም ኩኑ። እቲ ጐይትኡ ምግቦም በብግዜኡ ክህቦም ኢሉ ኣብ ስድራ ቤቱ ዝሾሞ እሙን ኣስተውዓሊ ባርያ መን ኮን እዩ? ጐይትኡ ክመጽእ ከሎ ከምዚ እናገበረ ዝረኽቦ ባርያ ብፁዕ እዩ። ኣብ ኩሉ ገንዘቡ ከም ዝሾሞ ብሓቂ እብለኩም ኣለኹ። እቲ ክፉእ ባርያ ግና ብልቡ ጐይታይ ይድንጒ እዩ እንተበለ፣ ነቶም ብጾት ባሮቱ ምቅዋሞም ይጅምር፣ ምስቶም ሰኸርቲ እውን ይበልዕን ይሰትን። ጐይታ እቲ ባርያ እቲ ንሱ ብዘይተጸበያ መዓልቲ፣ ብዘይፈለጣ ግዜ ክመጽእ እዩ። ኣብ ክልተ ክጭንድሖ፣ ዕድሉ ድማ ምስ ግቡዛት ክገብሮ፣ ብእኡ ኸኣ ብኽያትን ምሕርቃም ኣስናንን ክኸውን እዩ። ሰማይን ምድርን ክሓልፍ እዩ፣ ቃለይ ግና ኣይክሓልፍን እዩ በለ ጐይታ ንደቀ መዛሙርቱ። ናበ ዘበአማን ወነአምን ወልደ ዘበአማን ወነአምን መንፈሰ ቅዱስ ዘበአማን ህልወ ሥላሴሆሙ ሥላሴሆሙ ነአምን። ዘክርስቲያን። ኦ እግዚኣብሔር ኣምላኽና፣ ብዘይትምርመር ሰብ ብምፍቃርካ ብሓደ ወድኻ ዝጠፍአ በጊዕ ናባኻ ክመልስ ናብ ዓለም ሰደድካዮ። ኦ መምህርና፣ ናብዚ መፍርህ ቁርባን ኣብ እንቐርበሉ ግዜ ብሓጢኣትና ንድሕሪት ከይንምለስ ናባኻ ንልምን ኣሎና። ብምሕረትካ እምበር ብጽድቅና እንምካሕ ኣይኮንናን። ኦ ነዛ ባህሪና ዝፈተኻያ መፍቀሪ ሰብ፣ ደጊምና ካብ ርህራሄኻ ንልምንን ንደልን ኣሎና። ንዓና ንምድሓን ዝገበርካዮ እዚ ምስጢር እዚ ሥጋን ደምን ንዓና ነገልገልትኻ ንኵሉ ሕዝብኻን ንመፍረዲ ኣይኹነና። ንምድሓንና ንመደምሰሲ በደልናን ብንዛላልነት ዝገበርናዮ መስተስረዪ ዝተዳለወ ይኹን። ኦ ኣብን ወልድን መንፈስ ቅዱስን ስምካ ክብርን ምስጋናን ይኹን፣ ሎምን ኵሉ ሳዕን ዘለዓለመ ዓለም ኣሜን። ተንሥእ። ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ኦ ሕጂ ኸኣ ኵሉን ዝኃዝካ እግዚኣብሔር ኣቦ ጐይታናን መድኃኒናን ኢየሱስ ክርስቶስ፣ ካብ ርኅራኄኻ ንልምን ንደልን ኣሎና። ጐይታ፣ ካብ ወሰን ክሳብ ወሰን ዓለም ዘላ ናይ ሐዋርያት ሓንቲ ጉባኤ ዝኾነት ሰላም ሓንቲ ቅድስት ቤተ ክርስቲያንካ ዘክር። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በኀበ እግዚአብሔር። ኪርያ ላይሶን። ተንሥእ፣ ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ደጊምና ኵሉን ዝኃዘ እግዚኣብሔር ኣቦ ጐይታናን መድሓኒናን ኢየሱስ ክርስቶስ፣ ኦ እግዚኦ ኣዕርፍ ነፍሰ ኣቡነ እንጦንዮስ፣ ምእንቲ ብፁዓን ጳጳሳትና ኣባ መቃርዮስን ኣባ ሽኖዳን ንልምን ኣለና። ንሥመ ክህነት ክሳዕ ፍጹም ተኣምኖ ክሳዕ ንብዙሕ ዓመታት ናይ ሰላም መዋዕለ ሓለዋ ክሕልወና ብዙሕ ጸጋ ዝህብ እግዚኣብሔር ኣምላኽና እዩ። ጸልዩ በእንተ ቅዱስ ኣባ እንጦንዮስ ሰማዕት ከመ ያዕርፍ እግዚእ ነፍሶ በሰላም ወይሢም ለነ የንቲሁ ኖላዊ ኄር ወዐቃቤ ዲበ መንበሩ ዘሀገር። ዐባይ ኤርትራ ወዲበ ርእሰ ሀገር አበዊነ ብፁዓን ጳጳሳቲነ አባ መቃርዮስ ወአባ ሽኖዳ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። ተንሥኡ። ለጸሎት። እግዚኦ ተሣሃለነ። ሰላም ለኩልክሙ። ሰላመ መንፈስከ። ሕጂ ኸዓ ኵሉ ንዝሕዝ እግዚኣብሔር ኣቦ ጐይታናን መድሓኒናን ኢየሱስ ክርስቶስ ንልምን ኣሎና። መፍቀሪ ሰብ ካብ ርኅራኄኻ ንልመንን ንደልን ኣሎና። ኦ ጐይታ ንማሕበርና ዘክር እሞ ባርኮ። ጸልዩ በእንተ ዛቲ ቤተ ክርስቲያን ቅድስት ወማኅበርነ በውስቴታ። ማኅበርነ ብዘይ ምቁራጽን ብዘይ ምኽልካልን ቅድስትን ንእድትን ፍቓድካ ክገብሩ ናትካ ክኾኑ ጸጋኻ ሃቦም። ቤት ጸሎትን ቤት ንጽህናን ቤት በረኸትን ድማ ግበሮም። ንዓና ንባሮትካ ካባና ንደሓር ንዝመጽእ ንዘለዓለም ዓለም ሠናይ መዋእል ሃብ። ኦ ጐይታ ኣምላኸይ፣ ተንሥእ እሞ ጸላእትኻ ይበተኑ፣ ብሩኽን ቅዱስን ስምካ ዝጸልኡ ኵሎም ካብ ቅድሚ ገጽካ ይርሓቑ። ሕዝብኻ ግና ኵሉ ጊዜ ፍቓድካ ብዝገብሩ ብበረኸት ኣእላፍ ኣእላፋት፣ እልፊት ኣእላፋት ብሩኻት ይኹኑ። ብሓደ ወድኻ ምስኡ ምስ መንፈስ ቅዱስን ብኡ ዘለካ ክብርን ሥልጣንን ንዘለዓለመ ዓለም። ንበል ኵልነ በጥበበ እግዚአብሔር ጸሎተ ሃይማኖት። በአሐዱ አምላክ ገባሬ ኵሉ ፍጥረት አብ ለእግዚእነ ወአምላክነ ወመድኃኒነ ኢየሱስ ክርስቶስ እስመ አልቦ ውስተ ህላዌሁ አመክንዮ። ኵሉ ፍጥረት ብዝፈጠረ ብሓደ ኣምላኽ ንኣምን፣ ኣቦ ጐይታናን ኣምላኽናን መድሓኒናን ኢየሱስ ክርስቶስ። ኣቐዲምና ከም ዝተናገርና፣ ንህላዌኡ ምኽንያት ስለ ዘይብሉ፣ ብዅሉ ዘመናት ህልዊ እምበር፣ መጀመርታን መፈጸምታን የብሉን። ዘይጠፍእ ብርሃን ኣለዎ፣ ናብኡ ምቕራብ ዝኽእል የልቦን። ክልተ ኣይኮነን፣ ሠለስተ እውን ኣይኮነን፣ ኣይውሰኾን እውን። ንዘለዓለም ዝነብር ሓደ በይኑ እዩ እምበር፣ ዘይፍለጥ ስውር ኣይኮነን። እንታይ ደኣ ብኦሪትን ብነቢያትን ብርግጽ ፈሊጥናዮ ኢና። ንሱ ገዛእ ኵሉን ኣብ ልዕሊ ኵሉ ፍጥረት ሥልጣን ዘለዎ እዩ። ኣቦኡ ንጐይታናን መድሓኒናን ኢየሱስ ክርስቶስ እግዚኣብሔር ሓደ እዩ። ዓለም ከይተፈጥረ ዝተወልደ ወልድ ዋህድ፣ ምስኡ ማዕረ ዝኾነ፣ ኵሉ ሰራዊትን ሢመታትን ሥልጣናትን ዝፈጠረ፣ ብዳሕረዋይ ዘመን ሰብ ክኸውን ዝፈቐደ፣ ብዘይ ዘርኢ ሰብኣይ ካብ ቅድስቲ ድንግል ማርያም ሥጋ ዝለበሰ፣ ብዘይ ኃጢኣትን ኣበሳን ከም ሰብ ዓበየ፣ ኣብ ኣፉ ሓሶት ኣይተረኽበን። ብድሕሪ እዚ ብሥጋ መከራ መስቀል ተቐቢሉ ሞተ። ብሣልሳይ መዓልቲ ካብ ሙታን ተፈልዩ ዝተንሥአ፣ ናብ ዝለኣኾ ኣቦኡ ናብ ሰማያት ዓረገ፣ ካብ ኣብ ዝሠረጸ፣ ንዓለም እውን ዘድሓነ፣ ምስ ኣብን ምስ ወልድን ህልው ዝኾነ ጰራቅሊጦስ መንፈስ ጽድቂ ሰደደልና። እግዚኣብሔር ዝፈጠሮ ኵሉ ፍጥረት ንጹሕ ከም ዝኾነ፣ ዝድርበ እውን የብሉን ንብል። ናይ ሕይወት ነፍሲ ግና ብዅሉ ቅድስትን ንጽህትን እያ እምበር። ንሕናስ መውስቦ ንጹሕ ከም ዝኾነ፣ ምውላድ እውን ርኽሰት ዘይብሉ ከም ዝኾነ ንምህር። እግዚኣብሔር ንኣዳምን ንሔዋንን ሕዝቢ ክበዝሑ ኢሉ ፈጢርዎም እዩ። እምበኣር ኣብዛ ሥጋና ምስ ሥጋ ዘይትመውትን ዘይትብስብስን ነፍሲ ከም ዘላትና ነስተውዕል። ንሕናስ ብኣና ርኹሳት እዮም እሞ፣ እምነቶም ንዝልውጡ ኵሉ ግብሮምን ኵሉ ምፍልላዮምን ሕጊ ምፍራሶምን ንጽየፍ። ከምኡውን ጻድቃንን ኃጥኣንን ዝትንሥእዎ ትንሣኤ ሙታን ንኣምን። ኵሉ ከከም ግብሩ ዝፍደየሉ መዓልቲ ፍርዲ ከም ዘለውን ንኣምን። ደጊምና ኸኣ ክርስቶስ ሰብ ብምዃኑ ከቶ ሕጸጽ ከም ዘይብሉ ንኣምን። ብሓቂ ሰብ ዝኾነ እግዚኣብሔር ቃል እዩ። ናይ ኣብ ሊቀ ካህናት ኮይኑ ንፍጥረት ሰብ ምስ እግዚኣብሔር ዘተዓረቐ እዩ። እምበኣር ከም ሥርዓት ኣይሁድ ኣይንገዘር፣ ኦሪትን ነቢያትን ዝፍጽም ከም ዝመጸ ንፈልጥ ኢና። ኵሎም ሕዝቢ ንዕኡ ብተስፋ ዝጽበይዎ ካብ ይሁዳ ካብ ሱር እሴይ ዝተወልደ ኢየሱስ ክርስቶስ ሥልጣኑ ናይ ባሕርይ እዩ። ንዕኡ ውዳሴን ማኅሌትን ይኹን ሎምን ኵሉ ሳዕን ንዘለዓለመ ዓለም ኣሜን። ኢየሱስ ክርስቶስ ዘሠረጸ ይሁዳ እምሥርወ እሴይ ዘሥልጣኑ ዲበ መትከፍቱ ሎቱ ስብሐት ወአኰቴት ዕበይ ወባርኮት ውዳሴ ወማኅሌት ይእዜኒ ወዘልፈኒ ወለዓለመ ዓለም። ንጹሕ ዝኾነ ካብዚ ቁርባን ይቀበል፣ ንጹሕ ዘይኮነ ግና ኣይቀበል። ንሰይጣን ንሰራዊቱ ንዝተዳለወ መለኮት ሓዊ ከይነድድ ኣብ ልቡ ቂምን በቐልን ካልእን ኣብ ሕልንኡ እውን ዝሙትን ካልእ ሓሳብ ዘለዎ ኣይቕረብ። ኢደይ ካብ ሥጋዊ ርስሓት ከም ዘንጻሕኩ፣ ከምኡ ድማ ካብ ናይ ኵልኹም ኃጢኣት ንጹሕ እየ። ደፊርኩም ኣብ ናይ ክርስቶስ ሥጋን ደምን እንተቐረብኩም፣ ካብኡ ብምቕባልኩም ሓላፍነት የብለይን። ኃጢኣትኩም ኣብ ገዛእ ርእስኹም እዩ ዝምለስ እምበር፣ ብንጽህና ኮይንኩም እንተዘይቀረብኩም፣ ኣነ ካብ ኃጢኣትኩም ንጹሕ እየ። እመ ቦ ዘአስተሐቀረ ዘንተ ቃለ ቀሲስ አው ዘተሐቀ አው ዘተናገረ አው ዘቆመ በእከይ ውስተ ቤተ ክርስቲያን ኢያእምር ወኢይጠመቅ ሕማማሁ ለእግዚእነ ኢየሱስ ክርስቶስ። ወአንሰ አሣህል ላዕሌሁ ህየንተ ቡራኬ መርገመ ወህየንተ ስርየተ ኃጢአት እሳተ ገሃነም ይረክብ ኀበ እግዚአብሔር። ኦ ጐይታይን ኣምላኸይን፣ ገባር ሥርዓትን ወሃብ ሰላምን ፍቕርን፣ ክፉእ ሕልናን ቂምን ቅንኣትን ሥጋዊ ፍትወትን ኣርሕቐለይ። ፍቕርን ሰላምን ብዘለዎ ዘመን ብሠናይ ናብርኦም ብዘሥመሩኻ ቅዱሳን ኣገልገልትኻ ክጽንበር እውን ክፈለኒ። ካብ ሰማይ ዝወረድካ፣ ምስ ሰማያውያን ምድራውያን ሰላም ዝገበርካ ንስኻ ኢኻ። ምስጋና ንዘለዓለመ ዓለም ናትካ እዩ እሞ፣ ንዓኻ ከመስግኑ ንኹሉ ህዝብኻ ሓደ ዝገበርካዮም ንስኻ ኢኻ። ተንሥእ ለጸሎት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። እግዚአብሔር ዐቢይ ዘለዓለም ዘለሐኮ ለሰብእ እንበለ ሙስና። ናይ ዘለዓለም ዓቢይ እግዚኣብሔር፣ ንሰብ ብዘይጥፋእ ዝፈጠርካዮ፣ ቀደም ብቕንኣት ሰይጣን ናብ ዓለም ዝኣተወት ሞት ብምምጻእ ወድኻ ብጐይታና መድሓኒናን ኢየሱስ ክርስቶስ ዘጥፋእካ ካብ ሰማያት ዝተረኽበት ሰላምካ ብኵሉ ምድሪ መላእካያ። ናይ ሰማያት ሰራዊት ብኣኣ ከምዚ እናበሉ የመስግኑኻ። ስብሐት ለእግዚአብሔር በሰማያት። ስብሐት ለእግዚአብሔር በሰማያት። ወሰላም በምድር ሥምረቱ ለሰብእ። ሰላም በምድር ሥምረቱ ለሰብእ። ጐይታ ኣብ ልቢ ኵልና ሥምረትካ ምላእ፣ ካብ ኵሉ ርኽሰትን ዕብዳንን ኣንጽሃና፣ ካብ ኵሉ ቂምን ቅንኣትን፣ ካብ ኵሉ ሕሱም ምግባርን ሞት ካብ እተምጽእ ምዝካር እከይን ኣንጽሃና። ንኵልና ብመንፈሳዊ ምስዕዓም ንሓድሕድና ክንሰዓዓም ድልዋት ግበረና። ጸልዩ በእንተ ሰላም ፍጽምት ወፍቅር ተአምኆ በበይናቲክሙ በአምኃ ቅዱሳት። ክርስቶስ አምላክነ ረስየነ ድልዋነ ከመ ንትአመህ በበይናቲነ በአምኃ ቅዱሳት። ይቕረ በሉልና። መምስ ጐረባብትና ናይ ይቕረታ ሰላምታ ንለዋወጥ። ሰላም፣ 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 ሰላም። ወንትመጦ እንበለ ኵነኔ። ወንትሜጦ እንበለ ኵነኔ እምኀፍትከ ቅድስት እንተ ይእቲ እንበለ ሞት ሰማያዊት በኢየሱስ ክርስቶስ እግዚእነ ዘቦቱ ለከ ምስሌሁ ምስለ ቅዱስ መንፈስ ስብሐት ወእሂዝ ይእዜኒ ወዘልፈኒ ወለዓለመ ዓለም። ጐይታናን መድሓኒናን ኢየሱስ ክርስቶስ ካብ ምዉታን ምስ ተንሥአ ናብ ሰማያት ቅድሚ ምዕራጉ ካብ መጽሓፍ ኪዳን ንሃዋርያት ዝነገሮም እዚ እዩ። ፍቕሩን ምሕረቱን ምስ ርእሰ ሊቃነ ጳጳስና ኣባ ኣንጦንዮስ ነፍሱ የዕርፍ፣ ምስ ኵልና ህዝበ ክርስቲያን ይኹን። ንሃገርና ኤርትራ ብረድኤትን ሰላምን ይሓሉ ንዘለዓለመ ዓለም ኣሜን። በሰማይ የሀሉ ልብክሙ። የሀሉ በሰማይ ልብነ። በእንተ ስምከ አጽንዓነ ወረስየነ ድልዋነ። ኢየሱስ ክርስቶስ እግዚእነ ወአምላክነ። አምላክነ። ወለእመ ቦ ዘታዕየሰ ምስለ ቢጹ ኢየኀድግ ሎቱ። በከመ ምሕረትከ አምላክነ ወያዕቆብ በከመ አበሳነ። እመ ቦ ዘሐለየ በልቡ ኑፋቄ ኢይትጋነይ። በከመ ምሕረትከ አምላክነ ወያዕቆብ በከመ አበሳነ። እመ ቦ ነውረ ሕሊና ዘቦ ኢይቅረብ። በከመ ምሕረትከ አምላክነ ወያዕቆብ በከመ አበሳነ። ወድቀ በኃጢአት ኢይርሳዕ እስመ ዘይትረሳዕ። በከመ ምሕረትከ አምላክነ ወያዕቆብ በከመ አበሳነ። እመ ቦ ደዌ ሕሊና ዘቦ ኢይቅረብ። በከመ ምሕረትከ አምላክነ ወያዕቆብ በከመ አበሳነ። እመ ቦ ስኡብ ወዘኢኮነ ንጹሐ ኢይትገሐሥ። በከመ ምሕረትከ አምላክነ ወያዕቆብ በከመ አበሳነ። እመ ቦ ነኪር እምትእዛዙ ለኢየሱስ ይትከላእ። በከመ ምሕረትከ አምላክነ ወያዕቆብ በከመ አበሳነ። እመ ቦ ዘያስተፋቅር ነቢያተ ያግሕሥ ርእሶ መዓተ ዋሕድ ወያድኅን ነፍሶ። መስቀል ለይትገፋዕ ወይጉህይ እመዓተ እግዚአብሔር እስመ ዘይሬእየነ በነኃው ብርሃን ምስለ ወልዱ ወመላእክቲሁ ቅዱሳን እለ ይሕውጹ ቤተ ክርስቲያን። ነጽሩ ነፍሰክሙ ወአንጽሑ ነፍሳተክሙ ወለቢጽክሙሂ ኢትዝክሩ ለአበሳሁ። ርእዩ ከመ መኑሂ የሀሉ በመዓት ምስለ ካልኡ። ነጽሩ። ንቅረብ ለመድኃኒተ ሕይወት ወቅድሳት በጥበበ እግዚአብሔር ንንሣእ ዘተውህበ ለነ ጸጋ። እግዚአብሔር ምስለ ኵልክሙ። ምስለ መንፈስከ። አኩትዎ ለአምላክነ። ርቱዕ ይደሉ። አልዕሉ አልባቢክሙ። ብነ ኀበ እግዚአብሔር። ቅዱስ በቅዱሳን። ወትረ በሰማይ ወበምድር። ቅዱስ በቅዱሳን። ወትረ በሰማይ ወበምድር። ቅዱስ በቅዱሳን። ወትረ በሰማይ ወበምድር። ቅዱስ ቅዱስ። ቅዱስ ቅዱስ። ቅዱስ አንተ እግዚአብሔር። አምላከ አማልክት ሀሎ ወይሄሉ። ወትረ በሰማይ ወበምድር። አኰቴተ ቍርባን ዘእግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን፣ ምስለ ነፍሳተ አግብርቲሁ ወአእማቲሁ በኵረ ጽዮን ናትናኤል ተስፋ ዮሐንስ ለዓለመ ዓለም። ካብ እግዚኣብሔር ኣምላኽና በረኸትን ረድኤትን ይምጽኣልና። ቅዳሴና ቅዳሴ መላእክት ከም ተቐበልካ ተቐበለልና። መስዋዕትና ድማ መስዋዕተ ቀዳሞት ከም ዝሰመርካ ስመረልና። ነፍሳተ ኣግብርቲከ ወኣእማቲከ በኵረ ጽዮን ናትናኤል ተስፋ ዮሐንስ፣ ነፍሲ ኵሎም ሰማዕታተ ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ኵሎም ድማ ኣጸናንዓልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም፣ በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግስትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ እግዝእትየ ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጸባኦት ጐይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ቡርኽቲ ኢኺ፣ ፍረ ከርሥኺ እውን ቡሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕቲ ደስ ይበልኪ። ኃጢአትና ኅድግልና ናብ ፍቁር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ነአኵተከ አምላክ ቅዱስ ፈጻሜ ነፍስነ ወሀቤ ሕይወተ ዘኢይማስን መዝገብ አቡሁ ለዋሕድ ወልድከ መድኃኒነ ዘይዜኑ ዘዚአከ ፈቃደ እስመ ፈቀድከ ከመ ንድኃን ብከ። ኦ ቅዱስ ኣምላክ ነመስግነካ ኣሎና፣ ንነፍስና ፍጹም እትገብር ወሃቢ ሕይወትና ዘይትጠፍእ መዝገብ ኣቦኡ ንሓደ ወድኻ ብኣኻ ክንድሕን ስለ ዝፈቐድካ ናትካ ፍቓድ ነዘንቱ መድሓኒና እዩ። ኦ ጐይታ ልብና የመስግነካ፣ ንኣብ ሓይሉ ንስኻ ኢኻ፣ ንኣህዛብ ጸጋ ሓቀኛ ኣእምሮ፣ ንስሑታት እተለብም፣ ንነፍሲ እተድሕን፣ ዕቤት ትሑታት እነንብረሉ ሃገርና፣ ምርኩዝ ጻድቃን ንስኻ ኢኻ፣ ንዝተሰዱ ተስፋኦም፣ ንዝህወኹ መድሓኒኦም፣ ብርሃን ፍጹማን ወዲ ሕያው ኣምላኽ፣ ካብቲ ምስ ተዋህበ ዘይሕደግ ጸጋ ኣብርሃልና፣ ትክለትን ጽንዓትን እምነትን ጥበብን ዘይዕቀን ሓይሊ ሃይማኖትን ዘይልወጥ ተስፋን ሃበና። ንትሑት ሰብነትና ናይ መንፈስ ኣእምሮ ሃብ። ኦ ጐይታ፣ ንሕና ባሮትካ ኩሉ ግዜ ብቕንዕና ንጹሃን ክንከውን፣ ኩሉ ህዝብኻ እውን ንዓኻ የመስግን ኣሎ። ኪያከ እግዚኦ ነአኵት ወንሴብሐከ በእንተ ቅዱስ አባ እንጦንዮስ ሰማዕት ከመ ያዕብይ እግዚእ ነፍሶ በሰላም ወይሢም ለነ ህየንቴሁ ኖላዌ ኄር ወዐቃቤ ዲበ መንበሩ ወብፁዓን ጳጳሳቲነ አባ መቃርዮስ ወአባ ሲኖዳ እንዘ ያአኵቱከ በጸሎቶሙ ወበጸሎቶሙ እስጢፋኖስ ቀዳሜ ሰማዕት ዘካርያስ ካህን ወዮሐንስ መጥምቅ ወበእንተ ኵሎሙ ቅዱሳን ወሰማዕታት እለ ዕረፉ በርትዕት ሃይማኖት ማቴዎስ ወማርቆስ ሉቃስ ወዮሐንስ አርባዕቱ ወንጌላውያን ማርያም ወላዲተ አምላክ ስምዖን ጴጥሮስ ወእንድርያስ ያዕቆብ ወዮሐንስ ፊልጶስ ወበርቶሎሜዎስ ቶማስ ወማቴዎስ ታዴዎስ ወናትናኤል ያዕቆብ ወልደ እልፍዮስ ወማትያን 12 ሐዋርያት ወያዕቆብ ሐዋርያ እኁሁ ለእግዚእነ ኤጲስቆጶስ ዘኢየሩሳሌም ጳውሎስ፣ ጢሞቴዎስ፣ ሲላስ ወበርናባስ፣ ቲቶ፣ ፊልሞና ወቀሌምንጦስ፣ 72 አርድእት፣ 318 ርቱዓነ ሃይማኖት። ጸሎተ ኵሎሙ ይብጽሐነ ወምስሌሆሙ ኪያነ ሐውጽ ወተዘክር እንተ ላዕለ ኵሉ ዘሐዋርያት ቤተ ክርስቲያን በሰላማ ወበክቡር ደመ ክርስቶስ ዘተገብረ። ተዘክር ኵሎ ሊቃነ ጳጳሳት ኤጲስ ቆጶሳት ቀሳውስት ወዲያቆናት እለ ያረትዑ ፍኖተ ቃል ዘበአማን። ኦ ሥሉስ ቅዱስ አብ ወልድ መንፈስ ቅዱስ ፍቁራን ክርስቲያን ብዝኾነ ሕዝብኻ በረኸት ሰማያውያንን ምድራውያንን ባርክ። ጸጋ መንፈስ ቅዱስ ናባና ለኣኽ፣ ናብ ቅድስት ቤተ ክርስቲያን ካብ ደጌታት ምሕረትን ብሃይማኖትን ከም ዝርሕዋ ግበረልና። ብእምነት ቅድስት ሥላሴኻ ክሳብ መወዳእታ እስትንፋስ ፈጽመልና። ጎይታ ኢየሱስ ክርስቶስ ንዝሓመሙ ሕዝብኻ ብጽሓዮም እሞ ፈውሶም። መገሻ ንዝኸዱ ኣቦታትናን ኣሕዋትናን ብቕኑዕ መንገዲ ምርሓዮም እሞ ብሰላም ብጥዕናን ነናብ ቦትኦም ምለስ። ንፋስ ሰማይን ዝናማትን ባርኽ። ከም መጠን ጸጋኻ ናይዚ ዓመት እዚኣ ፍረ ምድሪ እውን ባርኽ። ኣብ ገጽ ምድርኻ ዘወትር ሓጎስን ተድላን ግበረልና። ሰላምካ ኣጽንዓልና ኩሉ ግዜ። ንዓና ሰናይ ነገር ክሓስቡ ልቢ ጽኑዓትን ሓያላትን ዝኾኑ ምለስ። ኩሉ ሳዕ ኣብ ቅድስት ቤተ ክርስቲያንካ ንዝርከቡ ሊቃውንቲ ቤተ ክርስቲያን ሰላም ሃብ። ኦ ኣምላኽና፣ ነፍሲ ወከፍ በብስሞም ኣብ ቅድሚ ሓያላት ዝኾኑ ሰላም ኣብዝሓሎም። ብቕኑዕ ሃይማኖት ኮይኖም ንዝሞቱን ዘዕረፉን ነፍሳት ኣቦታትናን ኣሕዋትናን ኣሓትናን ኣዕርፍ። ክርስቶስ ኣምላኽና ኣብ ኢየሩሳሌም ሰማያዊት ዋግኦም ክኸፍሎም ብዕጣንን ብቁርባንን ብወይንን ብሜሮንን መብራህትን ብመጋረጃ መጻሕፍትን ምንባብን ኣቑሑን ቤተ ክርስቲያን ኣቑሑ ቤት መቕደስን ንዝሓልዩ ባርኽ። ኦ ጎይታ ኣምላኽና፣ ምሕረት ንምርካብ ኣብዚ ምሳና ተኣኪቦም ዘለዉ ኩሎም ራህርሃሎም። ኣብ ቅድሚ መፍርህን መደንገጽን መንበርካ ምጽዋት ንዘቕረቡልካ ኩሎም ተቐበለሎም። ዝተጨነቐ ሰብነት ኩላ ኣሐጉሳ። ብጽኑዕ ማእሰርቲ ንዝተኣስሩ፣ ኣብ ስደትን ኣብ ምርኮን ንዘለዉ፣ ብመሪር መግዛእቲ ንዝተታሕዙ፣ ኦ ኣምላኽና ምሕረትካ ኣድሕኖም። ኦ መምህርና የሱስ ክርስቶስ፣ ናባኻ ኣብ ንጽልየሉ ግዜ ክንዝክሮም ዝኣዘዙና ኩሎም ኣብ ሰማያዊት መንግስትኻ ዘክሮም። ንዓይ ንሓጢኣተኛ ባርያኻ እውን ዘክረኒ። ኦ ጎይታ፣ ህዝብኻ ኣድሕን፣ ርስትኻ ባርኽ። ንዘለኣለም ሓልዎምን ኣዕብዮምን። መሐሮሙ እግዚኦ ወተሣሃሎሙ ለሊቃነ ጳጳሳት፣ ኤጲስ ቆጶሳት፣ ቀሳውስት ወዲያቆናት ወኵሎሙ ሕዝበ ክርስቲያን። እወ፣ ኦ ጎይታ፣ እወ ንዓኻ ነመስግን፣ ንዓኻ ንባርኽ፣ ኩሉ ሳዕ እውን ንልምነካ፣ ኦ ጎይታ፣ ኣቦ ልዑላን መዛግብቲ ብርሃን፣ እትነግስ ካብ ሰማያት ንኢየሩሳሌም ጠምታ፣ ንስልጣናት ጎይትኦም ርእሲ መላእኽቲ፣ ሓይሊ ኣጋእዝቲ፣ ክብሪ መናብርቲ፣ ብርሃናት እተልብስ ሓጎስ ደስታ ዝኾንካ ንጉስ ነገስታት፣ ንኹሉ ብኢዱ ዝሕዝ ዝመልኽ ኣቦ ኢኻ። ሓደ ወድኻ ኢየሱስ ክርስቶስ ምእንቲ ድሕነትና ዝተሰቕለ ድማ ብፍቓድካ እዩ። እለ ትነብሩ ተንሥኡ። ብቓል ኪዳንካ ብኡ ሰሚርካ፣ ኩሉ ብኡ ገበርካ። ውስተ ጽባሕ ንጽኡ። ናብ ማህፀን ድንግል ሰደድካዮ፣ ኣብ ከርሲ ተጸንሰ፣ ሰብ ኮነ፣ ብመንፈስ ቅዱስ ምውላዱ ተፈልጠ። ንነጽር። ፍቓድካ ክፍጽም፣ ህዝቢ እውን ቅዱስ ገይሩ ክሰርዓልካ ካብ ድንግል ተወልደ። አውሥኡ። ቅዱስ እግዚአብሔር ጸባኦት ፍጹም ምሉእ ሰማያተ ወምድረ። ቅድሳተ ስብሐቲከ። አእዳዉ ንመከራ መስቀል ዘርግሐ፣ ብእኡ ንዝኣምኑ ሕሙማት ምእንቲ ኸድሕን መከራ መስቀል ተቐበለ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ ተዘከረነ እግዚኦ በውስተ መንግሥትከ በከመ ተዘከርኮ ለፈያታዊ ዘየማን እንዘ ሀሎከ ዲበ ዕፀ መስቀል ቅዱስ። ብፍቓዱ ንሕማም ዝተዋህበ ንሕሙማት ከድሕን ሰንከልከል ንዝበሉ ከጽንዕ እዩ፣ ንዝተገድፉ ክረክብ፣ ንምዉታት ከተንሥእ፣ ንሞት ክስዕር፣ ንማእሰርቲ ሰይጣን ክበትኽ መከራ መስቀል ዝተቐበለ፣ ብፍቓድ ኣቦኡ፣ ፍቓድ ኣቦኡ ክፍጽም፣ ንሲኦል ክረግጽ፣ ናይ ህይወት ኣፍ ደጌታት ክኸፍት እዩ። ንጻድቃን ከብርህ፣ ስርዓት ክተክል፣ ንጽልመት ከርሕቕ፣ ንህፃናት ከዕቢ፣ ንትንሣኤ እውን ከግህድ እዩ። በታ ንዕኡ ዝሓዙላ ለይቲ እቲኣ። አንሥኡ እደዊክሙ ቀሳውስት። ቅዱሳት ብፁዓት ብዝኾና ነውሪ ዘይብለን ኣእዳዉ ሕብስቲ ሓዘ። ነአምን ከመ ዝንቱ ውእቱ በአማን። ነአምን። ኣመስገነ፣ ባረኸ፣ ቆረሰ እውን ንደቀ መዛሙርቱ፣ እዚ ሕብስቲ እዚ ንድሕነት ሓጢኣት ምእንታኻትኩም ዝቑረስ ሥጋይ እዩ፣ እንኩ ብልዑ ኢሉ ሃቦም። አሜን፣ አሜን፣ አሜን። ነአምን ወንትአመን ንሴብሐከ ኦ እግዚእነ ወአምላክነ ከመ ዝንቱ ውእቱ በአማን። ነአምን። ነዚ ክትገብሩ ከለኹም ንመዘከርታይ ግበርዎ። ንመዘከርታ ይግበርዎ። ከምኡውን ጽዋዕ ወይኒ ሓዊስካ ኣመስጊንካ ቀዲስካ ሃብካዮም። ኣሜን። ኣሜን፣ ኣሜን፣ ኣሜን። ነአምን ወንትአመን ንሴብሐከ እግዚእነ ወአምላክነ ዝንቱ ውእቱ በአማን ነአምን። ኦ ጐይታ፣ ሕጂ እውን ሞትካን ትንሣኤኻን እናዘከርና ነመስግነካ ኣሎና። ንዜኑ ሞተከ እግዚኦ ወትንሣኤከ ቅድስና ነአምን ዕርገተከ ወዳግመ ምጽአተከ። ንሴብሐከ ወነትአምነከ ንስእለከ ወናስተበቍዐከ ኦ እግዚእነ ወአምላክነ። ቅድሚ ዓለም ዝነበርካ መድሓኒ ኣምላኽ፣ ንዓኻ ንበይንኻ እናመስገንና፣ እዚ ሕብስቲ እዝን እዚ ጽዋዕ እዝን ነቕርበልካ ኣሎና። ኣብ ቅድሜኻ ክንቀውም፣ ንዓኻ ከነገልግል ንስኻ ኣዚዝካና ኢኻ እሞ፣ ስለዚ ንሕና ባሮትካ፣ ኦ ጐይታ፣ ነመስግነካ ኣሎና። ኣሜን። ኦ ጐይታ፣ ናብዚ ሕብስቲ እዝን ናብዚ ጽዋዕ እዝን መንፈስ ቅዱስን ሓይልን ክትሰደልና ንልምነካ ኣሎና። ናይ ጐይታናን መድሓኒናን ኢየሱስ ክርስቶስ ሥግኡን ደሙን ክገብሮ ንዘለዓለም ዓለም። ኣሜን። እግዚኦ መሐረነ። እግዚኦ መሐረነ። እግዚኦ ተሣሃለነ። ከም ብሓድሽ ዘለዓለም ሥላሴን ዝኾንካ ጐይታ ኣቦ ኢየሱስ ክርስቶስ፣ ንዓኻ እዚ ምስጋና እዚ ነቕርበልካ ኣሎና። ኩሉ ፍጥረት ነፍሲ ዝርዕደልካ ጐይታ፣ እዚ ኣምኃ እዚ ንዓኻ ይግባእ። ንቅድስናኻ መብልዕን መስተን ኣይኮነን ዘቕረብናልካ እሞ፣ ንመፍረድን ንጸላኢ መሳለቕን ንጥፍኣትን ከይኮነና ግበረና። እንታይ ደኣ ንነፍስና ፈውስን ንመንፈስና መጽንዕን ይኹነልና። እወ፣ ኦ ጐይታናን ኣምላኽናን፣ ምእንቲ ዓቢይ ስምካ ኢልካ ካብ ዘየስምረካ ሕልና ኩሉ ክንርሕቕ ሓይሊ ሃበና። ኦ ጐይታ፣ ኣብ ኣርያም ዘላ መቕደስካ ኣብ ውሽጢ መጋረጃ ብስምካ ዝተጸሓፍና ንዓና ኩሉ ምኽሪ ሞት ካባና ክርሕቕ ሃበና። ሞት ይስማዕ እሞ ይደንግጽ፣ ቀላያት ይሰንጠቕ፣ ጸላኢ እውን ይረገጽ፣ ናይ ጥፍኣት መንፈስ ይርዓድ፣ ከይሲ የልግስ፣ ዘይምእማን ይርሓቕ፣ ዓላዊ መንደፍ መዓት ይህዳእ፣ ቅንኣት ኣይርባሕ፣ ደፋር ይገሰጽ፣ ፈተውቲ ወርቂ ይጥፍኡ፣ ድኻም ይጥፋእ፣ ሓባሊ ጻሕ ይበል፣ ናይ ሕዚ ባህርያት ዘለዎ ኩሉ ይበተን። ኦ ጐይታ፣ ነዒንቲ ልብና ንዓኻ ኸርእያ፣ ምስጋናኻ ክውድሳ ዝኣዘዝካን ዕድለን ንስኻ በይንኻ ኢኻ እሞ፣ ክዝክራ ኸኣ መንፈሳዊ ብርሃን ሃብ። ኩሉ ዝግዝኣካ ናይ እግዚኣብሔር ኣብ ወዱን ቃሉን ነቶም ጸጋ ዝገለጽካሎም ፈጽመሎም። ኣጽንዓሎም። ኣብ ናይ ምድሓን ጸጋ ንዘለዉ ኸኣ ሓሉ። ብሓይሊ ልሳን ንዘመስግኑኻ ንዝተማህርዎ ሃይማኖት ኣቕንዕ። ኩሉ ግዜ ፍቓድካ ንዝገብሩ ኣድሕን። ንመበለት ርዳእ፣ ንዘኽታማት ተቐበል፣ ብሃይማኖት ንዝሞቱ ኣዕርፍ። ኦ ጐይታ፣ ንዓና እውን ምስ ኵሎም ቅዱሳንካ ክፍሊ ሃበና። ንሳቶም ከም ዘሥመሩኻ ከነሥምረካ ኃይሊ ሃበና። በኵሉ ልብ ናስተበቍዖ ለእግዚአብሔር አምላክነ ኅብረተ መንፈስ ቅዱስ ሠናየ ከመ ይጸግወነ። በከመ ሀሎ ህልወ ወይሄሉ ለትውልደ ትውልድ ለዓለመ ዓለም። ሕዝብኻ ብቕንዕናን ብንጽህናን ሓሉ ጐይታ፣ ካብ ሥጋኻን ደምካን እንቕበል ንኵልና ሓድነት ሃበና፣ መንፈስ ቅዱስን ኃይልን ብሓቂ ናይ ሃይማኖት ጽንዓትን እንመልእ ሃበና። ኵሉ ሳዕ ንዓኻ ከነመስግን ንወድኻን ፍቁርካን ኢየሱስ ክርስቶስ ምስ መንፈስ ቅዱስን ንዘለዓለም ዓለም። ሀበነ ንኅበር በዘዚአከ መንፈስ ቅዱስ። ሀበነ ንኅበር በዘዚአከ። ወፈውሰነ። ወፈውሰነ። በዝንቱ ጵርስፎራ። በዝንቱ ጵርስፎራ። ከመ ብከ ንሕየው። ከመ ብከ ንሕየው። ዘለኵሉ ዓለም። ዘለኵሉ ዓለም። ወለዓለመ ዓለም። ወለዓለመ ዓለም። ቡሩክ ስሙ ለእግዚአብሔር። ቡሩክ ስሙ ለእግዚአብሔር። ወቡሩክ ዘይመጽእ። ወቡሩክ ዘይመጽእ። በስመ እግዚአብሔር። በስመ እግዚአብሔር። ወይትባረክ። ወይትባረክ። ስመ ስብሐቲሁ። ስመ ስብሐቲሁ። ለይኩን። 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 ቡሩከ ለይኩን። ቡሩከ ለይኩን። ፈኑ። ፈኑ። ጸጋ መንፈስ ቅዱስ ላዕሌነ። ጸጋ መንፈስ ቅዱስ ላዕሌነ። ተንሥኡ ለጸሎት። እግዚኦ። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ኵሉ ዝኃዝካ እግዚኣብሔር ኣቦ ጐይታናን መድኃኒናን ኢየሱስ ክርስቶስ ንልምነካ ኣሎና። ኣብ ኪሩቤል እትነብር፣ ኣብ ልዑላን መላእክቲ እትዐርፍ ኣምላኸይ እግዝኣልካ ኣሎኹ። ኣብ ብርሃን ስለ ዘለኻ ኣብ ታሕቲ ንዘለዉ ትፈልጥ ኢኻ። ኦ ንዓለም እተዕርፍ ዝተሰወረ ምስጢር ኣብ መስቀል ዝገለጽካ ንስኻ ኢኻ። ከማኻኸ መሓርን ቅዱስን መን ኣሎ? ብግሩህ ልቢ ንዝግዝኡልካ ጥዑም መኣዛውን ዘቕረብካ፣ ሃዋርያት ናትካ ስልጣን ዝሃብካዮም። ምእንቲ ጐይታናን ኣምላኽናን መድኃኒናን ኢየሱስ ክርስቶስ ኵሉ ዝኃዘ እግዚኣብሔር ኣምላኽና እዩ። ጸልዩ ኣቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ኵሉ እትእኅዝ እግዚኣብሔር ኣምላኽና ንልምነካን ንማልደካን ኣሎና። ከምቲ ብግሩህ ልቢ ዘገልገሉኻ ጥዑም መኣዛ ዘቕረቡልካን ሃዋርያት ስልጣን ዝሃብካዮም፣ ናትና ስልጣን ካባና ኣይተርሕቕ። ምእንቲ ጐይታናን መድኃኒናን ኢየሱስ ክርስቶስ ሎምን ኵሉ ሳዕ ንዘለዓለመ ዓለም። ሰራዊተ መላእክቲሁ ለመድኃኔ ዓለም ይቀውሙ ቅድሜሁ ለመድኃኔ ዓለም። ወይኬልልዎ ለመድኃኔ ዓለም ሥጋሁ ወደሙ ለመድኃኔ። ቅድመ ገጹ ለመድኃኔ ዓለም ጣዕሚነ ለክርስቶስ ንገኒ። አርኅዉ መኳንንተ። ለትቃወሙ አትሕቱ ርእሰክሙ። ኣብ ኪሩቤልን ሱራፌልን እትነብር እግዚኣብሔር ኣምላኽና፣ ንህዝብኻን ርስትኻን ብዓይኒ ምሕረትካ እትምልከት፣ ንሰብኡት ኣንስትን ባሮትካን ንደቆምን ባርኽ። ብንጹሕ ሕልና ክኾኑ፣ ካብ ሥጋኻን ደምካን ንዝቕበሉ ንድሕነትን ንሕድገት ሓጢኣትን ክኾኖም ዓድሎም። ካብ መንፈስ ቅዱስ ዝርከብ ድሕነት ክኾኖም፣ ንድሕነት ሥጋን ነፍስን ካብ ሰማያት ንዘሎ መንግሥትን ርስትን ሞገስን ብፍቓድካ ብሓደ ወልድኻ ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘለካ ሎምን ኩሉ ሳዕን ንዘለዓለመ ዓለም። ስግዱ ለእግዚአብሔር በፍርሃት። ቅድሜከ እግዚኦ ንሰግድ ወንሴብሐከ። ናይ ንስሓ ጸሎት። ኦ ጐይታ ኩሉ ዓለም ዝሓዝካ እግዚኣብሔር ኣብ፣ ቁስሊ ነፍስናን ሥጋናን መንፈስናን ትፍውስ ንስኻ ኢኻ። ብኣፍ ሓደ ወድኻ ብጐይታናን ኣምላኽናን መድሓኒናን የሱስ ክርስቶስ ነቦና ጴጥሮስ ንስኻ ከውሒ ኢኻ፣ ኣብ ርእሲ እዛ ከውሒ እዚኣ ንቤተ ክርስቲያነይ ክሃንጻ እየ። ናይ ሲኦል ኣፍ ደጌታት ከጥፍእዋን ከናውጽዋን ኣይክእሉን እዮም። መፍትሕ መንግስተ ሰማያት ንዓኻ ክህበካ እየ። ኣብ ምድሪ ዝኣሰርካዮ ኣብ ሰማይ ዝተኣሰረ ክኸውን እዩ፣ ኣብ ምድሪ ዝፈታሕካዮ ድማ ኣብ ሰማይ ዝተፈትሐ ክኸውን እዩ ዝበልካዮ ንስኻ ኢኻ። ሰብኡትን ኣንስትን ባሮትካ ኩሎም በብስሞም ብቓል መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ብዝኾንኩ ብኣይ ብቓል ባርያኻ ብፍልጠትን ብዘይፍልጠትን እንተበደሉ፣ ኦ ጐይታ፣ ነዞም ኣገልገልትኻ ኣቦታተይን ኣሕዋተይን ኣሓተይን ኣጽኒዕኻ ሓልዎምን ተማሕጸኖምን። ብኡ ኸኣ ከምኡ ኸኣ ሓጢኣተኛን በደለኛን ዝኾንኩ ንዓይ ንትሑት ባርያኻ ፍትሓኒ። ብኣፍ ስሉስ ቅዱስ ኣብን ወልድን መንፈስ ቅዱስን ዝተፈትሑን ናጻ ዝወጹን ይኹኑ። ሓጥእን በደለኛን ብዝኾንኩ ብኣይ ብቓል ባርያኻ ዝተፈትሑ ይኹኑ። ኦ መሓሪ፣ በዓል ብዙሕ ምሕረት፣ መፍቀሪ ሰብ ዝኾንካ እግዚኣብሔር ኣምላኽና፣ ናይ ዓለም ሓጢኣት ተርሕቕ፣ ናይ ሰብኡትን ኣንስትን ባሮትካ ንስሖም ተቐበል፣ ናይ ዘለኣለም ህይወት ብርሃንካ ኣብርሃሎም። ኦ ጐይታ፣ ኩሉ ሓጢኣቶም እውን ሕደገሎም፣ ንስኻ ለዋህ መፍቀሪ ሰብ ኢኻ እሞ። ኦ እግዚኣብሔር ኣምላኽና፣ በዓል ብዙሕ ምሕረትን መዓትካ ዝረሓቐ ምሕረትካ ዝበዝሐ ጻድቕ፣ ንዓይ ንባርያኻ ሓጢኣተይ ስርየለይ፣ ንኹሎም ሰብኡትን ኣንስትን ባሮትካ ካብ በደልን ካብ መርገምን ኣድሕኖም። ኦ ጐይታ፣ ብእንዛረቦን እንሰርሖን እንሓስቦን ኩሉ ንዓኻ እንተበደልናካ፣ ሕደገልና፣ ስርየልና፣ ኣሕስየልና፣ ይቕረ በለልና። እግዚኣብሔር ኣምላኽና፣ ንስኻ ለዋህ መፍቀሪ ሰብ ኢኻ እሞ፣ ኦ ጐይታ፣ ዝተፈታሕናን ናጻ ዝወጻናን ግበረና፣ ንኹሉ ህዝብኻ እውን ፍትሓዮ። ሓጢኣተኛ ንዝኾንኩ ንዓይ ንኣገልጋሊኻ እውን ፍትሓኒ። ኦ ጐይታ፣ ንርእሰ ሊቃነ ጳጳስና ኣባ እንጦንዮስ ዘክሮም። ኦ ጐይታ ኣምላኽና፣ ንብዙሕ ዓመታትን ንነዊሕ ዘመናትን ብሰላም ሓልወልና። ንጳጳሳትና ኣባ መቃርዮስን ኣባ ሽኖዳን፣ ኦ ጐይታ፣ ንመፍቀሪ እግዚኣብሔር መራሕ ሃገርና ዘክሮ፣ ብጽድቅን ብሰላምን ሓልዎ። ኦ ጐይታ፣ ንሊቃነ ጳጳሳትን ኤጲስቆጶሳትን ቀሳውስትን ዲያቆናትን ኣናጉንስጢስን መዘምራንን ረዳኢ ንዘይብለን ጠዋሪ ንዘይብለን ዘኽታማትን ሰብኡትን ኣንስትን ኣረገውትን ህፃናትን ኣብዛ ቅድስቲ ቤተ ክርስቲያንካ ቆይሞም ንዘለዉ ህዝብኻ ዘክሮም፣ ብእምነት ክርስቶስ ኣጽንዓዮም። ነፍሳት ኣግበርቲከ ወኣእማቲከ በኩረ ጽዮን ናትናኤል ተስፋ ዮሃንስ፣ ኦ ጐይታ፣ ብቕኑዕ ሃይማኖት ጸኒዖም ንዝሞቱ ኣቦታትናን ኣሕዋትናን ኣሓትናን ዘክሮም፣ ነፍሶምን ምስ ኣብርሃምን ይስሐቅን ያዕቆብን ኣንብር። ንዓና እውን ካብ ኩሉ በደልን መርገምን፣ ካብ ኩሉ ክሕደትን፣ ካብ ሓሲኻ ምሓልን ምውጋዝን ኣድሕነና። ብክሕደትን ብርኽሰትን ምስ ከሓድትን ለወጥቲ ሃይማኖትን ምስ ኣረማውያንን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮን ሃበና። ኩሉ ሳዕ ካብ ዝፍትነና ኩሉ ግብሪ ሰይጣን፣ ካብ ሕጂ ክሳብ ንዘለዓለም ፈጺምና ከም ንርሕቅ ግበረና። ኦ ጐይታ፣ ፍቓድካን ድሌትካን ኵሉ ሳዕ ክንፍጽም ሃበና። ስምና እውን ምስ ኵሎም ቅዱሳን ሰማዕታት ኣብ መንግሥተ ሰማያት ኣብ መጽሓፍ ሕይወት ጸሓፈልና። ብጐይታና ኢየሱስ ክርስቶስ ምስኡ ምስ መንፈስ ቅዱስን ምስጋናን ሥልጣንን ብኡ ዘለካ ሎምን ኵሉ ሳዕን ዘለዓለመ ዓለም ኣሜን። ነጽር ቅድሳት ለቅዱሳን። አሐዱ አብ ቅዱስ፣ አሐዱ ወልድ ቅዱስ፣ አሐዱ ውእቱ መንፈስ ቅዱስ። እግዚአብሔር ምስለ ኵልክሙ። ምስለ መንፈስከ። እግዚኦ። መሐረነ ክርስቶስ። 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 እግዚኦ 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 መሐረነ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ። ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። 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 እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ። እግዚኦ መሐረነ። እግዚኦ መሐረነ። እግዚኦ መሐረነ። እግዚኦ መሐረነ ክርስቶስ። ውስተ ንስሐ ሀሎክሙ አትሕቱ ርእሰክሙ። ኦ እግዚኣብሔር ኣምላኽና፣ ኣብ ንስሓ ንዘለዉ ህዝብኻ ተመልከት፣ ከም መጠን ዕቤት ለውሃትካ ይቕረ በለሎም፣ ካብ ኩሉ እከይ ከኣ ሰውሮምን ሓልዎምን፣ ዝቐደመ ኣበሳኦም ብሰላም ይቕረ ኢልካ ንነፍሶም በጃ ኩኖም። ናብ ቅድስት ቤተ ክርስቲያንካ ጸንብሮም፣ ብሓደ ወድኻ ብጎይታና ኢየሱስ ክርስቶስ ሞገስን ምሕረትን ምስኡን ምስ መንፈስ ቅዱስን ምስጋናን ጽንዓትን ብኡ ዘለካ ሎምን ኩሉ ሳዕን ንዘለዓለመ ዓለም። ተንሥኡ ለጸሎት። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። እዚ ናይ ብሓቂ ሥጋ ጐይታናን መድሓኒናን ኢየሱስ ክርስቶስ እዩ። ኣሚኖም ካብኡ ንዝቕበሉ ንህይወትን ንመድሓኒትን ንስርየት ሓጢኣትን ዝወሃብ እዩ። ኣሜን። እዚ ናይ ብሓቂ ሥጋ ጐይታናን መድሓኒናን ኢየሱስ ክርስቶስ እዩ። ኣሚኖም ካብኡ ንዝቕበሉ ንህይወትን ንመድሓኒትን ንስርየት ሓጢኣትን ዝወሃብ እዩ። ምለሳ። እዚ ናይ ብሓቂ ናይ ጐይታናን መድሓኒናን ኢየሱስ ክርስቶስ ክቡር ደም እዩ። ኣሚኖም ካብኡ ንዝቕበሉ ንህይወትን ንመድሓኒትን ንስርየት ሓጢኣትን ዝወሃብ እዩ። እዚ ናይ ኣማኑኤል ኣምላኽና ናይ ብሓቂ ሥግኡን ደሙን እዩ። እአምን፣ እአምን፣ እአምን ክሳብ ዳሕረይቲ እስትንፋስ። እዚ ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ብኽልተ ወገን ድንግል ብዝኾነት ካብ ቅድስት እግዝእትነ ማርያም ዝወሰዶ ምስ መለኮቱ ሓደ ዝገበሮ ሥግኡን ደሙን ከም ዝኾነ እእመን ብዘይ ምትሕውዋስን ምድብላቕን፣ ብዘይ ምፍልላይን ምልዋጥን፣ ብዘመን ጴንጤናዊ ጲላጦስ ብሠናይ ምስክርነት ሰማዕትነት ዝኾነ ምእንታና ምእንቲ ሕይወት ኵልና ኣሕሊፉ ዝሃቦ እዩ። ኣሜን። እኣምን፣ እኣምን፣ እኣምን። እእመን እውን መለኮቱ ካብ ትስብእቱ ከቶ ሓንቲ ሰዓት ወይ ከም ቅጽበት ዓይኒ ከም ዘይተፈልየ እእመን። ካብኡ ብእምነት ንዝቕበሉ ንሕይወትን ንመድኃኒትን ንሕድገት ኃጢኣትን ክኸውን ምእንታና ኣሕሊፉ ዝሃቦ እዩ። ኣሜን። እኣምን፣ እኣምን፣ እኣምን። እእመን እውን እዚ ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ሥግኡን ደሙን ከም ዝኾነ ንዕኡ ምስጋናን ክብርን ስግደትን ዝግብኦ ምስ ለዋህ ሰማያዊ ኣቦኡን ምስ መሕወዪ መንፈስ ቅዱስን ሎምን ኵሉ ሳዕን ንዘለዓለመ ዓለም። ኣሜን። ኦ እግዚኣብሔር ኣምላኸይ፣ ባህ ዘብለካ መሥዋዕቲ ሥጋ ወድኻ፣ ንሓደ ወድኻ ምእንታይ መይተ እየ እሞ፣ በዚ ኵሉ ሓጢኣተይ ኣናሕስየለይ። እንሆ ኣብ ቀራንዮ ዝፈሰሰ ደም ምእንታይ ይጸርሕ ኣሎ። ዝዛረብ ደም ናይ ባርያኻ ሓጢኣት ዘስተስሪ ይኹን። ምእንቲ ደሙ ተቐበለለይ። ከመይ ፍቁር ወድኻ ምእንቲ ከሥምረካ ኲናትን ሽንካርን ተቐቢሉ እዩ እሞ፣ ምስ ደሓንኩን ሰይጣን ኣብ ውሽጢ ልበይ ኣትዩ ብመንትጉ ወጊኡኒ እዩ እሞ፣ ኦ ጐይታ፣ ንሱ ጽኑዕ ከሳሲ ስለ ዝኾነ ምሕረትካ ሃበኒ። ምሕረትካ ሃበኒ። ብምኽንያት ሓጢኣት ቀቲሉኒ እዩ። ካብ ሕይወተይ ካብ ኣባኸሊ ንዓይ ንምስሓት ካብ ዘይጠቅም ደፋር ሰይጣን ኣድሕነኒ። ኦ ጐይታ፣ ንስኻ ንጉሠይን ኣምላኸይን መድሓንየይን ኢኻ እሞ፣ ንዓይ ንባርያኻ ቍስሊ ነፍሰይን ሥጋይን ኣንቅጸለይ። ኦ ጐይታ ኢየሱስ ክርስቶስ፣ ብሓጢኣት ኣብ ዝተተትዐ ሰብነተይ ክትሓድር ዝግብኣኒ ኣይኮንኩን እሞ፣ ኣነ ቈጢዐካ እየ፣ ኣብ ቅድሜኻ ክፉእ ስራሕ ሰሪሐ እየ እሞ፣ ብኣርኣያኻን ብኣምሳልካን ዝፈጠርካዮ ሥጋይን ነፍሰይን ትእዛዝካ ብምፍራስ ኣርሲሐ እየ። ገለ ሠናይ ግብሪ የብለይን፣ እንተኾነ ንዓይ ብምፍጣርካ ምእንቲ ምድሓነይ ሰብ ስለ ዝኾንካ፣ ምእንቲ ክቡር መስቀልካን ምእንቲ ክቡር መስቀልካን መሕወዪ ስለ ዝኾነ ሞትካን ኣብ ሣልሰይቲ መዓልቲ ምትንሣእኻን፣ ኦ ጐይታ፣ ካብ ኵሉ በደልን መርገምን ካብ ኵሉ ርኽሰትን ከተንጽሃኒ እልምነካን እምሕፀነካን ኣለኹ። ነዚ ሥጋኻን ደምካን ምስ ተቐበልኩ፣ ንመውቀስን ንመፍረድን ኣይኹነኒ፣ መሓረኒ ደኣ ይቕረ በለለይ። ኦ ሕይወት ዓለም፣ ብእኡ ስርየትን ሓጢኣትን ድሕነት ነፍሰይን ሃበኒ። ብኽልተ ወገን ድንግል ብዝኾነት ወላዲትካ፣ ብናይ ዮሐንስ መጥምቕ ልማኖን፣ ብጸሎት ኵሎም ቅዱሳን መላእኽትን፣ ብኵሎም ሠናይ ተጋደልቲ ሰማዕታትን ጻድቃንን፣ ክሳዕ ዘለዓለመ ዓለም ኣሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሃይማኖተ ኣበው ናይ ቅዱስ ፊላታዎስ። ሕጂ ድማ እግዚኣብሔር ኣብ ማሕፀን ቅድስት ድንግል ማርያም ንባዕሉ ሥጋ ፈጠረ። እቲ ሥጋ እቲ ድማ ዝዛረብን ለባዊትን ነፍሲ ዘላቶ እዩ። ኣምላኽ ቃል ከኣ ብዘይ ምፍልላይን ምልዋጥን ምስኡ ተዋሃደ። ንሱ እውን ካብ ሠለስተ ኣካላት ሓደ ኣካል እዩ። ንሳቶም ብገጻት ፍሉያት፣ ብሓደ መለኮት ድማ ሓደ እዮም። ናይ ኒሱስ ኤጲስቆጶስ ጎርጎርዮስ ኣብቲ ብዛዕባ ነቲ መድሓኒ ቃል ሰብ ምዃኑ ዝደረሶ ድርሳኑ፣ መንፈስ ቅዱስ ኣብ ልዕሊ ድንግል ኣብ ዝወረደሉ ግዜ ብፍሉይ ልደት ተወሊዱ፣ ሓድሽ ሰብ ተሰምየ። ሓድሽ ሰብ ካብ ምእንቲ ክቐውም ኣርያማዊ ሓይሊ ናብኡ ወረደ ኢሉ ከም ዝተዛረበ፣ ምስ እግዚኣብሔር ቃል ኣብ ዝተዋሃደሉ ግዜ ከም ልማድ ጥንስን ልደት ኣንስትን ኣይኮነን። ሕጂ ድማ እግዚኣብሔር ቃል ምስቲ ንባዕሉ ዝፈጠሮ ሥጋ ከም ዝተዋሃደ ንፈልጥ። ብእኡ በቲ ሥጋ እቲ ኸኣ መከራ ተቐበለ፣ ሞተ እውን። ከመይ መለኮት ዘይሓምምን ዘይመውትን እዩ። ኣብ ግዜ መከራን ሞትን ግና ከቶ መለኮት ኣይተፈልዮን። እግዚኣብሔር ቃል ብፍቓዱ ምእንታና መከራ ተቐበለ፣ ሞተ እውን ኢልካ ምዝራብሲ እሙንን ሓቅን ቃል እዩ። ከመይ መለኮት ካብኡ ከይተፈልየ መከራ ምቕባልን ሞትን ናይ ሥጋ በይኑ ገበሮ። ግናኸ መለኮት መከራ ተቐበለ፣ ሞተ ዝብል ዘረባ ዘይግቡእን ክሕደትን እዩ። ከመይ ህላዌ መለኮት ዘይልወጥን ከቶ ሕማምን ሞትን ዘይቀርቦ እዩ። እንተኾነ ብሥግኡ ሞተ፣ ነፍሱ ካብ ሥግኡ ደኣ ተፈልየት እምበር ካብ መለኮቱ ኣይተፈልየትን። መለኮት ከኣ ካብ ሥጋ ወይ ካብ ነፍሲ ኣይተፈልየን፣ ግናኸ ምስ ክልቲኡ ማለት ምስ ሥጋን ነፍስን ተዋሂዱ እዩ። ከመይ ሥጋ ኣብ ዕፀ መስቀል ተሰቒሉ ኸሎ ኣብ መቓብር እውን ምስ ወረደ መለኮት ካብኡ ኣይተፈልየን። ነፍሲ እውን ሽዑ ካብ ሥጋ ምስ ተፈልየ ናብ ሲኦል ወረደት፣ መለኮት ግና ካብ ክልቲኡ ኣይተፈልየን። ኣገልጋሊ እግዚኣብሔር ሊቀ ጳጳሳት ሳዊሮስ ኣብ መጽሓፉ ኣማኑኤል ምእንታና ከም ሞትና ሞተ፣ ሞትና ኸኣ ናይ ነፍሲ ሥጋ ምፍላይ እዩ። ስለዚ ንመለኮት ዝግባእ ብሥልጣኑ ከምዚ በለ፣ ኣብ ክንዲ ምእመናነይ ንነፍሰይ ንሞት በጃ ኣሕሊፈ ክህባ እየ። ኣነ ብፍቓደይ እየ ኣሕሊፈ ዝህባ እምበር፣ ሓደ እኳ ብግዲ ዝምንዝዓ የልቦን። ዳግም ንነፍሰይ ካብ ሥጋይ ክፈልያን ኣዋሂደ ከተንስኣን ሥልጣን ኣሎኒ። ዳግም ኣብ መስቀል ከሎ፣ እንሆ ነፍሰይ ኣብ ኢድካ ማዕቁብ ኣሎኹ በለ። ንነፍሱ ኸኣ ካብ ሥግኡ ፈለየ በለ። ዳግም ሐዋርያ ኣትናቴዎስ ጐይታና ኢየሱስ ክርስቶስ ኣብ ሲኦል ወረደ፣ ብሥግኡ ኣይኮነን፣ እንታይ ደኣ ብነፍሱ እዩ። ንምድሪ ቅድሚ ጊዜኣ ኸይትሓልፍ ኣጽንዓ፣ ንዓኣን ነቶም ኣብ ውሽጣ ዝነብሩን ምእንቲ ኸጽንዕ ኸኣ ደሙ ኣብ ምድሪ ኣፍሰሰ። ንሥግኡ ምእንቲ ፍጥረት ኣብ መስቀል ሰቒሉ ኸሎ ሓደጎ፣ ነፍሱ ግና ኣብ ሲኦል ወረደት። ነተን ኣብኡ ዝነበራ ነፍሳት ድማ ኣድሓነት፣ ንሲኦል እውን ማረኸት። ሥግኡ ድማ ኣብ ምድሪ ንዝነብሩ ምዉታት ኣተንስአ። ሥጋ ጐይታና ኣብ ዕንጸይቲ መስቀል ተሰቒሉ ኸሎ፣ ሽዑ መቓብራት ተኸፍቱ። ሓለውቲ ሲኦል ንፈጣሪኦም ምስ ረኣይዎ ሃዲሞም ተበተኑ። መዓጹ ኣስራዚ ሰበረ፣ ነቲ መሸጐር ሓጺን እውን ጨፍለቖ፣ ነፍሳት ድማ ምስኡ ናብኡ ኣዕረጎም በለ። ዳግም ናይ ቆጵሮስ ኤጲስቆጶስ ኣብቲ ኣርማስ ዝሰመዮ መጽሓፉ፣ ናይ ጐይታና ነፍሲ ናብ ሲኦል ወረደት፣ ሥግኡ ግና 3 መዓልትን 3 ለይትን ኣብ መቓብር ሓደረ። ነፍሱ ድማ ኣብ ሲኦል ነፍሳት ናይ ምውጻእ ምስጢር ፈጸመት፣ ሲኦል ከኣ ኽሕዛ ኣይከኣለን። ሐዋርያ ጳውሎስ እውን ነፍሱ ካብ ማእሰርቲ ዝነበራ ነፍሳት ሓራ ምእንቲ ኸተውጽእ ናብ ሲኦል ወረደት፣ ሲኦል ግና ኽሕዛ ኣይከኣለን በለ። ባዕሉ መድሓኒና ግና ንነፍሰይ ኣብ ሥጋይ ክፈልያ ኣዋሂደ እውን ከተንስኣ ሥልጣን ኣሎኒ በለ። ኣነ ሕያዋይ ጓሳ እየ፣ ንነፍሰይ በጃ ምእመናነይ ክህባ እየ በለ። በረኸትን ረድኤትን ናይ ኩሎም ቅዱሳን ኣቦታትና ምስ ኩላህና ይኹን። ኣሜን። ይወርድ መንፈስ ቅዱስ በላዕለ ኅብስቱ ወወይኑ ሶበ ይብል ካህን ጸጋ መንፈስ ቅዱስ ፈኑ። በላዕለ ዛቲ ቅድስት ቤተ ክርስቲያኑ ይወልጦሙ በቅጽበት አባላተ ክርስቶስ ይኩኑ በኃይለ ጥበቡ ዕፁብ ወመንክር ችኑ። ሰላም ለክሙ ጻድቃን ወሰማዕት እለ አዕረፍክሙ በሃይማኖት። መዋእያነ ዓለም አንትሙ በብዙኅ ትዕግሥት ሰአሉ ቅድመ ፈጣሪ በኵሉ ሰዓት እንበለ ንስሐ ኪያነ ይንሥአነ ሞት። ሰላም ለክሙ ጻድቃነ ዛቲ ዕለት ኵልክሙ ዕድ ወአንስት በበአስማቲክሙ። ቅዱሳነ ሰማይ ወምድር ማኅበረ ሥላሴ አንትሙ። ዝክሩነ በጸሎትክሙ በእንተ ማርያም እሙ ተማኅፀነ በክርስቶስ ሥጋ ወደሙ። እግዚኦ ኵነኔከ ሀባ ለሀገር ጽድቀከኒ ለወልደ ሀገር። ሀገር ጽባሕ ታሕተ እገሪሃ ትቀርም ሃይማኖታ ለቅድስት ቤተ ክርስቲያን። እግዚኦ መሐረነ። እግዚኦ መሐረነ። እግዚኦ መሐረነ። ክርስቶስ። በእንተ ማርያም መሐረነ ክርስቶስ። በእንተ ማርያም መሐረነ። በእንተ ማርያም መሐረነ ክርስቶስ። በእንተ ማርያም። በእንተ ማርያም መሐረነ ክርስቶስ። ሰአሊ ለነ ማርያም ምሕረተ ወልድኪ ሣህሎ ይክፍለነ። ይክፍለነ። ጸልዩ በእንቲአነ ወበእንተ ኩሎሙ ክርስቲያን እለ ይቤሉነ ግብር። ተዝካሮሙ በሰላም ወበፍቅረ ኢየሱስ ክርስቶስ ሰብሑ ወዘምሩ። ቅዱስ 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 ሥሉስ ዘኢይትነገር ከመ ይንሣእ ለሕይወት ዘንተ ሥጋ ወደም ዘእንበለ ኵነኔ ሀበነ ይግበር ፍሬ። ከመ አስተስሪ በስብሐቲከ ወእሁብ እንዘ ኀበ ፈቃድ በተአምሩ ጽዋ ወእፄው መንግሥትከ። ይትቀደስ እግዚኦ ስምከ ላዕሌነ እስመ ኃያል አንተ እኩት ወስቡሕ። ለከ ስብሐት ለዓለም። እስመ ኃያል አንተ ወለከ እስመ ኃያል አንተ ወለከ ስብሐት ለዓለም። እስመ ኃያል አንተ እኩት ወስቡሕ ለከ ስብሐት ለዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለም። እስመ ኃያል አንተ እኩት ወስቡሕ ስብሐት ለዓለም። እኩት ወስቡሕ ስብሐት ለዓለም። እስመ ኃያል አንተ እኩት ወስቡሕ። ወስቡሕ። ስብሐት ለዓለመ ዓለም። እኩት ወስቡሕ። ስብሐት ለዓለም። እኩት ወስቡሕ። ስብሐት ለዓለመ ዓለም። እኩት ወስቡሕ። ስብሐት ለዓለመ ዓለም። እኩት ወስቡሕ። ስብሐት ለዓለም። እኩት ወስቡሕ። ስብሐት ለዓለም። እኩት ወስቡሕ። ስብሐት ለዓለመ ዓለም። እኩት ወስቡሕ። ስብሐት ለዓለመ ዓለም። እኩት ወስቡሕ። ስብሐት ለዓለመ ዓለም። እኩት ወስቡሕ። ስብሐት ለዓለም። እኩት ወስቡሕ። ስብሐት ለዓለመ ዓለም። እኩት ወስቡሕ። ስብሐት ለዓለም። እኩት ወስቡሕ። ስብሐት ለዓለመ ዓለም። እኩት ወስቡሕ። ስብሐት ለቅዱስ ቅዱስ ቅዱስ ሥሉስ ዘይነብር። ሀበኒ ከመ እሰዕር ለሕይወት ዘእንተ ሥጋ ወደም ዘእንበለ ኵነኔ። ሀበኒ ዘያሠምረከ ከመ አስተርኢ ለስብሐቲከ ወለከ እንዘ እገብር ዘዚአከ ፈቃድ በተአምኖ እጼውዐከ ወእጼውዕ። ይትቀደስ እግዚኦ ስምከ በላዕሌነ እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ ወለከ ስብሐት ለዓለመ ዓለም። ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ስብሐት ለዓለመ ዓለም። እስመ ኃያል አንተ። እኩት ወስቡሕ። ወለከ ለዓለመ ዓለም። ቅዱስ ቅዱስ ሥሉስ ዘይትነገር። አሜን። ከመ ለሕይወት ዘሥጋ ወደመ ሀበኒ ግበር ፍሬ ዘያሠምረከ ከመ አስተርኢ በስብሐቲከ። ወይቤ ለከ ዘእገብር ዘዚአከ ፈቃደ። በተአምኖ እጼውዐከ አበ። ወእፄውዕ መንግሥተከ። ይትቀደስ እግዚኦ ስምከ በላዕሌነ እስመ ኃያል አንተ እኩት ወስቡሕ ወለከ ስብሐት ለዓለመ። እስመ ኃያል አንተ ወስቡሕ ለከ ስብሐት ለዓለም። ኃያል እኩት ወስቡሕ ስብሐት ለዓለመ ዓለም። እኩት ወስቡሕ ወለከ ስብሐት ለዓለመ። እኩት ወስቡሕ ወለከ ስብሐት ለዓለመ ዓለም። እኩት ወስቡሕ ወለከ ስብሐት ለዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። ኃያል አንተ እኩት ወስቡሕ ወለከ ስብሐት ለዓለመ። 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 እኩት ወስቡሕ ወለከ ስብሐት ለዓለመ። ኃያል አንተ እኩት ወስቡሕ ወለከ ስብሐት ለዓለመ። እኩት ወስቡሕ ወለከ ስብሐት ለዓለመ። እስመ ኃያል አንተ። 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 እኩት ወስቡሕ ወለከ ስብሐት ለዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለም። ቅዱስ ስሉስ ስሉስ ዘይትነገር ሀበኒ ትንሣኤ ለሕይወት ዘእንተ ሥጋ ወደመ ዘእንበለ ኵነኔ ኀቤከ ይግበር ፍሬ ዘያሠምረከ ከመ አሠሪ በስብሐቲከ ወየሁለከ ዘገብር በዚአከ ፈቃደ በተአምኖ እጼውዐከ ወእጼውዕ መንግሥተከ። ይትቀደስ እግዚኦ ስምከ በላዕሌነ። እስመ ኃያል አንተ እኩት ወስቡሕ ወለከ ስብሐት ለዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። እስመ ኃያል ወስቡሕ ለከ ስብሐት ለዓለመ ዓለም። እስመ ኃያል አንተ። ወስቡሕ ለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። እስመ ኃያል አንተ። ስኩት ወስቡሕ ወለከ ስብሐት ለዓለመ ዓለም። ለእግዚአብሔር በቅዱሳኑ፣ ሰብሕዎ በጽንዓ ኃይሉ፣ ሰብሕዎ በክህለቱ፣ ሰብሕዎ በገምዛዕ ዕበዩ፣ ሰብሕዎ በቃለ ቀርን፣ ሰብሕዎ በመዝሙር ወመሰንቆ፣ ሰብሕዎ በከበሮ ወበትፍሥሕት፣ ሰብሕዎ በአውታር ወበእንዚራ፣ ሰብሕዎ በጸናጽል ዘሠናይ ቃሉ፣ ሰብሕዎ በጸናጽል ወበይባቤ፣ ኩሉ ነፍስ ይሴብሖ ለእግዚአብሔር። ስብሐት ለአብ ወወልድ ወመንፈስ ቅዱስ ይእዜኒ ወለዓለመ ዓለም አሜን። ነአኵቶ ለእግዚአብሔር ቅድሳቶ ነሢአነ ከመ ሕይወተ ነፍስ ይኩነነ ፈውሰ ዘተመጥወነ ንስእል ወንትማኅፀን እንዘ ንሴብሖ ለእግዚአብሔር አምላክነ። ኦ ንጉሠይን ኣምላኸይን ልዕል ኣብለካ ኣለኹ፣ ኵሉ ሳዕን ንዘለዓለም ዓለምን። ኣቡነ ዘበሰማያት። ክቡር ለክርስቶስ። ኵሉ መዓልቲ እባርከካ፣ ንስምካውን ምስጋና ኣቕርብ ንዘለዓለመ ዓለም። አቡነ ዘበሰማያት ኢታብአነ እግዚኦ ውስተ መንሱት። ወናእኩቶ ይደልወነ ከመ ንሳተፍ ምስጢረ ክብርተ ወቅድስተ። ኣፈይ ምስጋና እግዚኣብሔር ይዛረብ፣ ሥጋ ዝለበሰ ኵሉ ድማ ንቅዱስ ስሙ የመስግን ንዘለዓለመ ዓለም። ዘበሰማያት ኢታብአነ እግዚኦ ውስተ መንሱት። ኦ መንጽሒ ነፍስየ ንጻድቃን መራሒ ንቅዱሳን መመክሒ፣ ኦ ጐይታ ኵሉ ሳዕ ንዓኻ ክርእያ ኣዒንቲ ኣእምሮ ሃበና፣ ኣእዛንናውን ናትካ ናይ በይንኻ ቃል ክሰምዓ ሃበና። ነፍስና ካብ ጸጋኻ ኣብ ጸገብሲር መፍቀሪ ሰብ ዝኾንካ ጐይታ ኵሉ ሳዕ ናትካ ዕብየት ከነስተውዕል ንጹህ ልቢ ፍጠረልና። ኣምላኽና ነዛ ነፍስና ስመራ፣ ናትካ ሥጋን ናትካ ደምን ዝተቐበልና ንዓና ንትሑታት ባሮትካ ዘይቀንእ ንጹህ ሕልና ሃበና። ኦ ጐይታ፣ ኣብን ወድን መንፈስ ቅዱስን ናትካ መንግሥቲ ብሩኽን ምስጉንን እዩ እሞ፣ ሎምን ኵሉ ሳዕን ንዘለዓለመ ዓለም ምስጋናን ክብርን ንስምካ ይኹን። ይእዜኒ ወዘልፈኒ ወለዓለመ ዓለም። አሜን። ኦ ጐይታ፣ ዝበላዕናዮ ሥጋኻን ደምካን ንፈውስን ንምሕረትን ግበረልና። ኣሜን። እግዚኣብሔር ኣምላኽ ንዘይተቐበልና ኸኣ ናብኡ ክንቀርብ ሓይሊ መንፈስ ቅዱስካ ስደደልና። ኣሜን። ነፍሳት ኣግበርቲከ ወኣእማቲከ በኵረ ጽዮን ናትናኤል ተስፋ ዮሐንስ ገነት መንግሥተ ሰማያት የዕርፈልና። ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ንዕለተ እንጌራና ሎሚ ሃበና። ንሕና ንዝበደሉና በደሎም ከም ዝሓደግናሎም በደልና ሕደገልና። ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኣዴና ቅድስት ድንግል ማርያም ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕልናኺ ድንግል ኢኺ፣ ብሥጋኺውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም ለኪ። ካብ ኣንስቲ ብርኽቲ ኢኺ፣ ፍረ ማኅፀንኪውን ብሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ስለ ዝበልኪ ሓጢኣትና ሓድገልና ነኸቶ ክርስቶስ ምእንታና ምሕረት ለምንልና። ኣሜን። ደስ ይበልኪ፣ ሓጢኣትና ክሓድገልና ናብ ፍቑር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። Oh my gosh. በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ከመይ ሓዲርኩም? ደሓን ዶ ሓዲርኩም? ርኅሩኅ ፈጣሪና ካብ ጸልማት ናይ ለይቲ ናብ ብርሃነ መዓልቲ ብደሓነ ሰላም ኣሰጋጊሩ ኣብ ዙርያ መቕደሱ ንቅዱስ ኣምልኾ፣ ንጸሎት፣ ንምህልላ፣ ንውዳሴ፣ ንቅዳሴ፣ ንንስሓ፣ ንቅዱስ ቁርባን ክንጋባእ ቅዱስ ፈቓዱ ስለ ዝኾነልና፣ ፈጣሪና ኣምላከ ቅዱሳን ናይ ባህሪ ምስጋና ይብጽሓዮ። ንኹሎም በዚ ሰዓት እዚ ኣብ ጸበባ፣ ኣብ ጸገም፣ ኣብ ሽግር ንዘለዉ ራህዋ፣ ሰላም፣ ቅሳነት፣ ዕረፍቲ ይሃቦም። ኣብ ቤት ማእሰርቲ ንዘለዉ ምውጻእ ሓራ ይፍጠረሎም። ብሞት ንዝተፈልዩና ገነት መንግስተ ሰማያት የዋርሶም። ኣብ መሪር ሓዘን ንዘለኹም ደበሳ ቅዱሳን ይደብስኩም። ንኹላህና ኸኣ ዘስተውዕል ኣእምሮ ሂቡ መወዳእታና የጸብቐልና። ክንሰምዖ፣ ከነጽንዖ፣ ንበረኸት ክኾነና ቅድስቲ ቤተ ክርስቲያን ሰሪዓቶ፣ ኣቦና ኣብ ቅዳሴ ዘንበብዎ ናይ ሰዓት እዚ ቅዱስ ወንጌል፣ ወንጌላዊ ቅዱስ ማቴዎስ ኣብ ዝጸሓፎ ምዕራፍ 24 ካብ 36 እዩ። ኣቦና ኣንቢቦም እዮም። ምናልባት ምስ ተነበ ዝመጻና ክንህሉ ንኽእል። ክንበብ ከሎ ብዝተፈላለየ ምኽንያት ብሕሊና ዝወጻና ዘየስተውዓልናሉ ክንከውን ስለ ንኽእል ካልኣይ ግዜ ከንብቦ እየ። ስለታ መዓልቲ እቲኣ፣ ስለታ ሰዓት እቲኣን ግና ብዘይ ኣቦ በይኑ መላእኽቲ ሰማይ እንተኾነ እኳ ወይስ ወዲ ዝፈልጣ የልቦን። ከምቲ ብዘበን ኖህ ዝኾነ ምጽኣት ወዲ ሰብ ከኣ ከምኡ ክኸውን እዩ። ከምቲ ብቕድሚ ማይ ኣይሂ ዝነበረ፣ ክሳዕ እታ ኖህ ኣብ መርከብ ዝኣተወላ መዓልቲ ይበልዑን ይሰትዩን የእትዉን የተኣታትዉን ነበሩ እሞ፣ ማይ ኣይሂ መጺኡ ንኹሉ ክሳዕ ዘጥፍእ ኣይፈለጡን። ምጽኣት ወዲ ሰብ ድማ ከምኡ ክኸውን እዩ። ሽዑ ክልተ ኣብ ግራት ክኾኑ እዮም፣ እቲ ሓደ ክውሰድ፣ እቲ ሓደ ኸኣ ክሕደግ እዩ። ክልተ ኣንስቲ ኣብ መጥሓን ክጥሕና እየን፣ ሓንቲ ክትውሰድ፣ ሓንቲ ድማ ክትሕደግ እያ። ስለዚ ጐይታኹም በየነይቲ ሰዓት ከም ዝመጽእ ኣይትፈልጡን ኢኹም እሞ ንቕሑ። ግናኸ ፍለጡ፣ በዓል ቤት ነታ ሰራቒ ዝመጸላ ግዜ እንተ ዝፈልጣስ ምነቕሐ፣ ቤቱ ክትኳዓት ከላ እውን ስቕ ኣይምበለን። ስለዚ ወዲ ሰብ ብዘይሓሰብኩምዎ ግዜ ክመጽእ እዩ እሞ፣ ንስኻትኩም ድማ እተዳለኹም ኩኑ። እቲ ጐይትኡ ምግቦም ክህቦም በብግዜኡ ኣብ ስድራ ቤቱ ዝሸሞ እሙንን ኣስተውዓልን ባርያ መን እዩ? ጐይትኡ ክመጽእ ከሎ ከምዚ እናገበረ ዝረኽቦ ባርያ ብፁዕ እዩ። ኣብ ኩሉ ገንዘቡ ከም ዝሸሞ ብሓቂ እብለኩም ኣለኹ። እቲ ክፉእ ባርያ ግና ብልቡ ጐይታይ ይድንጒ እንተበለ፣ ነቶም ብጾቱ ባሮት ምውቅዖም ይጅምር፣ ምስቶም ሰኸርቲ እውን ይበልዕን ይሰትን። ጐይታ እቲ ባርያ እቲ ንሱ ብዘይተጸበያ መዓልቲ፣ ብዘይፈለጣ ግዜን ክመጽእ እዩ። ኣብ ክልተ ክጭንድሖ፣ ዕድሉ ድማ ምስ ግቡዛት ክገብሮ እዩ። ኣብኡ ኸኣ ብኽያትን ምሕርቃም ኣስናንን ክኸውን እዩ። ሰማይን ምድርን ክሓልፍ እዩ፣ ቃለይ ግና ኣይሓልፍን በለ ጐይታ ንደቀ መዛሙርቱ እዩ። ስለ ቃላቱ እግዚኣብሔር ዝተመስገነ ይኹን። ካብዚ ክንሰምዖ ዝጸናሕና ቅዱስ ወንጌል፣ ሕጂ ብሕብረት ነስተንትኖ ኣብ ቁጽሪ 37፣ ከምቲ ብዘበን ኖህ ዝኾነ ምጽኣት ወዲ ሰብ ከኣ ከምኡ ክኸውን እዩ። ስለምንታይ ዘመን ኖህ ተጠቒሱ? ኖህ መን እዩ? ዘበን ኖህ ምስ ዘለናዮ ዘመን እንታይ ምትሕሓዝ ስለ ዘለዎ እዩ ጠቒስዎ? ካብዚ መልእኽቲ እዚ ሎሚ ዓቑርናዮ፣ ኣጽኒዕናዮ ንኸይድ፣ ሒዝናዮ ንኸይድ መልእኽቲ እንታይ እዩ? ከምቲ ብዘበን ኖህ ዝኾነ ምጽኣት ወዲ ሰብ ድማ ከምኡ ክኸውን እዩ። ንዘበን ኖህን ንዘለናዮ ዘመን ንምምዝዛን ዝሕግዘና፣ ኣብዚ ናይ ሎሚ መልእኽቲ ሃዋርያ ቅዱስ ጳውሎስ ናብ ሰብ ዕብራውያን ምዕራፍ 1 እንታይ ኢሉ ኣሎ? እምነት ግና ነቲ ብተስፋ ዝግበሮ ነገር ርግጽ ምግባር፣ ናይቲ ዝረአ ነገር ምርዳእ እዩ። ንዘበን ኖህን ነዚ ዘለናዮ ዘበን ከነስተውዕሎ እቲ ቀንዲ ክሕግዘና ዝኽእል እምነት እዩ። እምነት ማለት እንታይ ማለት እዩ ንዝብል ከኣ፣ እምነት ማለት ነቲ ተስፋ ዝግበሮ ነገር ርግጽ ብምግባር ናይቲ ዘይረአ ነገር ከኣ ምርዳእ እዩ። ስለዚ ንኖህ ኣብዚ እምነት ዝምጽኡ ኣብ ቁጽሪ 7 ኖህ ብዛዕባ እቲ ገና ዘይተራእየ ነገር ራእይ ምስ ረኣየ፣ ብፍርሃት ኣምላኽ ተደሪኹ ብእምነት ንምድሓን ቤቱ እትኸውን መርከብ ኣዳለወ። ብኣኣ ገይሩ ንዓለም ኮነና፣ ነቲ ብእምነት ዝርከብ ጽድቂ ኸኣ ወራሲ ኮነ። ስለዚ ኸኣ እዩ ከምቲ ብዘበን ኖህ ዝኾነ፣ ከምኡ ኸኣ ምጽኣት ወዲ ሰብ ከምኡ ክኸውን እዩ። ኖህ ብዛዕባ እቲ ገና ዘይተራእየ ራእይ ምስ ረኣየ እዩ። ብፍርሃት ኣምላኽ ተደሪኹ ብእምነት እዩ ንምድሓን ቤቱ ዝኸውን መርከብ ዘዳለወ። ብኣኣ ገይሩ ኸኣ ንዓለም ኮነና፣ ነቲ ብእምነት ዝርከብ ጽድቂ ኸኣ ወራሲ ኮነ እዩ። ስለ ቃላቱ እግዚኣብሔር ዝተመስገነ ይኹን። ኖህ መን እዩ? ኩላህኩም ትፈልጥዎ እኳ እንተኾነ፣ ኖህ ማለት ኣብ 58 ዘፍጥረት፣ ላሜክ ከኣ 182 ዓመት ገበረ፣ ወዲ ድማ ወለደ እዩ። ኣብዛ እግዚኣብሔር ዝረገማ ምድሪ ካብ ዘሎ ዕዮናን ጻዕርናን ከድሕነና፣ ከጸናንዓና ኢሉ ስሙ ኖህ ኣውጽኣሉ እዩ። ኖህ ማለት ኣብታ እግዚኣብሔር ዝረገማ ምድሪ ካብ ኩሉ ዕዮናን ጻዕርናን ከጸናንዓና እዩ። ካብ ኩሉ ዕዮናን ዘጸናንዓና ኢሉ ኖህ ኣውጽኣሉ ኢሉ። ኣቦኡ ላሜክ ብዙሕ ዝፈልጦ እኳ እንተዘይነበረ፣ ማቱሳላ ግን ብዛዕባ እቲ ዝነበረ ርኽሰትን ብዛዕባ ጥፍኣትን ብዙሕ ግዜ ክንበ ይሰምዕ ስለ ዝነበረ፣ ላሜክ ብዛዕባ እቲ ዝመጽእ ሽግር ኣጸቢቑ ይርድኦ ነበረ እዩ። ኖህ ከኣ ነዚ ስለ ዘስተውዓለ፣ ማቱሳላ ኣቦኡ ብዛዕባ ማይ ጥፍኣት ክንበ ይሰምዖ ስለ ዝነበረ፣ ዘርኢ ወዲ ሰብ ዝድምሰስ እንተ ደኣ ኮይኑ፣ ምላድ ሓዳር ምግባር ትርጉም የብሉን ኢሉ፣ ን500 ዓመት ሓዳር ከይገበረ፣ ነቲ ናይ ጥፍኣት ማይ ይጽበ ነበረ ኢሉ። ብትእዛዝ እግዚኣብሔር ግን ሃይከል ትበሃል ቅድስቲ ሰብ ኣላ እሞ፣ ንዓኣ ተመርዖ ኢሉ ብትእዛዝ እግዚኣብሔር ንዓለም ንዘርኢ ክኸውን፣ ነዞም ሰለስተ ውሉድ ዝወለደ ኢሉ። ኣብቲ ዝነበሮ ግዜ ኣብ ዘፍጥረት 6:8 መሬት ብምልእታ ተባላሽያ ነበረት፣ ኩሉ ፍጡር ከኣ መገዱ ኣባላሽዩ ነበረ። ኖህ ግና ኣብ ቅድሚ እግዚኣብሔር ሞገስ ረኸበ እዩ። ክብሪ ንዝኽሪ ስሙ ይኹን። ኖህ ግና ኣብ ቅድሚ እግዚኣብሔር ሞገስ ረኸበ እዩ። ኣብ ዘፍጥረት 6 እየ ዘንብብ ዘለኹ። ኣብ 9 ኖህ ካብቶም ወለዶታቱ ጻድቕን እንታ ዘይብሉን ሰብ ነበረ እዩ። ኖህ ምስ ኣምላኽ ተመላለሰ እዩ። ኖህ ኣብቲ ዝተባላሸወ ዘመን፣ ኣብቲ ዝተባላሸወ ወለዶ፣ ኣብቲ ውዱቕ ወለዶ እዩ ነይሩ እዩ። እንተኾነ ግን በቲ እሱ፣ በቲ ዝነበረ ክፍኣት፣ በቲ ዝነበረ ውድቀት፣ በቲ ዝነበረ ብልሽውና ከይተተንከፈ፣ ህይወቱን ህይወት በዓልቲ ቤቱን ህይወት ሰለስተ ደቁን ህይወት ሰለስተ ኣንስቲ ደቁን ሸሞንተ ነፍሳት ብቕድስና ዓቂቡ፣ ኣብቲ ርኽሰትን ዓመፃን ዝመልኦ ዘመን ብቕድስና ዓቂቡ ንድምፂ እግዚኣብሔር ዝከታተል ዝነበረ ዓብይ ናይ ኣምላኽ ሰብ እዩ። እግዚኣብሔር ንምድሪ ከጥፍኣ እየ፣ ንስኻ ግን ነፍስኻን ስድራኻን ትድሕነላ መርከብ ስራሕ ኢሉ እግዚኣብሔር ምስ ኣዘዞ፣ ሽዑ ንሽዑ መርከብ ሰሪሑ ዘዳለወ እዩ። ሃዋርያ ቅዱስ ጴጥሮስ ንኖህ ክጠቕሶ ከሎ፣ ነታ ቀዳመይቲ ዓለም ካብ ዘይነሓፋስ ናብ ናይ ሓጥኣን ዓለም ማይ ኣይሂ ምስ ኣውረደ፣ ንኖህ ሰባኺ ጽድቂ ምስ ሳምናይ ርእሱ ሓለዎ እዩ። እግዚኣብሔር ንኖህ መርከብ ስራሕ ክብሎ ከሎ፣ ነቶም ወለዶታት ማይ ኣይሂ ከም ዝመጽእ፣ እንተ ተመሊሶም እቲ መዓት ከም ዝቖርር፣ እንተ ዘይተመሊሶም ግን ውሳኔ እግዚኣብሔር ከም ዘይተርፍ ብኖህ ገይሩ ነጊርዎ ስለ ዝነበረ፣ እቶም ህዝብታት ግን ኖህ እዚ ትብሎ ዘለኻ መከራ መዓስ እዩ ክመጽእ ኢሎም ምስ ሓተትዎ፣ በቲ እግዚኣብሔር ዝነገሮ ድሕሪ 120 ዓመት እዩ ዝመጽእ እዩ ኢልዎም፣ በቲ እግዚኣብሔር ዝገለጸሉ። ስለዚ እንድሕር ድሕሪ 120 ዓመት ዝመጽእ ኮይኑ፣ ንስኻ ሓደ ኢኻ፣ ሕጂ ስራሕኻ ጀምር፣ ንሕና ግን ብዙሓት ስለ ዝኾንና፣ 100 ዓመት ምስ ተወድአ ማለት ነርክበሉ ዝብል ቃል እዩ። ግን ሰብዓ ትካት ኣየርከቡሉን፣ በጀካ ሸሞንተ ነፍሳት ኣብቲ መርከብ ዝኣተዋ፣ በጀካ ንዘርኢ ክኸውን ካብ እንስሳታትን ካብ ኣዕዋፍን ካብ ኣራዊትን ኣብ መርከብ ዘይኣተወ ዘበለ ኩሉ ፍጥረት ተደምሰሰ ኢሉ። እግዚኣብሔር ዘስተውዕል ኣእምሮ ይሃበና። ስለዚ እቲ ኣብ ዘበን ኖህ ዝነበረ ርኽሰት፣ እቲ ኣብ ዘበን ኖህ ዝነበረ ዓመጻ፣ እቲ ኣብ ዘበን ኖህ ዝነበረ ትሪ ልቢ፣ እቲ ኣብ ዘበን ኖህ ዝነበረ ብልሽውና ኣብ ዘበንና ከም ዝመጽእ ኣረጋጊጹ እዩ። ቅዱስ ጽሑፍ ከምቲ ኣብ ዘበን ኖህ ዝኾነ ምጽኣት ወዲ ሰብ ከኣ ከምኡ ክኸውን እዩ። ስለዚ ብሕጽር ዝበለ እንታይ እዩ እቲ መልእኽቲ ናይ ሎማዓንቲ እንተ ደኣ ኢልና፣ ኣብ ቁጽሪ 42 ናይዚ ወንጌል እዚ እንታይ ኢሉ ኣሎ? "ጎይታኹም በየነይቲ ሰዓት ከም ዝመጽእ ኣይትፈልጡን ኢኹም እሞ ንቕሑ" እዩ። ጎይታኹም፣ ጎይታ ነፍስኹም፣ ጎይታ ገዛኹም፣ ጎይታ ስልጣንኩም፣ ጎይታ ፍልጠትኩም ኣበየናይ ሰዓት ከም ዝመጽእ ኣይትፈልጡን ኢኹም እሞ ንቕሑ እዩ። ክልተ ጥቕሲ ስግር ኢሉ ኣብ 44 እንታይ ኢሉ ኣሎ? "ወዲ ሰብ ብዘይሓሰብኩሞ ግዜ ክመጽእ እዩ እሞ ንስኻትኩም ድማ እተዳለኹም ኩኑ" እዩ። ስለዚ እተን መልእኽቲ ንቕሑ፣ ዝተዳለኹም ኩኑ። ኣበየናይ ግዜ? ፍርቂ መዓልቲ ወይ ፍርቂ ለይቲ፣ ንግሆ ወይ ምሸት፣ ኣብ ካልኣይ ወይ ሳልሳይ ሕልዋ ለይቲ፣ ብሕፃንነት ወይ ብሽምግልና፣ ብሕማም ወይ ብሓደጋ፣ ኣብ በረኻ ወይ ኣብ ገዛ፣ ኣበየናይ ግዜ ከም ዝመጽእ ኣይትፈልጡን ኢኹም እሞ ንቑሓትን ዝተዳለኹምን ኩኑ እዩ። መልእኽቲ ቅድስቲ ቤተ ክርስቲያን ንዓይ ንዓኻትኩም፣ ንዓይ ንዓኻትክን፣ ንዓይ ንዓኻ፣ ንዓይ ንዓኺ እዚ እዩ። ጎይታ ነፍስኹም፣ ጎይታ ገዛኹም፣ ጎይታ ፍልጠትኩም ኣበየናይ ሰዓት ከም ዝመጽእ ኣይትፈልጡን ኢኹም እሞ ንቕሑን ተዳለዉን። ስለዚ ከም ሰብዓ ትካት የርክበሉ ከይንብል፣ ልክዕ ከምቲ ኣብ ዘበን ኖህ ዝኾነ የእትዉን ይተኣታተዉን፣ ንስራሕ እግዚኣብሔር ቁሊሕ ከይበልዎ፣ ንትእዛዝ እግዚኣብሔር ጽን ከይበልዎ፣ ነቲ ንምድሓኖም ዝኾነ ብስራት ጽድቂ ከይተጠቕሙሉ፣ ኣብታ ንምድሓኖም ዝተሰርሐት መርከብ ከይኣተዉ ዝተረፉ፣ ሕጂ እውን ከምኡ ታሪኽ ከይድገም ምእንቲ ዝተዳለኹም ኩኑ። ዝተዳለኹም ኩኑ፣ ንቑሓት ኩኑ። ከመይ? ጎይታኹም፣ ጎይታ ነፍስኹም መኣስ ከም ዝመጽእ ኣይትፈልጡን ኢኹም። ኣብ ወንጌል ማቴዎስ ምዕራፍ 6 ኣብ መወዳእታ 34 እንታይ ኢሉ? "ኢትበሉ ለጀሰም እስመ ጀሰም ትሔሊ ለርእሳ ወየአክላ ለዕለት እከያ" ኢሉ። ንጽባሕ ኣይትበሉ፣ ንጽባሕሲ ናይ ጽባሕ ክፍኣታ ክኣኽላ እዩ። ቃል ኣምላኽ እንታይ እዩ ዝብለና? መዓልቲ ምድሓን ሕጂ እዩ። መዓልቲ ምድሓን ሕጂ እዩ። ጽባሕ ኣይኮነን፣ ድሕሪ ጽባሕ ኣይኮነን፣ መዓልቲ ምድሓን ሕጂ እዩ። እቶም ጽባሕ ድሕሪ ጽባሕ እንዳበሉ ዝሓለፍዎ ናይ ድሕነት ክፍሊ ከም ዘይረኸቡ እዩ ቃል እግዚኣብሔር ዝምስክረልና ኢሉ። ፊሊክስ እቲ ሓለቓ ሽሕ ክንዲ ጳውሎስ ዝኸውን ሰባኺ እግዚኣብሔር ኣብ ገዝኡ ኣብ ቤተ መንግስቱ ኣምጺሉ፣ "ኣብ ዝጥዕመኒ መዓልቲ ክጽውዓካ እየ፣ ሕጂ ግን ኪድ" ኢሉ ከም ዘፋነዎ እዩ ቃል እግዚኣብሔር ዝነግር። ብድሕሪኡ ግን ፊሊክስ ኣሚኑ ተነሲሑ ድሒኑ ዝብል ጽሑፍ ኣይተጻሕፈን ኢሉ። ስለዚ ህዝበ እግዚኣብሔር ቃል ኣምላኽ ንቕሑን ተዳለዉን። ከመይ? ጎይታኹም፣ ጎይታ ነፍስኹም ንግሆ ወይ ምሸት፣ ፍርቂ መዓልቲ ወይ ፍርቂ ለይቲ፣ ኣብ በረኻ ወይ ናብ ገዛ፣ ብሕፃንነት ወይ ብሽምግልና፣ ብሕማም ወይ ብሓደጋ ኣበየናይ ግዜ ከም ዝመጽእ ኣይትፈልጡን ኢኹም እሞ፣ ኩሉ ግዜ ዝተዳለኹም ኩኑ እዩ። ከምቲ ቃል እግዚኣብሔር ዝብለና፣ ከምቲ እግዚኣብሔር ዝጽበየና፣ ኣበየናይ ከም ዝመጽእ ስለ ዘይንፈልጦ፣ ከም ፈቓዱ ተዳሊና ክንጸንሕ ናይ እግዚኣብሔር ቅዱስ ፈቓድ ይኹነልና። ንመልእኽቲ ቅድስቲ ቤተ ክርስቲያን ጽን ኢልኩም ስለ ዝሰማዕኹሞ፣ ኣብ ትገብርዎ ጸሎት ኩሉ እግዚኣብሔር ይስማዕኹም። ስለ ቃላቱ እግዚኣብሔር ዝተመስገነ ይኹን። በስመ አብ ዳኣ ንበል መዝሙር። በስመ አብ ዳኣ ንበል። ኸይልና ክንኣቱ ናብቶም ናይ ቆልዑ። ሕራይ፣ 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 ሕራይ። ከመይ ሓዲርኩም? ከመይ ቀኒኹም? እግዚኣብሔር ኣምላኽና ዝተመስገነ ይኹን። ያፌት። ማይክሮፎን፣ ማይክሮፎን። ሕራይ፣ እቶም ኩልኹም ብመራኸቢ ብዙሃን ትከታተሉና ዘለኹም ኣብ ዝተፈላለየ ቦታ ኮንኩም፣ ኣቦታት፣ ኣዴታት፣ ኣሕዋት፣ ኣሓት፣ ኣብ ዘዘለኹሞ ሰላም እግዚኣብሔር ንዓኻትኩም ይኹን። ነቦና ነቦይ መርጌታ ድማ ቃለ ሕይወት የስምዓልና። ከምቲ ዝተምሃርናዮ ክንነብር፣ ከምኡ ኮይንና ንኣምላኽና ክንጽበዮ ድማ እግዚኣብሔር ንኹልና ይሓግዘና። እዞም በዚ ሎም መዓልቲ ጸጋ መንፈስ ቅዱስ ዝተቐበሉ ህፃናት ድማ ዝተባረኹ፣ ዝተቐደሱ ህፃናት ይግበረልና። ወዶም ጓሎም እግዚኣብሔር ዝኸብረሎም፣ ንሕና ድማ ንሕጎሰሎም ውሉድ ይግበረልና። ንዝመጽእ ዘሎ ሓሙስ መድኃኔ ዓለም እዩ። ልክዕ ከም ሰንበት ድማ ንግሆ ቅዳሴ ኣሎና እሞ፣ እቶም ግዜ ዘሎና፣ እቶም ዝጥዕመና መጺእና ተኻፈልቲ ናይ ጸሎት ክንከውን ቤተ ክርስቲያን ትዕድም ኣላ። ናይ ሽዑ ሰባት ይግበረና። ከምኡውን ተስፋ ዮሃንስ ኢልና ክንፈትሖ ዘርፈድና ኣቦና ኣብ ዓዲ ዝዓረፈ እዩ እሞ፣ ኣብዚ ደቁ፣ ሓፍቱ ቶማስ፣ ሳራ፣ ከምኡውን ሓፍቱ ኣልማዝ መጺኦም ኣለዉ እሞ፣ ኣብ መወዳእታ ኣብታ ኣፍ ደገ ጽንዓት ሃብኩም ክንብሎም ኢና። ሓዘኖም ዓጽዮም እዮም። ንዝዓረፈ ኣቦና መንግስተ ሰማይ፣ ንሕዙናን ድማ እግዚኣብሔር ናይ ጽንዓት መንፈስ ይዓድልኩም። ነቦና ኢዮብ ዝደበሰ ድማ ይደብስኩም። ሕራይ፣ ካልእ፣ ኩልና ከም እንፈልጦ፣ ናይ ደቅና ናይ ሓጋይ ትምህርቲ ካብ ሰነ 26 ጀሚሩ ክሳዕ ትማሊ ዓርቢ 28 ንሓሙሽተ ሰሙን ብተኸታታሊ ናይ መንፈሳውን ናይ ትግርኛ ቋንቋን ዝሓዘ ናይ ሓደ ወርሕን ሰሙንን ፕሮግራም እዩ ነይሩ እሞ፣ እቲ ፕሮግራም ድማ ብሓይሊ እግዚኣብሔርን ብመሪሕነት ኣቦና ኣቦይ መርጌታን ብኹሎም ዝተሓጋገዙና ወለድን ድማ ጽቡቕ ሓሊፉ። ብጠቕላላ 108 ተምሃሮ እዮም ተመዝጊቦም ነይሮም። ካብ ኤውሮጳ ከይተረፈ ብዕረፍቲ ዝመጹ ነይሮምና። ካብዚ ካብ ኣሜሪካ እውን ብዕረፍቲ ዝመጹ ክሳዕ ዝምለሱ ነናብ ቦትኦም ምሳና ነይሮም እዮም። እቶም ክሳዕ መወዳእታ ዝተማህሩ ካብቶም 108፣ 95 ድማ ብብቑዕ ዝተኸታተሉን ዝወድኡን ተምሃሮ እዮም። እቶም ተምሃሮ ድማ ካብዚ፣ ከምቲ ዝበልናዮ፣ ካብዚ ከባቢ ጥራሕ ደይኮኑ፣ ካብ ኣትላንታ ነይሮም፣ ካብ ነርወይ፣ ከምኡውን ካብ ስዊድን ዝመጹ ኣጋይሽ ነይሮምና እዮም። እሞ እቲ ኣብዚ ከነሕልፎ እግዚኣብሔር ዝሃበና ንሕናን ደቅናን ንኣምላኽ ምስጋና ይኹኖ። መምህራን፣ መማህራን፣ ኣዴታት፣ ኣቦታት ድማ ከባቢ 28 ዝኾኑ ካብ ኣቦታትን ካብ ኣዴታትን ብምምሃር፣ ብምሕላው፣ መግቢ ብምድላው ድማ ምሳና ዘይተፈልዩና፣ ቁርሲ፣ ምሳሕ፣ ጠዓሞት እናምጽኣ እናኣዳለዋ ኣዴታትናን ኣሕዋትናን ነዚ ነገር ዕዉት ክኸውን ኩልኹም ስለ ዝተሓጋገዝኩምና ድማ ብስም መድኃኔ ዓለም ብጣዕሚ ብጣዕሚ ነመስግን። እዚ ትምህርቲ ብዘይ ናታትኩም ሓገዝ፣ ብዘይ ናታትኩም ደገፍ ክግበር ስለ ዘይከኣል፣ ዓስብኹም ድማ ካብ ኣምላኽ ርኸብዎ። መጀመርያ ደቅኹም ናብ ቤተ ክርስቲያን ስለ ዘምጻእኹም ነመስግነኩም። ኣምጺእኹም ጥራሕ ዘይኮንኩም ድማ ምስኦም እናወዓልኩም፣ እቶም ትምህርቲ ትኽእሉ እናመሃርኩም፣ እተን ካልኦት ኣዴታት ድማ በብመዓልተን ዝተፈላለየ መግቢ እናምጽኣ ዝቐነኹም ኩልኹም፣ ኩልኽን እግዚኣብሔር ትሕዝቶኹም ይባርኽ። ናይ ብሓቂ ጥዑም መግቢ ቀንዩ ነይሩ። ሓደ መዓልቲ መጺእና፣ ኣቦ ቀሽስ ከምዚ ድዩ ኢልንስ እወ ኢለዮስ፣ ክልተ መዓልቲ sick ደዊሉ ኣብዚ ቀንዩ ጥዑም መግቢ ኢሉ ማለት እዩ። ሕራይ፣ ኣቦና ኣቦይ መርጌታ ድማ፣ ደቅና ጥራሕ ደይኮኑ፣ ነተን ኣዴታትና ድማ፣ ነተን መግቢ ዘቕርባ ዝነበራ መግቢ ጥራሕ ዘይኮና፣ ንሳተን እውን ክምገባ ስለ ዘለወን ኢሎም ድማ፣ ብፍሉይ ንዓታተን ዝኸውን ትምህርቲ ድማ መንፈሳዊ መግቢ ኣዳልዮምለን ነይሮም እዮም። መዓልታዊ ን40 ደቂቕ ዝኣክል እሞ፣ ነዴታትና መጽሓፍ ቅዱስ እናምሃሩ፣ እናስተምሃሩ፣ እተን ኩለን ኣዴታት ድማ ነቦና ነቦይ መርጌታ ድማ የቐንየልና ይብላ ኣለዋ እሞ፣ ምናልባት ብስራሕ ምኽንያት ክትመጹ፣ ክትመጻ ዘይከኣልክን ግና መግቢ ሰሪሕኽን ብተፈላለየ መዓልቲ ትሰዳ ዝነበርክን ትሕግዛና ዝነበርክን ኩልኽን ድማ የቐንየልና። ኣምላኽ ድማ ትሕዝቶኽን ትሕዝቶኹም ይባርኽ እብላ ኣለዋ እተን ኣብዚ ዝቐነያ ኣዴታትና። እሞ ኣሕዋትና፣ ስለ ኩሉ እግዚኣብሔር ኣምላኽና ምስጋና ይብጽሓዮ። እንድሕር ሓቢርና ብዙሕ ከም ንሰርሕ፣ እንድሕር ሓቢርና ድማ ብዙሕ ከም ንገብር ኢና ርኢና እሞ፣ ንዝመጽእ ዓመት ድማ ብሰላም ብደሓን ጸኒሕና ካብዚ ንላዕሊ ደቅና ኣኪብና ኣብ ጽላል ኣምላኽ፣ ኣብ ቀጽሪ ኣምላኽ፣ ኣብ ከባቢ ቤተ ክርስቲያን ከነዕብዮም፣ ንዓታቶም ዝኸውን ክንምህሮም ድማ እግዚኣብሔር ናይ ዝመጽእ ዓመት ሰባት ይግበረና እሞ፣ ቁሩብ ክትዕገሱና ኢኹም። ሎሚ መጀመርያ ደቅና ካብቲ ዝተማህርዎ ዘቕርብዎ ነገር ኣለዎም። ብኻልኣይ መወዳእታ ድማ ክሕጎሱ ምእንቲ ዓስቦም ድማ ስለ ዝኾነ ንኹሎም ድማ ሰርቲፊኬት ክንቦም ኢና እሞ፣ ብጣቕዒት ብዕልልታ ድማ ተስፋ ሞራል ክትብኦም ድማ ንጽበ እሞ፣ ሕጂ ናብ ደቅና እቲ መደብ ከነብሎ ኢና። ናብዚኣ ክመጽኦም ማለት እዩ። ወወልድ ወመንፈስ ቅዱስ። ምስጋና ይብጻሕካ መድኃኒ ክርስቶስ። እምቅዱስ ስምካ ብንጹሕ ሕልና፣ ብንጹሕ ኣብ ዙርያ መቕደስካ ንርከብ ኣሎና፣ ንርከብ ኣሎና። ምድሪ ቤተልሔም ጥምቀት ዮርዳኖስ፣ ጥምቀት ዮርዳኖስ፣ ሃይማኖት ተዋሕዶ ድኅነት ሥጋ ነፍስ፣ ድኅነት ሥጋ ነፍስ። በጃ ኩሉ ዓለም መሥዋዕተ ድኅነትና፣ መሥዋዕተ ድኅነትና፣ ክርስቶስ ቃል አምላክ ፋሲካና፣ በግ ፋሲካ። ጐይታ ጐይቶት ልዑል ክርስቶስ ፈጣሪ፣ ክርስቶስ ፈጣሪ፣ ምስጋና ይብጻሕካ በሰማይ በምድሪ፣ በሰማይ በምድሪ። እምነትና ንምጽናዕ ባዕልኻ ርድኣና፣ ባዕልኻ ርድኣና። መንፈስካ ብምልኣኽ ባርኽ ጉባኤና፣ ባርኽ ጉባኤና። ወሃቤ ሕይወት ጸጋ ዘእምጸጋ፣ ጸጋ ዘእምጸጋ። አሜን ሃሌሉያ። አልፋ ወኦሜጋ፣ አልፋ መምህር ጴጥሮስ፣ መምህር ያዕቆብ ናብዚ ቅድሚት ክትመጹልና። መምህር ያዕቆብ፣ መምህር ጴጥሮስ። ከምዚ ኣቦና ክገልጽዎ ዝጸንሑ፣ ናይ ሎሚ ዓመት ኣርእስቲ፣ ሕፃናት ናባይ ይምጹ ኣይትኸልክልዎም፣ ንኸምዚኣቶም ዝመሰሉ እዩ ኣምላኽ ዝፈቱ ዝብል ኣርእስቲ እዩ ነይሩ። ኣብቲ ዝተሰርሐ ማልያ እውን ብኸምኡ ወለዲ ርኢኹሞ ትኾኑ። እዚ ዝኾነሉ ምኽንያት ጐይታ የሱስ ክርስቶስ ዝበሎ ቃል እዩ። እንተ ዘይተመሊስኩም፣ ከም ሕፃናት ከኣ እንተ ዘይኮንኩም፣ ንመንግሥቲ ኣምላኽ ኣይትኣትውዋን ኢኹም እሞ፣ ሕፃናት ናባይ ይምጽኡ፣ ሕደግዎም፣ ኣይትኸልክልዎም። ማለት ከምቲ ናይ ዘበነ ሐዋርያት ኣብ መገዲ ጸኒሕና እንተዘይከተርናዮም እኳ፣ ንቤተ ክርስቲያን እንተዘይመጺእና በይኖም ክመጹ ስለ ዘይክእሉ፣ ካብ ቤተ ክርስቲያን ምምጻእ ከልኪልናዮም ኣለና። እንድሕር ዘይጸሊና በይኖም ክጽልዩ ስለ ዘይክእሉ፣ ካብ ጸሎት ከልኪልናዮም ኣለና። ስለዚ እታ ሕፃናት ይምጽኡ ኣይትኸልክልዎም ትብል ንዓናን ንደቅናን ዓባይ መልእኽቲ ስለ ዘለዋ፣ ናይዛ ዓመት እዚኣ መልእኽቲ እሳ እያ። ካልእ ምናልባት ዳሕራይ ኣብ መንጎ ዝወጹ ከይህልዉና፣ ኣብዚ ዝነበረ ጸገም ናይ ቫኬሽን ኣብ መንጎ ዘቋርጹ ስለ ዝነበሩ፣ ኩሉ ግዜ እታ ጁላይ ናይዞም ደቅና ግዜ ምዃና ኣብ ግምት ቅድሚኡን ድሕሪኡን እቶም ዕረፍቲ ንወስድ። ንሕና እንተለና ኣምላኽ ከኣ እተፈቐዶ እቶም ንዓመታ መደብ ክንሕዞ ምእንቲ ነዚኣ እዛ ጁላይ ናይ ደቅና ምዃና ፈሊጥና ዕረፍትና ቅድሚኡን ድሕሪኡን ክንገብሮ ሓደራ ይብል ማለት እዩ። ሕራይ። ነቢ ጴጥሮስ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሕፃናት። ንከምዚኣቶም ዝበሉ፣ ንከምዚኣቶም። off of me. ዝማሬ መላእክት የስምዓልና። ሕፃናት ደቅና ኣብ ዝዓበየ መዓርግ የብጽሕኩም። ካብዚ ቀጺሎም ከኣ ካልኣይ መደብ ዓበይቲ ደቅና መጺኦም፣ ዓበይቲ በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። Luke chapter 23, verse 42 to 43. Then he said to Jesus, "Lord, remember me when you come into your kingdom." And Jesus said to him, "Assuredly, I say to you, today you will be with me in paradise." ወንጌል ሉቃስ ምዕራፍ 23። ወንጌል ሉቃስ ምዕራፍ 23 ፍቕዲ 42 ስጋብ 43። ንኢየሱስ ከኣ ጎይታይ፣ መንግሥትኻ ምስ እትመጽእ ተዘክረኒ በሎ። ኢየሱስ ድማ ሎሚ ምሳይ ኣብ ገነት ክትከውን ብሓቂ እብለካ ኣለኹ በሎ። ወንጌል ሉቃስ ምዕራፍ 23 ቁጽሪ 42 እስከ ወንጌል ሉቃስ ምዕራፍ 23 ቁጽሪ 42 እስከ 43። ወይቤሎ ለእግዚእ ኢየሱስ ተዘከረኒ እግዚኦ አመ ትመጽእ በመንግሥትከ። ወአውሥአ እግዚእ ኢየሱስ ወይቤሎ አማን እብለከ እመን ፈድፋደ ከመ ዮም ምስሌየ ትሄሉ ውስተ ገነት። Us, Lord, in thy kingdom. Remember us, Lord, Master, in thy kingdom. Remember us, Lord, in thy kingdom, as thou didst remember the thief on the right hand, the tree of the holy cross. ኦ መምህርና ኣብ መንግሥትኻ ተዘከረና። ኦ ጐይታ ኣብ መንግሥትኻ ተዘከረና። ዘከረና። ውስተ መንግሥትከ። ተዘከረነ እግዚኦ ኦ ሊቅነ። ተዘከረነ እግዚኦ ውስተ መንግሥትከ። በከመ ተዘከርኮ ለፈያታዊ ዘየማን እንዘ ሀሎከ ዲበ ዕፀ መስቀል ቅዱስ። ብስም ኣብን ወልድን መንፈስ ቅዱስን። ናይ ኣዴና ቅድስት ድንግል ማርያም ኣማላድነት፣ ብናይ ኩሎም ነቢያት፣ ጻድቃን፣ ሰማዕታት ረዳእነት ኣሚንና። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ በውስተ መንግሥትከ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ። በውስተ መንግሥትከ። ተዘከረነ እግዚኦ። በውስተ መንግሥትከ። በከመ ተዘከርኮ ለፈያታዊ። በከመ ተዘከርኮ ለፈያታዊ። በከመ ተዘከርኮ ለፈያታዊ። በከመ ተዘከርኮ ለፈያታዊ። ተዘከረነ እግዚኦ። በውስተ መንግሥትከ። ተዘከረነ እግዚኦ። በውስተ መንግሥትከ። በከመ ተዘከርኮ ለፈያታዊ። በከመ ተዘከርኮ ለፈያታዊ። በከመ ተዘከርኮ ለፈያታዊ። በከመ ተዘከርኮ ለፈያታዊ። ተዘከረነ እግዚኦ። በውስተ መንግሥትከ። ተዘከረነ እግዚኦ። በውስተ መንግሥትከ። ዘከርኮ ለፈያታዊ በከመ ዘከርኮ ለፈያታዊ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ በውስተ መንግሥትከ። በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ በውስተ መንግሥትከ። በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ በውስተ መንግሥትከ። በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ፣ በከመ ተዘከርኮ ለፈያታዊ። ነፍሰይ ናብ ኣምላኽ ማዕቍባ፣ ኣእዳወይ የልዕል ናባኻ፣ ካብ ምቕማጠይ ተሲኤ፣ ቅድሜኻ ተደፊኤ፣ ኣምላኽ ኢኻ እሞ እምልኸካ፣ ንጉሥ ኢኻ እሞ እንግሥካ። ነፍሰይ ናብ ኣምላኽ ማዕቍባ፣ ኣእዳወይ የልዕል ናባኻ፣ ካብ ምቕማጠይ ተሲኤ፣ ኣብ ቅድሜኻ ተደፊኤ፣ ኣምላኽ ኢኻ እሞ እምልኸካ፣ ንጉሥ ኢኻ እሞ እንግሥካ። ነፍሰይ ናብ ኣምላኽ ማዕቍባ፣ ኣእዳወይ የልዕል ናባኻ፣ ካብ ምቕማጠይ ተሲኤ፣ ኣብ ቅድሜኻ ተደፊኤ፣ ኣምላኽ ኢኻ እሞ እምልኸካ፣ ንጉሥ ኢኻ እሞ እንግሥካ። ሕራይ፣ ከመይ ሓዲርኩም? ከመይ ሓዲርኩም? ከመይ ኣርፊድኩም? ጋሽ፣ ጋሽ። ደሓን ኣብ ክንዳኹም ኮይነሲ ንእሽትለይ ብእንግሊዘኛ፣ ብትግርኛ እኳ ተማሂሮም እንተኾኑስ ብእንግሊዘኛ እውን ደስ ክብሎም ኣጸቢቑ እሱ እዩ ዝርድኦም እቲ ቋንቋ እሞ ኣመስግኖም እዩ ዝብል ኣቦ ቀሺ እሞ፣ what I would like is, I think, you guys in a shortcut, within a month, you are becoming like Abuye Mergetas. Thank to God, but I hope you will never stop in here. Continue. Our session should not be only on Saturdays, on summer, July, but we need to create some opportunity like this to continue. But thank you, job well done. May God bless you. What you said, the prayer is, "Dear Lord, remember us in your kingdom," right? If we are going to be remembered, if he is going to remember us, we have to come to his house always. We have to be in a place where He wants us to be. Prayerful, fasting, and always take Holy Communion. Thank you, እዞም ደቀይ። God bless you. This is job well done. ኣቦይ መርጌታስ፣ okay? Let's go. ሕራይ፣ ስለ ኩሉ እግዚኣብሔር ኣምላኽና ሕጂ እውን ምስጋና ይብጽሓዮ። እተን ሰርቲፊኬት ኣይተፈረማን ኢሎም እሞ፣ ምስ ተፈረማ ኣብ ዝመጽእ ዘሎ ሰንበት ካብ ትምህርቲ ሰንበት ናይ ደቅና ናይ ኩሎም መጺና ክንወስዶ ንኽእል ኢና። ኣይተፈረመን፣ ተዳልዩ ኣሎ ኢሎም እሞ፣ ይቕረታ፣ ክልተ ግዜ ተዛሪበ ማለት እዩ። እሞ ብጸሎት ክንዓጹ ኩልና ሓፍ ንበል። ሕራይ። ውድእ ምስ ኣበልና፣ እቶም ሓዘንተኛታት ኣቐዲምኩም ኣብቲ ኣፍ ደገ ኺዱ ኢኹም፣ ደድቐደሙ ሰብ ምእንቲ ክረኽብኹም። አነኑ አርእስቲክሙ ቅድመ እግዚአብሔር አምላክነ በእደ ገብሩ ካህን ከመ ይባርከነ። አሜን። እግዚአብሔር ይባርከነ ወይስአለነ። ኦ እግዚኦ አድኅን ሕዝበከ ወባርክ ርስተከ። ኦ እግዚኦ አድኅን ሕዝበከ ወባርክ ርስተከ። ኦ እግዚኦ አድኅን ሕዝበከ ወባርክ ርስተከ። ረዐዮሙ ወሐልሎሙ እስከ ለዓለም ወዕቀባ ለቅድስት ቤተ ክርስቲያንከ እንተ አጥረይካ ወቤዘውካ በደምከ ክቡር ለዋሕድ ወልድከ እግዚእነ ወአምላክነ ወመድኃኒነ ኢየሱስ ክርስቶስ። ወጸዋዕከ ትኩን ማኅደረ ለነገሥት ወለመኳንንት ዘምድር ንጹሕ ለሕዝብ ቅዱስ እለ መጻእክሙ ወእለ ተጋባእክሙ ወእለ ጸለይክሙ ውስተ ዛቲ ቅድስት ቤተ ክርስቲያን እለ በላዕክሙ ሥጋሁ ቅዱስ ወእለ ሰተይክሙ ደሞ ክቡር ለእግዚእነ ኢየሱስ ክርስቶስ ይስረይ ለክሙ ኃጢአተክሙ ዘገበርክሙ እመሂ ወዘገበርክሙ እመሂ በአእምሮ አው በኢያእምሮ በዘኀለፈ ይምሐርክሙ በዘይመጽእ ይዕቀብክሙ። በእንተ ሥጋሁ ሥጋ መለኮት ወበእንተ ደሙ ደመ ሕግ ወሥርዓት ኢየሱስ ክርስቶስ ወልደ እግዚአብሔር ጸባኦት ወልደ ማርያም ንጽሕት በድንግልና ሕሊና ወበድንግልና ሥጋ ኅትምት ለዓለመ ዓለም። ንበል 12 እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። ብዝሓለፈ ክምሕረና ብዝመጽእ ኸዓ ይቕረ ክብለልና፣ ከምኡ ኸዓ ምእንተ እግዝእትነ ማርያም 12 ግዜ መሐረና ንበል። ምእንተ እግዝእትነ ማርያም መሐረና ክርስቶስ። እግዚአብሔር ምስለ ኵልክሙ። ምስለ መንፈስከ። አሜን። እግዚአብሔር በባረከ በሰላም ባረከና። ዝተቐበልናዮ ሥግኡን ደሙን ንሕድገት ኃጢአት ይኹነና፣ ኵሉ ኃይል ጸላኢ መንፈስ ሥልጣን ሀበና። ምሕረት ዝመልአ በረኸት ቅድስት ኢድካ ንዓኹልና እንጽበለና። ካብ ኵሉ ምግባር ኣርሕቐና፣ ኣብ ኵሉ ምግባር ሠናይ ጸንብረና። ቅዱስ ሥግኡን ክቡር ደሙን ዝሃበና ብሩኽ እዩ። ጸጋ ነሣእነ ወሕይወተ ረከብነ በኃይለ መስቀሉ ለኢየሱስ ክርስቶስ ኪያከ እግዚኦ ነአኵት። ነሲአነ ጸጋ ዘመንፈስ ቅዱስ እትዉ በሰላም። ቅዱስ እግዚኣብሔር ኣምላኽና፣ ናብዚ ናብ ቤትካ ምእታውና ሰላም ገርካልና ኢኻ እሞ፣ ካብዚ ምውጻእና ነናብ ቤትና ምኻድና ድማ ሰላም ግበረልና። ኣሜን። ጽላልካ ኣውድቐልና። መላእኽትኻ፣ መላእኽቲ ጥምረት ልኢኽካ ጋርደና። ዝበላዕናዮ ቅዱስ ሥጋኻን ዝሰተናዮ ክቡር ደምካን ድማ ከም ቃልካ ኃጢኣትና ደምሲሱ ገጽካ መርኣዪ መወዳእታና መጸበቒ ግበረልና። እቶም ሥጋኻ ዘይበላዕና ደምካ ዘይሰተና ዘለና ድማ ብዘይ ብኡ ሕይወትን ዘለዓለማውነትን ከም ዘየለ ፈሊጥና ነቲ ዝሃብካና ዕድመ ንንስሓ፣ ንቁርባን፣ ንሥነ ምግባር ክንበቕዓሉ ንስኻ ሓግዘና። ነቲ ትበና ዘለኻ ግዜ፣ እቲ ግዜ ከይጥቀመልና፣ ንሕና ነቲ ግዜ ክንጥቀመሉ ንስኻ ርድኣና። ከምቲ ናብ ቤትካ ዝመጻናዮ ደይኮነስ፣ እንታይ ደኣ ምምላስና፣ ተቐዲስና፣ ተባሪኽና፣ ተመሊእና ክንከይድ ንስኻ ሓግዘና። ደቅና ድማ እግዚኣብሔር ኣምላኽና ብምስጋና፣ ብመዝሙር ኣብ ቤትካ ክትከሉ፣ ምሳኻ ጀሚሮም ምሳኻ ክውድኡ ድማ ፍቓድካ ይኹነልና። ኣሜን። ካብዛ ወሳዲትን መውደቒትን ዓለም ሓልወልና። ብጉብዝና፣ ብንእስነት፣ ብዕድመ ዝመጽእ ፈታኒ ነገር እስኻ ሓልወልና። ዝዛረብዎ ጥዑም፣ ዝሓስብዎ ሰናይ፣ ዝገብርዎ ድማ ጽቡቕ ክኸውን እግዚኣብሔር ኣምላኽና ውሽጦም ንስኻ ተቋጻጸር። እዚ ዘርኣኻና ነመስግነካ። ዓብዮም ድማ እግዚኣብሔር ኣምላኽና ካብ ውሽጦም ካህናት፣ ዲያቆናት ወፂኦም ድማ ነዚ እምነት እዝን ኣቦታት ኮይኖም ክንሪኦም ድማ እስኻ ሓግዘና። ኣሜን። ንሕና ድማ ዝግብኣና ክንገብር ሓይሊ ሃበና። ቅዱስ እግዚኣብሔር ኣምላኽና፣ እዞም በዚ ሎማዓት ጸጋ መንፈስ ቅዱስ ዝተቐበሉ ህፃናት ድማ ተባረኹ፣ ተቐደሱ ግበረልና። እስኻ እትኸብረሎም፣ ንሕና ድማ እንሕጎሰሎም ግበረልና። ኩሎም ዝወለድናዮም ባርኸልና፣ ንዓኻ ዝኾኑ ግበረልና። ኣብ ዓለም ሰላም፣ ኣብ መንጎ ደቂ ሰባት ድማ ፍቕሪ ኣንግሰልና። ነፍሳተ ኣግብርቲከ ወኣእማቲከ በኩረ ጽዮን፣ ናትናኤል፣ ተስፋ ዮሃንስ፣ ነፍሲ ኩሎም ሰማዕታት ኤርትራ ናይ ነፍሲ ዕረፍቲ ሃበልና። ኣብ ሓዘን ዘለዉ ኩሎም ድማ ኣጸናንዓልና፣ ከምቲ ንሃዋርያት ዝመሃርካዮም ኣብ ሰማያት ትነብር ኣቦና እናበልና ንጽውዓካ ኣለና። ስምካ ይቀደስ፣ መንግስትኻ ትምጻእ፣ ፍቓድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግናሎም በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግስትን ሓይልን ክብርን ንዘለኣለም ናትካ እዩ እሞ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣኽ ሰላምታ ሰላም እብለኪ ኣለኹ። ብሕልናኺ ድንግል ኢኺ፣ ብስጋኺ እውን ድንግል ኢኺ። ኣደ እግዚኣብሔር ጸባኦት ጎይታ ሰራዊት ሰላም እብለኪ ኣለኹ። ንስኺ ካብ ኣንስቲ ብርኽቲ ኢኺ፣ ፍረ ከርስኺ እውን ብሩኽ እዩ። ኦ ምልእተ ጸጋ፣ እግዚኣብሔር ምሳኺ እዩ። ኦ ፍስህቲ ደስ ይበልኪ። ሓጢኣትና ክሰርየልና ናብ ፍትው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን።